Okay መጀመርያ ሰላም ሰላም ኩልኩም ኣብዚ ምሳና ኣብ Zoom ትርከቡ፣ ኩሉ ግዜ ካባና ከይትፈለኹም ሰሙናዊ ነዚ ሰሚናር እዚ ትሳተፉ፣ ከምኡ ነቶም ብፌስቡክ ትከታተሉና ኩልኩም እንኳዕ ብደሓን መፃእኩም። ብዝያዳ ድማኒ ክቡር ጋሻና ተጋዳላይ ብርሃነ ረዳ እንኳዕ ብደሓን መፃእካ። ናይ ሎሚ ፕሮግራምና እቲ ኣርእስቱ ከምቲ ኣብቲ ፖስተር ዘርጊሕናዮ ዝነበርና፣ ንሱ ከዓ መን እዩ ምብትታንን ምፅናትን ናይ ህዝቢ ኤርትራ ዝደሊ፣ ስለምንታይ ከ ብዝብል ኣርእስቲ እዩ ተጋዳላይ ብርሃነ ረዳ ምሳና ዘሎ ሎሚ ምሸት። ብዙሕ ኩሉ ግዜ ንዛረበሉን ግን ሓደ ዝተወሰነ መግለፂ ዘይሃብናሉ፣ እቲ ብዝያዳ ኣብዚ እዋን እዚ ከም ፀላኢ ናይ ህዝቢ ኤርትራ ኮይኑ ንህዝቢ ኤርትራ ኣብ ምብትታኑን ምፅናቱን ዓብይ ተራ ዝፃወት ዘሎ እቲ ስርዓት እዩ። እዚ ንዛረበሉ ዘለና ኣርእስቲ ግን ብፍላይ ናብቲ ስርዓት ዘተኮረ ዘይኮነ፣ ብሓፈሽኡ ኩሉ ንኤርትራ ዘጋጠማ ካብ ኣርባዓታት ኣትሒዙ፣ ድሕሪኡ እውን እቲ ናይ ፌደሬሽን ምቁራን ዝተረኣየሉ ኹን፣ ንህዝቢ ኤርትራ ንክፀንትን ክበታተንን ሓያል ዝኾነ ስራሕን ፃዕርታትን ይክካየድ ፀኒሑ። ነዚ ግቡእ ጌርና ክንፍትሾን ግቡእ ተረድኦ ክህልወናን ሎም መዓልቲ ምሳና ዘሎ ኡስታዝ ብርሃነ ረዳ እዩ ማለት እዩ። تفضل محمد ناصر. اهلا وسهلا، بيقول اخ امينه للبيت وللمناضل الضيف الكبير برهان رده. والنهارده هيكون عنواننا من الذي يريد تفكك والدمار للشعب الاريتري وماذا؟ بالعنوان هذا، والعنوان ده ما يقصد النظام الموجود في اريتريا بس، لكل بالشامل من أربعينات لوقتنا هذا. والشعب الاريتري تفكك ومشاكل الكثير، وإن شاء الله حيقدر يحاول يحكي لكم عن المناطق والمشاكل الموجودة في إريتريا، وشكرا بالتقصير يعني. شكرا استاذ محمد ناصر። ቀፂለ ኣነ ኡስታዝ ብርሃነ ረዳ ዓድል ክቦ እየ። ምስ ኡስታዝ ብርሃነ ምልላይ ብዙሕ ዘድልየና ኣይመስለንን። ንመጀመርያ ግዜ ኣይኮነን ኣብዚ ጋሻ ኮይኑ ዝቐርብ ዘሎ። ብተወሳኺ እውን ካባና ካብዚ ገዛ እዚ ዘይፍለ፣ ከም ጋሻ ዘይኮነስ ኣካል ናይ ገዛ እዩ። ብዙሕ ምልላይ ኣይከድልየናን እዩ። ስለዚ ኣብቲ ቀንዲ ቁም ነገር ክንኣቱ ኢና። እንኳዕ ብደሓን መፃእካ፣ ወቲ ባይታ ናባኻ ተጋዳላይ ብርሃነ። Okay፣ ቅድሚ ሰላምታ መሃበይቲ እዛ ተጋዳላይ ትብል ቃል ድሕሪ ሕጂ ኣነ ክመፅእ ከለኹ ድምስስ ተብላ። እታ ናተይ፣ እታ ናይ ካልኦት ከም ድሌትካ ግበሮ፣ መግንታ ናተይ ትድምስሳ። ኣነ ተጋዳላይ ይኮንኩን፣ ex ተጋዳላይ። ተወዲኣ እታ ነገር፣ ቀደም እዩ ተወዲኡ ተጋዳላይ ምኳን። ሕጂ ንሕና ተቃልሲ ኢና ዘለና፣ ግን ተጋዳላይ ኣይንበሃልን ኢና። ጀውሃራ ከይትቆርዳ እምበሪ። Okay፣ ብመሰረቱ የቀኒለይ ነዚ ዕድል ዝሃብኩምኒ፣ ምስጋና ኣብፅሓኩም። እዞም ሕጂ ንዓይ ክሰምዑ ኢልኩም ምምፃእኩም ከማን፣ ነዛ ንእሽተይ ቃል ኣነ ዝህባ ክትሰምዑ ኢልኩም ምምፃእኩም ምስጋና ይግባኣኩም፣ ምስጋና የቕርበልኩም። ካልእ ሓደ ዓብዪ ጉዳይ ኣሎ። እዚኣ እንዶ ክትዛረብ ኣንእስ ኣንእሶ ስለ ዝበሉኒ። Okay اخ المناضل برهاني أقول sorry مناضل sorry أكبر. sorry sorry، هو قال ما تقول لي انا يعني مناضل، كنت مناضل قديما وهسه يعني ما مناضل. ال file ذاك اتقفل، وانا عادي يعني كشعبي بحاول بلخص عن الاوضاع في اريتريا وكل واحد، بس ما تقول لي مناضل بيقول. وبالتخليص قال انا ما عاد يعني انتم تعرفوني، بجي هنا في البيت في ال Zoom ده، عشان كده تعريفي ما ضروري وهكذا. ويقول ان شاء الله حواصل، انا المناضل ده ما حاسمع بعد ده منكم. قاعد يقول لتانيين عليكم، انا براهم يعرف ليه ما تقول ليه، قاعد يقول. شكرا، واصل. ምስጋና ንገዛ፣ ምስጋና ከዓ ነዞም ኩሎም ክሰምዑ ኢልኩም ምምፃእኩም ኣብዚ ባይቶ ዘለኹም፣ ዋላ ኣብ ፌስቡክ ኣብ ካልእ ዘለዉ እውን ኩሎም ጠቕላላ ምስጋናይ ከቕርብ ፈቱ። Okay، يقول بشكر الأخوة اللي جو هنا عشان يسمعوني، والموجودين في فيسبوك، في الفيس والماشي في العالم، وشكرا تقديري. Okay. واصل قتل. ካብ ኩሉ ግን ኣብዚኣ ምሳና የለን ሓውና ዑስማን ወይ ስተልሓቅ ኢሉ ይኣቱ። ብዙሕ document ካብኡ ዝተቐበልኮ ኣብዚኣ ከይመስገንኮ ክሓልፍ ኣይደልን፣ ምክንያቱ ገለገለ document ምሳይ ደሎ ካብኡ ዝረከብኮ ከም ምኳኑ መጠን ነቲ ኩሉ ዝተሓባበረኒ ዝነበረ ብኡ ምስጋና ክቀርብ ይደሊ ሓደ። ካልኣይቲ እውን ሓብትና እዚኣ ሞ ቀፅላ ደሓን። Okay، بيقول اولا قبل ما ابدا عن الخص واشكر اخي المناضل ولا اخي عثمان صوت الحق، والاخت ما ذكرت اسمها، قال الاثنين ديل ادوني ورق كثيرة عن عشان اوثق هذه الأمسية. شكرا. بعد وثائق منهم لقيتها، صح. بعض الوثائق لقيتها من الأخ عثمان والأخت ما ذكرت اسمها، معلش. شكرا. Okay، ካልእ ተኻልኣይቲ ኣብ ቴክኒካዊ ኮነ ከምኡታት ዓይነት ኣብኡ እስከ ርእቶኻ ሃብ እናበልኩ ነቲ ፅሑፋት ኣብ ዝገብረሉ ዝነበርኩ እዋናት ተሓባበረኒ ዝነበረት ሓፍትና ኣድያም ተፈራያ፣ እዚኣ ምስጋና ክቀርብ ይፈቱ። واخيرا واشكر ما نسيتها بس اديام تفرى، ودتني كمان وثائق كان، واشكرها جدا على هذه الامسيه. شكرا. Okay، ዘረባይ ክቅፅል። ስለምንታይ እዩ እዚ ማለት ኣብቲ ንዛረቦ ዘረባታት ኣርእስቲ ኣፀቢቕና ክንሕዛ እንተደኣ ኮይና أبو ناصر، خلي برهاني يكون co-host عشان حيكون عنده presentation إن شاء الله. ممتاز. Yeah، ከምኡ ግበረለ ኢኻ። Yeah. Okay. እቲ ርእስና እንታይ እዩ ዝብል ዘሎ እታ ኣሚኖ ጠፊእካ ንበይ ከም ዋላ ዝገብረ መን እዩ ምብትታንን ምፅናት መን እዩ ምብትታን ምፅናትን ናይ ህዝቢ ኤርትራ ዝደሊ፣ ስለምንታይ ከ እያ ትብል ተሓቶ። ሕጂ ብዙሕ ሕቶታት ኢና ንሓትት። በቁርብ ሕሸካ ኣራይ። هو إذا استراي بيقول العنوان هذه الأمسية حيكون نتكلم عن من الذي يريد تفكيك وتدمير الشعب الإريتري ولماذا. شكرا. Okay، ህዝቢ ኤርትራ ክፀንት ዝደሊ ኣካል ህዝቢ ኤርትራ ስለምንታይ ከፅንቶ ይደሊ? ምክንያቱ ምስኡ ዝኸይድ ባይታ ህዝቢ ስለዘየለ እዩ። ናይ ህዝቢ ኤርትራ እንታይ ስሙ ክንፈልጥ ክንክእል ኣለና። መጀመርያ መን ህዝቢ ኤርትራ ኢና ክንፈልጥ ዘለና። ድሓር ስለምንታይ ይፀንት፣ መን ይፅንቶ እዩ ዘለካ ክንፈልጥ ኢና ማለት እዩ። እቲ ደረጃታት ትፀነተሉ ክንሪኦ ኢና ማለት እዩ። Okay. Okay، بيقول المناضل اول قبل ما ندخل في من هو اللي قاعد حيدمر الشعب الاريتري ويحاول، لازم نعرف من هو الشعب الاريتري اولا من اوله لاخره، وبعدين حندخل في ليه هو قاعد يحصل قاعد يقول. ممكن ابرهه وكده لو تساعدوني كمان. Yeah، هندخل نساعدك. ህዝቢ ኤርትራ እንተዘርእናዮ ሓደ ሕግን ስርዓትን ዘኽብር ሎሚ ዘይኮነት ናይ ቀደም ማለት እቲ ግዜ ባዕዳውያን ዝመፅሉ እዋናት ህዝቢ ኤርትራ ሕግን ስርዓትን ዝፈልጥ፣ ንሕግን ስርዓትን ከዓ ሰኒዱ ዝኸይድ፣ ኣብ ነንሕድሕዱ ባእሲ ደይብሉ፣ ብሃይማኖት ይኹን ብቀቢላ ዋላ ብዝኾነ ይኹን ነገር ዘይጋራጮ፣ ብሰላም ዝፈቱ ሕብረተሰብ ምንባሩ። ሓደ ፖሌራ ዝበሃል ኣመሓዳሪ ዝነበረ ኤርትራ ወታደር ዘይብሉ ሃገር እዩ ዝብል ቅፅል ስም እንዳሃቦ እዩ። بيقول الشعب الإريتري معروف تاريخيا بيحترم قوانينه وما يقبل، ما عنده مشاكل قبلية ولا طائفية. حتى واحد اسمه كان من ما أعرف كان حاكم ولا بلوري اسمه، كلم الشعب الإريتري ولا عنده البوليس ولا جيش. الجيش ما عنده، يمشي بالسلامة، هو بيحكم نفسه بنفسه كده. هو الشعب الإريتري معروف تاريخيا. Okay, alors ኣብዚ ኩነታት እዚ እንከሎ ጣልያን ኣብ ውሽጢ እንከሎ ሓደ ኩርናዕ ናይ ኢትዮጵያ እስከ share ክገብር እየ እሞ share ዶ ክገብር? نعم. Share በሎ። Okay, ባባለ እንታይ ደኣ ኮይኑ እዚ? ድሓን። نعم. ናብታ ቀዳመይቲ ፊድ, yes. Number 1. ኣብዚ ኩነታት እዚ ከሎ ኤርትራ ኣብ ትሕቲ ጣልያን ከላ መንግስቲ ኣሜሪካ ምስ መንግስቲ ኢትዮጵያ ዲፕሎማስያዊ ዝምድናታት የካይድ ነይሩ። ሓንቲ ነገር ኣብዚኣ ክንፈልጣ ዘለና ሕጂ ኣብቲ መን እዩ ኣብ መጨረሻ ኢና ክንሪኦ፣ ኣብ መጨረሻ ክንሪኦ ንኽእል ኢና መን እዩ እቲ ነገር ዝፍፅም ዘሎ። ነዚ ኩሉ ኩነታት እዚ ኣፀቢቕና ክንሪኦ ንኽእል ኢና። ግን ሕጂ ቁርተይ ኣብ ታሪክ ንስኻትኩም ትፈልጥዎ እዩ፣ ከተፍትምዎ እትኽእሉ ነገር እዩ። ስለዚ ስቑኢላ እየ ዝደግም ዘለኹ ንስኹም ትፈልጥዎ ነገራት ማለት እዩ። جميل. ቀፅል። Okay, انا هتكلم اولا ايام استعمار ايطالي اثيوبيا كان عندها علاقه مع امريكا، وده انتم تعرفوه، ما حزيد في حاجه، بس للتاريخ عشان نكون عارفين تجيب يعني حواسل يعني. شكرا امينو እቲ ረብሻት ግብሩ ዘለዎ ገለ። ዓፀ ኣለኹ፣ ቀፅሉ። Thank you. ዝምድና ኢትዮጵያን ሕቡራት መንግስታት ኣሜሪካን እምበኣር ካብ ሚኒሊክ እዩ ዝጅምር። ቅድሚኡ ነይሩ ክንብሎ ይንኽእል ኢና፣ ግን ኣብቲ ግዜ ምስ ሚኒሊክ ዝጅምረሉ ዝነበረ እዋናት ሚኒሊክ ብዘይካ እቲ ሓበሻዊ ደውላ ዝበሃል ናይ ትግራይን ናይ ኣምሓራን ሓዊስካ ዝነበረ መሬት ዘይኮይኑ ካልእ ኩሉ ብሓይሉ ነቲ ኩሉ መሬታት እናሓዘ ከሎ እዩ ዲፕሎማስያዊ ዝምድና ዘካይድ ነይሩ፣ which means ኣብ ሓደ ዓማፅ ዝኾነ ምሕደራ ዲፕሎማስያዊ ዝምድና ይገብር ነይሩ ማለት እዩ፣ ሓገዝ ይውፍ ነይሩ ማለት እዩ። እዚኣ ሓንቲ ላ። Okay, بيقول الحكومه الامريكيه كانت تساعد الدوله الاثيوبيه من مليليك لما كان يقول الحكومه الحبشيه، حتى الحكومه كانت ما حكومه عادله، بس كان يساعدها لمصالح. وشكرا. بدا من مليليك يقول يعني. شكرا. ما كان عادل لكن كان بيحاول علاقته مع ايوه، ما كان عادل، كان يحاول علاقته مع اثيوبيا، مع امريكا. Okay, እዚ ኮይኑ ኣብ 1941 ዓመተ ምህረት ካልኣይ ውግእ ዓለም ኣብ ዝጅመረሉ ዝነበረ እዋን መንግስቲ እንግሊዝ ምስ መንግስቲ ኣሜሪካ ምስ ካልኦት ተሓዋዊሱ ናብ ኤርትራ ብሶማልን ብሱዳንን ኣቢሉ መጥቃዕቲ ኣብ ልዕሊ እቲ ገዛኢ ሓይሊ ዝነበረ መንግስቲ ጣልያን ኣካይዱ ማለት እዩ። ኣብዚ ጠቂሰ ኣሎ ከማን ብ1941 ዓመተ ምህረት ሰሉስ መዓልቲ 1 April 1941 ኣስመራ ኣትዩ። ኣስመራ ክኣቱ ከሎ ንህለ ስእሊ ኣሎ ቅድሚኹም ክትሪእዎ ትኽእሉ ኢኹም። شكرا. بيقول ايام استعمار ايطاليا بعد الحرب العالميه الاولى الثانيه قصدي سنه 41 1941 البريطانيين هاجموا اريتريا، الاستعمار الايطالي من السودان ومن الصومال ومن كله. وده يوريكم ايام دخلوا اسمره الاستعمار الانجليزي. الصوره موجوده في قدامكم، شوفوها. قاعد يقول شكرا. قتل. ኣብዚኣ ክንርስዖ ዘይግባአና መንግስቲ እንግሊዝ ክስዕር ዝከኣለ ሓንዚና ድምፂ ኣሎ። መንግስቲ እንግሊዝ ክስዕር ዝከኣለ ብሳላ እቲ ዝህቦ ዝነበረ መብፅዓታት፣ ኣነ ኮሎኔል ኮሎኔላት ክትኮኑ ኢኹም፣ ታንክታት ክትሕዙ ኢኹም፣ ኣይሮፕላን ክትዝውሩ ኢኹም፣ ስለዚ ንጣልያን ተገደፍኩም ይሕሸኩም ስለ ዝበለ፣ መንግስቲ ጣልያን እቲ ናቱ ሓይሊ ዝነበረ እቶም ካብ ኢትዮጵያ ዘምፆም ናይ ኣምሓሩ፣ ናይ ጎጃምን ናይ በጌምድርን ሰራዊት ተዘይኮይኖም ገለገለ ኣጋላታትን እቶም ኤርትራውያን completely ስለ ዝገደፍሉ እዩ ንጣልያን ክስዕር ክኢሉ። ስለዚ ግደ ኤርትራውያን ኣብ ስዕረት ጣልያን ዓብይ ነይሩ ማለት እዩ። بيقول البريطاني الاستعمار البريطاني لما دخل اريتريا قال للاريتريين انتوا هتكونوا مسؤولين كبار في الجيش، دي تكونوا كوريز او جنرالات عشان تكونوا معاي تضرب ضد الاستعمار الايطالي. وعشان كده اريتري له اريتريين لهم دور كبير لتدخل البريطاني لطلوع ايطاليا من اريتريا. وده كانوا الا الجيش من جندر ومن كمين جندرن كمين ጎንደርን ጎጃምን። جندر، من جندر وجوجام، الا الاريتريين كانوا واقفين مع بريطانيا، وده اللي عملوه ضد ايطاليا مع الاستعمار، العكس مع الاستعمار الانجليزي ضد الاستعمار الايطالي. وشكرا، واصل قتلها. Sorry ኣቶ ብርሃን፣ ክስታይ ባግበር ብርሃን እቲኣ slide ግበራ ምእንታን ፅቡቅ ጌርና ክንሪኦ እዚ ናትካ presentation። ናሽቱ ናሽቱ ያቶ። ንእሽቶ ሕጂ ክስታይ ስእሊ። እወን። No, ኣብታ ኣኒሜሽን ኣብታ ታሕቲ slide ፀቕጥ መብላ፣ ድሓር ብኩሉ ክንሪኦ ኢና ዓብ screen። ኣብቲ ናይ ታሕቲ ርኢኻ ኣለካ፣ ንፀጋም ወገን ዘሎ እቲ plus and minus ዘሎ ቅድሚኡ ዘላ ንዓ click ግበራ። wider ክኸውን ክዓቢ ማለት። Okay፣ እዚኣ ማለትካ እዩ ከምዚ። هو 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 okay. No, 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 no. ሕጂ No, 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 no. ፅቡቅ ኣለካ፣ ገና ነቲ ቅድሚኡ ዘላ። ፅናሕ መሓመድ ናስር፣ ቅድሚኣ ዘላ icon፣ ቅድሚ እዚ ናይ minus ዘላ። ራእያ እታ ዋንጫ ትመስል እታ ዋንጫ። ኣይዋ። ትመስል። ንሳ። እዚኣ ክገብረልኩም። هو ኣይዋ፣ slide by slide. ኣሲ ፅብቕቲ ትኮነልና ሕጂ። ሕጂ ፅቡቅ ኣሎ። ፅቡቅ ኣለካ ሕጂ። ምግቢ እንዳሕራይ ከመይ ገይረ ቀይረ ዳ ኣብዚ? No, no. ቃርዐ። Arrow key ግበር። Any key. Arrow. Arrow ላዕሊ ታሕቲ ትኸይድ። Page down ትብል። ኣበይ ኣሎ እቲ arrow ግን? ላዕሊ ታሕቲ arrow ምሽ ኣለካ፣ ወይ ከዓኒ space bar ከዓ ትሃርም። ናይ ባሮ ሕሰብ። ፈትና። Okay. ድሓን። ሕራይ ድሓን፣ ሕራይ። በስ ክንቅፅል ክንቅፅል ድሓን። ሕጂ ሰራዊት ዓባይ ብሪጣንያ ግን ከም መብፅዖም ኣይገበሩን ኣብቲ እዋን። ኣብዚኣ ፅሒፈየና ኣለኹ ዓቲ በኩልኩም ይሓይሽ። ብዝያዳ እኳ ደኣ ነቲ ምሕደራ ነቲ ነቶም ትርፍራፍ ጣልያን ይህብዎም። ህዝቢ ኤርትራ ድማ ካብ መግዛእቲ ከይሓለፈሉ ክሓልፈሉ ኢሉ ዝሓሰቦ ካብ መግዛእቲ ኣብ መግዛእቲ እዩ ተመሊሱ። እዚ ከይኣክል ነቲ መዓርፎ ነፈርቲ ኣብ ጉራዕ ዝነበረ ንመንግስቲ ኣሜሪካ ኣረከቦ። ሕጂ ብዚኣ ከቀፅል እሞ ብዚኣ ብዚኣ። Okay، بيقول لما البريطانيين مسكوا اريتريا، لما طلعوا الايطاليين، بالعكس قال كل الادارات ادوها للايطاليين وسلموا المطار الموجود في اريتريا او في اسمره للامريكان. ጉራዕ፣ ጉራዕ፣ ናይ ጉራዕ airport እዩ። قرع، كانت في قرع، قرع قريب من في حماسين باين عليه المطار. نعم. ده ابي قرع. ጉራዕ ጥቃ ደቀምሓረ እዩ። Okay، قرع موجوده في كلوكزاي، والمطار ده سلمه للامريكان. ده يوري كان استراتيجيه بعيده كان يفكروا، وده كان تفكير بعد قال للاريتريين حديكم وحسلكم وعمل لكم وعمل لكم، وبالعكس ادى المطار للامريكان. قاعد يقول هو قتلها. ስለዚ መባእታ ናይ እንግሊዛውያንን ኣሜሪካውያንን ናብ ውሽጢ ኤርትራ ኢድ ምእታው እዩ። እዚ እቲ መባእታ እዩ፣ እዚ መጀመርያ ማለት እዩ። Continue፣ ቀፅል ንገር። Okay، ده بيقول ده الاول اللي بيوريك ده دخلهم من اول الاستراتيجي كان العاوزين بريطانيا وامريكا دخلوا في اريتريا كان واضح، كان عشان كده ادوا لهم المطار، يقول لك. شكرا. دي كانت البداية. بداية التدخل الامريكي هو بريطانيا في اريتريا. شكرا. Okay. قتل. ዳሕራይ ናብዚኣ ሓንቲ ነገር ክነግረኩም ዝደሊ፣ ከምዚ ቁማር ዝበሉና እያ ትመስል። ማለት first April እንዲዮም ኣትዮም። ኣነ እኳ እንታይ ኢለያ ኣንታ ናፅነትና ዘይትውነጠሉ no first April we didn't say ክንበኩም ኢና ሎሚ first April እዩ ስለዚ ኣይትደናገሩ እዮም ኢሎምና። እዚኣ ንመስሓቅ ኢለ ዝተዛረብኳ ዘረባ ግን ሕጂ ኣብ እንታይ ክንመፅእ ኢና መንግስቲ ኤርትራ መንግስቲ ኢትዮጵያ ሃይለ ስላሴ ከም ተገዛኢ ገይሮም ሒዞሞ ስለ ዝነበሩ ክሳዕ 1946 ቅድሚኡ ከይዱ ኣብ ካይሮ ምስ ፕሬዚደንት ናይ ኣሜሪካ ተራኪቡ ነይሩ። መን ይበሃል እቲ ፕሬዚደንት እዚ ሩዝቨልት ይበሃል። ምስ ሩዝቨልት ኣብ ካይሮ ተራኪቦም ኣብ military መርከብ እያ ነይራ ኣብኡ ተራኪቦም ነይሮም። ኣብኡ ተራኪቦም ምስ ቸርችል ክዘራረበሉ ብኡ ተሰማሚዖም ድሓር ሎርድ ደላዋር ዝበሃል መፅኡ ምስኡ 2 ዓመት ገይሮም ማለት እዮም ኣብ ስምምዕ ነፃነቶም ሂቦሞም ነይሮም ኢትዮጵያውያን። ቅድሚኡ ግን ከም ግዝእቲ እያ ነይራ ማለት እዩ። ዋላ እንግሊዝ ከሎ ከም ግዝእቲ እያ ነይራ። ስለዚ ናፅነቱ ዝረኸበ ሃይለ ስላሴ ብ1946 እዩ። ኣብዚ ሕልካ ዶ ዘረባ ረታ بيقول في ايام ذاك هايلي سلاسي مشى في القاهرة وتقابل مع الرئيس الامريكي في باخرة حربية و تشرشل دي يرمسوا No ሩዝቨልት ነይሩ ግን ሩዝቨልት ንቸርችል ተዛሪቡ ነፃነት ናይ ኢትዮጵያ ክውሃቦ ከም ዘለዎ Okay. ተዘራሪቡ ማለት እዩ። روزفلت تكلم مع تشرشل اتفقوا وجاء وقال لازم حندي حريتها لإثيوبيا من أربعة سنة 946 وعد ذاك إثيوبيا تحررت معناها سنة 46 قاعد يقول. ኣብ ካይሮ ሃይለ ስላሴ ከይዱ ነይሩ ምስ ሩዝቨልት هو ተራኸበ። كايرو مع في القاهرة تقابل مع روزفلت في ال في ال في الب- في الباخرة البحرية في القاهرة ኣብኡ وقعد ኣብኡ ሓደ سنتين هناك. 5,000 ዝኸውን ጠበናጁ ሓደሽቲ ምስ ገንዘብ ህያብ ተቐቢሉ እዩ ተመሊሱ ናብ ኢትዮጵያ። هذا ሓሙሽተ time ሽሕ ዝኸውን ጠበናጁ في الوقت ذاك بريطانيا ادوه ናብ امريكا معناها እንግሊዝ እንግሊዝ ኣሜሪካ امريكا ادوا له ኣሜሪካ 5000 اسلحه ورجع اثيوبيا ب 5000 وقروش كمان معاه كان ادوا له يقول شكرا. Okay እዚ ጉዳይ እዚ እዚኣ ሕጂ እዛ ክስታይ ከሪኣ ኣይክእልን እየ ማለት እዩ። Okay ከምዚ ክገብራ እየ። ጉዳይ ኤርትራ ብ1945 ኣብ ፓሪስ ኣብ ተራኺቦም ነይሮም እቶም ኣርባዕተ ሓያላት መንግስታት። ሕጂ ካብዚ ጉዳይ እዚ እንታይ ገይሮም ናይ ኤርትራ ናይ ሊብያ ናይ ካልኦት ናይ ሶማሊን ናይ ሰለስቲአን ጥራሕ ወሲዶም እተን ካልኦት ብጣልያን ትግዝኣ ዝነበራ ከም ዩጎዝላቪያ ወይ ግሪክ ወይ ካልኦት ሸለል ኢሎም ሪኦም ነዘን ሰለስተ ሃገራት እዚኣተን ግን ጉዳየን ባዕልና ክንሪአን ኢሎም ወሲኖም ማለት እዩ። ነተን ካልኦት ግዝኣት ናይ ጣልያን ኣይሃብዎን ዕድል ማለት እዩ። ዕድል ሂቦመን ከም ኢትዮጵያ ሕጂ ነፃነት ሂቦማ እንደገና ግሪክ እንደገና ዩጎዝላቪያ ከምኡውን ኣልባንያ እዚኣተን ነፃነተን ረኪበን ነፃነተን ረኪበን ከብቅዓ ነዘን ሰለስተ ሃገራት እዚኣተን ምስል ናይ ኤርትራ ሓዊስካ ኣብ ትሕቲ እንግሊዝ ክፀንሓ እቶም ኣርባዕተ ሓያላት ተሰማሚዖም ማለት እዩ። في ሕጂ ምን في في اتفقوا في باريس على اربع دول كبرى عشان يحرروا الدول اللي قال لهم في اوروبا بس ما خلوا يتحرروا اريتريا والصومال وليبيا حاجات دي بعد بعد الحرب العالميه الثانيه في تحت تحت الانجليز لازم يكون قالوا ما ادوا الحريه بس الثانيين الدول البانيا وتركيا ويوغوسلافيا الدول اللي كانوا في اوروبا ادوهم حريتهم بس في افريقيا زي ما تقول ليبيا والصومال واريتريا ما ادوا لهم حريه بس يكونوا تحت اطار الحكومه البريطانيه حط لها. ኣብ ካይሮ ዝረሳዕክዎ ነገር ኣሎ። ኣብ ካይሮ ሃይለ ስላሴ እንታይ ኢሉ ነይሩ ምስ ሩዝቨልት ክዘራረብ ከሎ ኣነ እዘን ባሕርታት የድልያኒ ስለ ዝኾናሲ ባሕርታት ሃበኒ ወይ ሶማል ሶማል ኤርትራ ጅቡቲ ኣብ ኢደይ ክኾና ኣለወን ኢሉ ተዛሪቡ ነይሩ። وانا قاعد يقول انا نسيت كنت نقطة أهمية في التاريخ ده. هايلي سلاسي سأل روزفلت أنا عاوز بحرية، الدولة الكبيرة زي إثيوبيا لازم يكون لها أو صومال أو إريتريا دون بحرية، كان قال لهم وحسب ده حسب أرد عليكم حسب قاعد يقول قصلها. ሩዝቨልት እንታይ ንመሊሱሉ ብዛዕባ ጉዳይ ኤርትራ ዝተሓናኸኸለ እዩ፣ ነዊሕ ግዜ ክወስድ እዩ ኣብ ክሳይ ከነእትዎ ማለት ጉዳይ ክንፈትሖ። ጅቡቲ ኣብ ትሕቲ ፈረንሳ ስለ ዘላ ዋላ ሓንቲ ነገር ክንገብር ኣይንኽእልን ኢና። ሶማል ከማን ኣብ ትሕቲ እንግሊዝ ስለ ዘላ ዋላ ሓንቲ ነገር ክንገብር ኣይንኽእልን ኢና። እቲ ናይ ኤርትራ ግን ዝተሓናኸኸለ ጉዳይ እዩ፣ ቀሰ ኢልና ክንሪኦ ኢና ኢሉ መሊሱሉ ነይሩ። Okay، لما هايلي سلاسي سأل عايز مناخ بحرية، قال له روزفلت هايلي سلاسي نحن ما نقدر نتدخل في جيبوتي، جيبوتي تحت استعمار فرنسي، وصوماليا برضو ما نقدر نتدخل تحت استعمار انجليزي هي، لكن اريتريا حنشوفها هياخد وقت شوية تصبر، خد معنا الصبر وهنشوفها، ممكن نشوف بتاع اريتريا. قالت جيبوتي وصوماليا ما نقدر، قالوا شكرا. قتل. ድሓር ኣብ 1947 ዓመተ ምህረት ገፁ ኸውን እዩ ዓመተ ምህረት ኣይፀሓፍኩን። Sorry جابر واصل، انا حنسب مع شهر من لو قزاي حنسب حنسب قتل حنسب انا قلت 5 minutes دقيقة. Okay، ولا يهمك ولا يهمك. Nothing is everybody inside straight. እንታይ ገይሮም ክቕፅል ዶ? Yeah yeah. Yeah. እቶም ኣርባዕተ ሓያላት መንግስታት ምስ ጣልያን treaty ገይሮም 1947 46 ዓመተ ምህረት። Yeah, please, Ahmed Deen, please don't open the mic, please. Okay. ቀፅል ብርሃነ። Treaty ናይ ምስ ጣልያን ገይሮም ነይሮም፣ ናይ ሰላም ውዕል ምስ ጣልያን ገይሮም ነይሮም። ኣብቲ ናይ ውዕል ጣልያን እንተዘርእናዮ ኣብዚ ፅሑፍ ንለልኩም ክተንብቦ ትኽእሉ ኢኹም። ንኣልባንያ 5 ሚልዮን ቅርሺ ብጣልያን ክትክሕሳ፣ ንኢትዮጵያ 25,000 ጣልያን ክትሕሳ፣ ንግሪክ 105,000 ጣልያን ክትክሕሳ፣ ዩጎዝላቪያ 125,000 ጣልያን ክትክሕሳ ወሲኖም። ዝገርመኒ 50 ዓመት ዝኣክል ንሕና ተገዚእና ተቐጥቂጥና ብጣልያን፣ ንሕና ግን ካሕሳ የብልናን፣ ኣይኣተናን፣ ከማን ክንከሓስ ከማን ኣይከኣልናን ማለት እዩ። ቅፅላ ኣብ ረድያት። Okay، خليني انا اقولها. Okay، طبعا الدول اللي كانت مستعمرة مثل اريتريا وبعض الدول منها حبوا يعطوهم تعويضات. ألبانيا أعطوها 500 ألف، وإثيوبيا أعطوها 25 ألف، و Greece أعطوها 105 ألف، وكذلك يوغوسلافيا 125 ألف. ሚልዮን በላ ሚልዮን ኣሚን። ሚልዮን yeah ሚልዮን። ይበሃል ኣይኮነን። Okay. ሚልዮን እዩ። كوما 105 مليون. لهم. Okay، 105 مليون ل Greece و125 مليون ليوغوسلافيا، بالرغم اكثر ناس عانوا وكانوا تحت الاستعمار لفترة طويلة لأكثر من 50 سنة هم الإريتريين. الإريتريين لم يجدوا أي تعويض من ضمن هذا الدول. تفضل أبو برهان، قطر. Okay، ሕጂ ንሕና ን50 ዓመት ዝኣክል ተገፊዕና ተቐቲልና ተሓሪድና ወታደራት ኮይንና ናይ ጣልያን ከነብቅዕ ሓንቲ ካሕሳ ይገበሩልና ንዓና። Okay، قتل ده انا يا ايه، قتل قتل. Okay، بلا بيقول الاخ اخ برهان الردة نحن استعمرونا اكثر من 50 سنه. ولا واستعمرونا وقتلونا وعملوا كل حاجة علينا ولا ادونا أي حاجة. ده يوريك كيف كان. Out, out, the heater, heater out. I mean the generator. آه، معلش، قاعد يدخلوا في الناس في النص يعني. عشان كده قاعد يقول اريتريين بعد اكثر من 50 سنه استعمرونا ولا ادونا اي حاجه، ودوا التانيين زي ما شفتوا، زي ما قال لالبانيا ادوا لها 5 مليون، لاثيوبيا ادوا لها كم، وانت شايفين التانيين هنا ما لا ادونا اي حاجه بعد ده كل الاستعمار والقتل والحصل في اريتريا، ولا عملوا لنا ال compensation اللي قاعد يقولوا. شكرا. قتل براناوي. ኣብዚ ኸ እዚኦም ካብቶም እንታይ ባ ገይሮም ነይሮም ነቲ ጉዳይ ናይ ኤርትራ ኮነ ናይ ኤርትራ ብፍላይ ሽማግለታት ልኢኽና ጉዳይ ህዝቢ ኤርትራ ክንርኢ ኢና ኢሎም ሰብ ልኢኾም ነይሮም። እዚኦም ካብቶም ሽማግለታት መፅኦም ዝነበሩ ናይ ኣርባዕተ ሓያላት ሽማግለታት እዮም። እዚኦም ብስእሊ ከርእየኩም ስለ ዘለኹ እዩ፣ ካልእ ኣይኮነን። ديل الممثلين الأربع الدول الكبرى، الصور دي اللي قاعد يوريكم ديل هم شرحتهم أول، هم ديل كان رسلوهم الوفد الأربعة. كلجنة. كلجنة الجايين عشان يشوفوا. شكرا. قصر. እዞም ኣርባዕተ ሓያላት መንግስታት ዝለኣኽዎም ኣካላት ግን ክሰማምዑ ኣይከኣሉን፣ ፈፂሞም ክሰማምዑ ኣይከኣሉን ኣርባዕቲኦም ማለት እዩ። ኣብቲ ንሶም ዝገበርዎ ዘረባታት ናይ ኣርባዕቲኦም፣ መንግስቲ ኣሜሪካ ንኤርትራ ኣብ ክልተ መቂልካ ፍርቁ ናብ ኢትዮጵያ ፍርቁ ከዓ ናብ ሱዳን ቅርካ ክሰዶ ዝብል ኣተሓሳስባ ነይርዎ። መንግስቲ እንግሊዝ ሙሉእ 100% ናብ ኢትዮጵያ ክትሕወስ ኣለዋ ይብል ነይሩ። ፈረንሳ እቲ ሶማልያዊ ዝኾነ ኣካል ምስ ጅቡቲ ተሓዊሱ ንዓይ ይወሃበኒ፣ እቲ ካልእ ከዓ እዚ እዮም ዝብሉ ነይሮም ማለት እዩ። እቲ ካልእ ከዓ ነፃነት ንሃቦ ዝብል ነይሩ። ብፍላይ እቲ ኣከለጉዛይ ሓማሴን ሰራየ ንኢትዮጵያ ክወሃባ፣ እዚ ናይ ፈረንሳ ዘረባ ነይሩ ማለት እዩ። Okay، بيقول ተረዲኻኒ ኣለኻ? هو هو بيقول الأربع دول المندوبين ما اتفقوا، الأربعة ما اتفقوا. واحد بيقول إريتريا نصها للسودان ونصها لإثيوبيا مثلا، الأمريكان والبريطانيين يقول لا، كلها نديرها لإثيوبيا، والفرنسيين يقولوا لا، يتكلموا العفري ولا ادونا انا لجيبوتي، وهكذا كان يقول. وكلوزاي كلوزاي المنيلكا. المرتفعات حماسين سرايا. كلها. ها. ኣከለጉዛይ ሓማሴን ሰራየ ንኢትዮጵያ. المرتفعات. Okay، المرتفعات زي ما يقول المرتفعات معناها كلوزاي وحماسين وسراي، دي يدوها لاثيوبيا والثاني يكون مع السودان. وما اتفقوا الاربعه الكبرى، كل واحد يشوف كان مصالحه، وهكذا كان يمشي قاعد يقول. وشكرا. قتلها. ሕጂ ኤርትራውያን ከዓ ብጉዳይ ሃገሮም ክሓስቡ ጀሚሮም፣ ብጉዳይ ሃገሮም ክሓስቡ ጀሚሮም። እዚ ማሕበር ፍቅሪ ሃገር ዝበሃል መስሪቶም። In fact ከቢረ እዩ ዝመርሖ ነይሩ፣ ስውእ ከቢረ እናመርሖ ከሎ እቲ ጉዳይ ኣብ ኢትዮጵያ ካልእ ማሕበር መስሪቶም። እንታይ ትበሃል እታ ማሕበር? አንድነት ትበሃል። ኣብ ማእከል ኣዲስ ኣበባ ዝመስረትዋ እያ። ሕጂ ንድሕሪት ክምለስ ኣይክእልን እየ ምሳኻትኩም፣ ግን ከርእየኩም እየ መን ኣበይ ከም ዝተመስረቱ፣ መን ክንደይ ከም ዝነበሩ። እዚኦም እዮም እቶም ማሕበር አንድነት ዝመስረቱ። ካብዚኦም ተላባይሩ ኣሎ ማለት እዩ፣ ገረ መስቀል ኣሎ ማለት እዩ፣ እቶም ናይ ኤርትራ ተወላድነት ዘለዎም ማለት እዩ። ግን እንተሪኢኹም ሞ ኣብዚ ከተንብቦ ትኽእሉ ኢኹም፣ በአዲስ አበባ ነዋሪ የሆኑት የኤርትራና የኢትዮጵያ አንድነት ማህበር አባሎች። ስለዚ ኢትዮጵያዊ ዝኾነ ማሕበር እዩ፣ ኢትዮጵያዊ ዝኾነ ማሕበር ወብኢትዮጵያውያንን ብኤርትራውያንን ተመስሪቱ ከዓ። መብዛሕትኡ ግዜ አንድነት ከም ኤርትራዊ ጌርና ኢና ንወስዶ ንሕና። ኣነ ከም ኤርትራዊ ገይረ ይወስዶኒ፣ ምክንያቱ ዝተመስረተ ብኢትዮጵያ እዩ። ክቐፅሉ ቀፅል ሞ በዚኣ። Okay. መጀመርያ بيقول في ايام ذاك في الاربعينات في حركه اريتريين كانوا وطنيين، من ضمن المناضل الشهيد كبيره، وفي ناس كانوا عايزين وحده مع اثيوبيا. ديل هم، وانا بقول الجماعه ديل الحركه دي اتبنت في اثيوبيا ولا اتبنت في اريتريا. عشان كده انا بقول كل مره ده ما اريتريا، ده اصلا جاء من اثيوبيا التفكر ده، لكن في داخلهم في اريتريين قاعد يقولوا منهم. ላ ተወለድቲ ኤርትራ ነይሮም። هو ተላለለካ هو ተወላዲ ኤርትራ ማለት ኤርትራዊ እዩ ማለት ኣይኮነን። okay. ወይ ተወላዲ ኢትዮጵያ ማለት ኢትዮጵያዊ እዩ ማለት ኣይኮነን። okay. ያ ከነስተውዕለሉ ዘለና ዘረባ እዩ። ብዛዕባ መንነት ዜግነት ዝወሰድካዮ ኣብ ካሊእ፣ ሕጂ ዜጋ ናይ ኤርትራ ክትከውን ክትደሊ ከለካ እዚ ካልእ ትርጉም እዩ ዝህብ ማለት እዩ። معناها ما قاعد اقول معناها في كانوا اريتريين طبعا زي ما تلا عقبي تلا عقبيت وفي ناس تانيين. ተላ معناها ባይሩ። تلا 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 بايرو. يلا ተላ باي. ባይሩ። تلا بايرو، الجماعة ديل صح إريتري وتوليدهم إريتريين، بس تفكيرهم كان تفكير، ما معناها واحد مولود في إريتريا يكون إريتري أو مولود في إثيوبيا يكون إثيوبي. بالعكس، التفكير السياسي هو اللي يحدد قاعد يقول، وديل وكان يعملوا كده لمصلحة إثيوبيا وهكذا قاعد يقول. شكرا. وفي نفس الوقت قاعد يقول طبعا لما نتكلم عن هذه محبر أندنت أو الوحدة مع إثيوبيا، الناس يمكن تفهم أنها للإريتريين، لكن لم تكن للإريتريين، أنه هذه الجمعية هي تكونت من قبل الإثيوبيين، والمواليد إريتريا كان من ضمنهم مثل تلا بايرو. يلا بيت. ተላ ባይሩ። تلا بايرو وغيره كانوا موجودين، لكن هي تكونت في إثيوبيا وكانت إثيوبية، يعني ما كانت إريترية. اريتريا. شكرا. أرسل. ድሓር ኤርትራን መፂኡ ተላ ባይሩ ነቲ well known ዝኾነ ናይ ቤት ጊዮርጊስ ኣኼባ ፋዕፋዕ ኣቢሎምሎም በዓል ተላ ባይሩ። ሽዑ ኤርትራውያን ናቶም ናይ ገዛ ነፍሶም ናይ ናፅነት ሰልፍታት መስሪቶም ማለት እዩ። ኤርትራውያን እዚኣ እታ ሓንቲ ነገር ማለት እዩ። ኤርትራውያን ሽዑ ናይ ገዛ ነፍሶም ከም ኣራቢጣ፣ ኤርትራን ኤርትራውያን፣ progressive ኤርትራውያን፣ ኢታሎ ኤሪትራውያን፣ እዚኣቶም ከምዚኦም ዝኣመሰሉ ሰልፍታት ቆይሞም ማለት እዩ። important እዩ እዞም ሰልፍታት እዚኣቶም ምቋመን። እዚኣ እሞ ተርጉማ፣ ድሓር ካብኡ ናብ ካልእ ክንከይድ ነታ። ኣበይ ነይሩ ተኸበልከዮ? ኣብ ኤርትራ። ኤርትራ። እቲ ባእሲ ዝነበረ ኣብ ቤት ጊዮርጊስ። okay، أبعرف. okay، شغل الاجتماع كان في اجتماع في بيت قرقيس في أسمرة، ناس تلا بايرو وجاء عمل اجتماع ولخبط لهم الاجتماع، وبرنامجه كان عايز يوحد إريتريين مع إثيوبيا. بعد ذاك إريتريين مشوا من هناك الوطنيين وعملوا أحزاب إريتريا، زي ما تقول مثلا قال الرابطة الإسلامية. الرابطة الإسلامية، ناصرنة إريتريا، مش كده؟ ማሕበር ፍቅሪ ሃገር። Eritrean Progressive Party. أيوة. ኤርትራን ማሕበር ኤርትራውያን። إريتريين الإريتريين. ماشي. محبر ديل كلهم عمل أحزاب إريتريا في المستقبل إريتريا، بس ذاك حاول يلخبط لهم، وهو مشى كان عايز واحد مع إريتريا مع إثيوبيا، بس الإريتريين عملوا أحزاب إريتريا وطنية من كل أحزاب تعرفوا أسمائها، وشكرا قصلها. ብድሕሪኡ እዚኦም ኣርባዕተ ሃገራት መንግስታት ነቲ ጉዳይ ናይ ኤርትራ ናይ ካልኦት ናይ ኩሉ ናይ ዘን ጣልያን ዝነበራ ሃገራት ኢሎም ዝግምትወን፣ ማለት ናይ ኤርትራን ሶማልያን ሊብያን ኣብ ሕቡራት መንግስታት ክኸይድ ኣለዎ ስለዘይተሰማምዑ ተቀዲሞም ማለት እዩ፣ ኣብ ሕቡራት መንግስታት ክቀርብ ኣለዎ ኢሎም ተዛሪቦም። ስለዚ okay. ናብ ሕቡራት መንግስታት ቀሪቡ። okay. الأربعة الكبرى اللي قلنا لكم اللي ما اتفقوا على على مشكلة إريتريا، عشان كده لازم قال القضية توضح في الأمم المتحدة ويناقشوها قضية إريتريا في الأمم المتحدة. الأربعة ما اتفقوا، كل واحد عاوز مصلحته، عشان كده قال لازم نوديها في الأمم، يناقش القضية الإريترية في الأمم المتحدة قالوا. شكرا قصلها. እቲ ሕቡራት ሃገራት ዓለም ከዓ ናብ ኤርትራ ዘለዉ ህዝቢ እንተደኣ ክንሰምዖም ኮይና እተን ሰልፍታት መፅአን። ክዛረባ ኣለወን፣ ሓሳበን ክገልፃ ኣለወን ኢሎም። ቀፅል ኣብዚኣ። Okay. እተን ፓርትታት ሓሳበን ክገልፃ ክመፃ ኣለወን ኢሎም ነይሮም። في الأمم لما طرحوا القضية في الأمم المتحدة، الأمم المتحدة قررت لازم نسمع من الشعب الإريتري، ولازم الأحزاب موجودة في يمثلوا الإريتريين يجوا يكلمونا إيه رأيهم، يحكوا لنا عن قضايا عاوزينها. وقال أحزاب إريترية وطنية لازم يجوا، قال ومن ده من ده بدأت القضية. يقول شكرا قتلها. ስለዚ ተዓዲሞም፣ እተን ፓርትታት ተዓዲመን፣ ገሊኦም ብምስጢር እዮም ክኸዱ ሓሲቦም። እዚ ካብቶም ሓያል ዝነበረ ፖለቲካ ሓያል ዝነበረ ክኸይድ ምስ ተበገሰ ዝተቐትለ ከቢረ ነይሩ ማለት እዩ። ዓብደልቃድር ከቢረ ጠዋሊ ቀቲሎም ሽዑ፣ ምክንያቱ ክዛረብ ክኸይድ የብሉን። ኣብ ሕቡራት መንግስታት ከዓ እቶም አንድነት ነይሮም እዮም፣ በዓል ተላባይሩ፣ ግን ንዕኦም ዝውክሎም ዝነበረ እቲ ናይ ኢትዮጵያ ቀዳማይ ሚኒስተር ዝነበረ ኣክሊሉ ሃብተወልድ ምስ በዓል ሎሬንሶ ታእዛዝ ኤርትራዊ ማለት እዩ ግን ኢትዮጵያዊ ኣተሓሳስባ ዘለዎ ወይ ካልኦትን ነይሮም ማለት እዩ፣ 9 ዝኾኑ። ናትና ከዓ ከም ኤርትራዊ ሓይሊ ንኩለን ኤርትራውያን ሓይልታት ወኪሉ ዝኸደ ከዓ መን ሽሙ ነይሩ? ኣቦና ኢብራሂም ሱልጣን ነይሩ ማለት እዩ። شكرا. بيقول الأخ برهانة لما الأمم المتحدة حددوا بقى الإريتريين حددوا يرسلوا، كان حاول يرسلوا ناس تمثل الإريتريين سريا، بس تعرفت من مناضل الشهيد كبيرة، وكان حاول يمشي الأمم المتحدة وقتل. ومنه الثاني كمان إبراهيم سلطان يمثل الحركة الوطنية الإريترية، ومن إثيوبيا عندنا إثيوبيا ناس تلابيرو عايزين يرسلوا، بس ديل كان يمثلهم وزير الخارجية الإثيوبية عشان هم تمثيلهم كان نفس التفكير الإثيوبي، عشان كده ما ضروري يرسلوا من إريتريا عشان إثيوبيا كانت تمثلهم. وشكرا قتلها. ኣብኡ ኢብራሂም ሱልጣን ዝተዛረቦ ዘረባታት ኩሉ ዝያዳ ኣብ ኒውዮርክ ከይዱ ዝተዛረቦ ዘረባታት ምስኣቶም ዝተመላለሶ ፅሑፍ ኣሎ። ኣምሓሩ ከማ ባዕላቶም ዝፀሓፍዎ ኣሎ ማለት እዩ። እዚ መን ሽሙ ዘውዴ ረታ ዝበሃል ፀሓፋይ ዝፀሓፎ ኣሎ፣ ዋላ እታ ሰበይቲ ዝፀሓፈቶ እታ እንግሊዛዊት እውን ኣሎ። ግን ኣብዚ የቕረብኩልኩምን ከቕርበልኩም ንኽእል ኢኻ ግዜ ነዊሕ ዘረባ ስለ ዝኾነ ክገብሮ ወይ ፅንሕ ኢልና እንተ ግዜ ኣለና ኮይኑ ከማ ከንስምዖ ንኽእል ኢና እንታይ ከም ዝበለ ኢብራሂም ሱልጣን። قتل. ቀፅል ቀፅል። Okay، بيقول الاخ المناضل ابراهيم الشهيد ابراهيم السلطان لما مشى تكلم عن اريتريا كان يعني انا ما جبته النهارده في جبته، بس هو كان يتكلم كلام كثير، منه واحد فيه كاتب اثيوبي وكاتب بريطانيا كتبوه كاتب. لو عاوزين انا ما جبته النهارده، ممكن لو عندكم وقت والزمن ممكن اجيبه، لو ما جبته النهارده ممكن مره ثانيه. قال وده هو قال شكرا قتلها. ኣብዚኣ ክትርስዕዋ ደይብልኩም ኣሜሪካ ነዚ ብስርዓት እዮም ዝከታተልዎ ነይሩ። ኣሜሪካውያን ኮነ እንግሊዛውያን ፈረንሳውያን ኩሎም ክከታተልዎ እዮም ነይሮም። እቲ problem መንግስቲ እንግሊዝ ሓደ ሲሶ ዓለም ኣብ ትሕቲ ቁፅፅሩ እዩ ነይሩ። መንግስቲ ፈረንሳ ብዙሕ ቦታታት ኣብ ትሕቲ ቁፅፅሩ እዩ ነይሩ። ካልኦት እውን በዓል ስፓይን በዓል ካልኦት እውን ኣለዋ። ኣሜሪካ ግን ክስታይ ኣይነበሮን ማለት ዝገዝኦ ሃገር ኣይነበሮን። እቲ ናቱ ስራሕ ከማ ሓያል ሃገር ተዘይኮይኑ ሲ ዝገዝኦ ሃገር ኣይነበሮን። ኮይኑ ግን እቶም ዝገዝኡ ዝነበሩ ሃገራት በዓል ኤርትራ ነፃነቶም ተጣሂቦመን ኣብ ትሕቲ ግዝኣት ዝነበራ፣ ንሕና ከዓ እተን ካልኦት ከዓ ግዝኣታት ከዓ ክሕድጋና እየን ዝብል እምንቶ ነይርዎም ማለት እዩ፣ እንግሊዝን ፈረንሳን ክንወስድ ከለና ማለት። ስለዚ ናይ ኤርትራውያን ናፅነት ፈፂሞም ዘይደልዩ እዮም ነይሮም ክልቲኦም እዚኦም። ቀፅል። Okay، بيقول لما طبعا الدول الكبرى منها بريطانيا وفرنسا دي مصلحتهم ما عايزين اريتريا تتحرر. لو اريتريا تحررت طبعا نص العالم كان في تحت في استعمار البريطاني ونصه كان ربعه كان في فرنسي. عشان كده لو اريتريا تحررت، التانيين كمان حيقولوا حررونا. عشان كده ما دايرين يحرروا اريتريا لمصلحتهم، excuse me، ما دايرين يحرروا اريتريا. ومن امريكا بس كانت الدول الكبرى في وقتها كانت بدات تكون super power. هي ما كانت دولة مستعمرة، بس كانت تشوف مصالحها في المنطقة وفي العالم يمشي كيف، وكانت توجه هي بس، ما كان عندها استعمارات زي فرنسا وبريطانيا. تفضل تفضل. ልኡኻት ዳሕራይ ሕቡራት መንግስታት ነዚ ዘረባ ናይ በዓል ዓብደልቃድር ከቢር፣ ናይ በዓል እብራሂም ሱልጣን ወ ኢትዮጵያውያን ምስ ሰምዑ ልኡኻት ክንሰድ ኣለና ኢሎም ሓሙሽተ ኣካላት ሰዲዶም። እዞም ሓሙሽተ ኣካላት ከም ንፈልጠን ኩልና ኖርዌይ፣ ጓቴማላ፣ ፓኪስታን፣ በርማን ደቡብ ኣፍሪቃን እየን ነይረን። ሕጂ ኖርዌይ ናይ ንጉስ መግዛእቲ እዩ ከም ትፈልጥዎ፣ completely ኤርትራ ምስ ኢትዮጵያ ክትሕወስ ኣለዋ ዝብል ውሳኔ ወሲኖም። ጓቴማላን ፓኪስታንን ከዓ ንናፅነት ኤርትራ ወሲኖም ፅሒፎም። በርማን ደቡብ ኣፍሪቃን ድማ ንፌደራስዮን። እዚኦም ኩሎም ነናቶም ፀብፃብ ኣቅሪቦም። Okay. Okay. من الدول الكبرى، الدول اللي كانت تمثل مثلا النرويج، مملكة النرويج، حددوا عشان هي مملكة، هي قالوا إريتريا لازم تدخل مع إثيوبيا وباكستان و غواتيمالا. غواتيمالا، ديل يكون لازم إريتريا تتحرر، و South Africa و بيرما. بورما. برما، South Africa وبرما ديل قالوا يكون لازم federation مع إثيوبيا. لا. الحمد لله. إضافة برضو يقول إنه الخمسة دول هذول بعد ما استمعوا لكل الآراء الإريتريين بما فيهم السلطان، بعد كده أرسلوا خمسة دول حتى يسمعوا إيش هو رأي الشعب الإريتري. لكن المجموعة هذه الخمسة زي ما ذكرهم من شوي، كل واحد منهم كان عنده رأي مختلف. زي ما ذكر نوروي مع غواتيمالا كانوا يبغوا انه اريتريا تنضم لاثيوبيا. لا، النرويج كانت تبغى كده، وغواتيمالا وباكستان كانوا يبغوا استقلال اريتريا، وبرما والدولة الخامسة كانوا يشوفوا انه ممكن اريتريا تكمل بال federation. South Africa الثالث خمسة. South Africa، okay. Okay. ኣብዚ ክንርስዖ ዘይግባኣና ነገር ኣሎ። ኣብ ግዜ እዚ ኣብዘን ኣርባዕተ ሃገራት ሓሙሽተ ሃገራት መፅአን ኣብ ዝነበራሉ እዋን ኣብ ኤርትራ ብርቱዕ ግፍዕታት ይካየድ ነይሩ ኣብ ልዕሊቶም ንናፅነት ዝብሉ ኣካላት፣ ብወገን ከበሳ ድዩ፣ ብወገን ታሕት ድዩ፣ ብወገን ኩሉ ይቅተሉ ነይሮም እዮም። ጓቴማላን ፓኪስታንን ነዚ ግፍዕታት እዚ ኣቅሪቦም ነይሮም፣ ግን ሰማዒ እዝኒ ኣይረኸበን። Okay. بيقول في الوقت الحاضر اللي كان يحصل ده كله مشاكل السياسة اللي قاعد ماشي في الأمم المتحدة، في إريتريا كان يحصل مشاكل تضايقات للوطنيين والأحزاب، كان يحصل اقتتال و يعني ضرب وكده للإريتريين. ومن ده غواتيمالا وباكستان قدموا ال report، بس ما في حد شافه، لا كان ما مصلحتهم عشان يسمعوه، طنشوه. قاعد يقول عشان كده هم اريتريين كان يحصل لهم مشاكل كثير، وعشان عايزين يضموا اريتريا بالقوة مع اثيوبيا، وده هو اللي كان ماشي. شكرا، قتلها. والاغتيالات طبعا ما كانت اغتيالات عادية، حتى للناس الناشطين أو الناس اللي كانوا يجتهدوا من أجل تحرير إريتريا، فهذول اللي كانوا يقتلوا إذا كان في مرتفعات أو أو منخفضات. في مدينة غربية هي. تفضل. شكرا. ሓንቲ ነገር ኣሎ እዚ ክነስተውዕለሉ ዝግባአና። እዞም ሓሙሽተ ሃገራት እዚኣቶም ከም ሓንቲ ሽማግለ መርማሪ ሽማግለ ኮይኖም ኣይቀረቡን። ተላንን ናይ ገዛእ ነብሶም ሓሳብ እዮም ዝህቡ ነይሮም። ድሓር ምናልባት ጓቴማላን ፓኪስታንን ኣብቲ ናፅነት ናይ ኤርትራ ዝሰማምዑ ስለ ዝነበሩ ብሓደ ክኾኑ ክኢሎም። በርማን ደቡብ ኣፍሪካን እውን ድሓን እዚኦም ፌደሬሽን ጌርና ብሓደ ትግበርና ይመሓይሽ ዝብሉ ዘረባታት እውን ነይሩ ማለት እዩ። ብዝተረፈ ኩሎም ከም ሓንቲ ሽማግለ መርማሪ ሽማግለ ኮይኖም ኣይመፁን፣ ናይ ሓባር ፀብፃብ ኣይሃቡን። እዚ ኣብ ዝኾነ ይኹን ሽማግለ ከተቕም ከለካ ናይ ሓባር ፀብፃብ ኢኻ ክትህብ ዘለካ እምበር ናይ ድሕሪ ዝተፈላለኻ ኮንካ ሽማግለ ከማን ኣይኮንካን፣ መርማሪ ሽማግለ ኮንካ ከማን ክትቀርብ ኣይትኽእልን ኢኻ። እዚኣ ክንፈልጣ ኣለና። Okay، بيقول في حتى اللجنه اللي كان المفروض تشوف القضيه الاريتريه، الاربعه الخمسه ديل ما كانوا متفقين في نفسهم، عشان كده ما يعتبروا لجنه عشان يجيبوا قرار متوحد. يعني قرار ما كان مثلا برما وباكستان كان يقول اريتريا لازم تتحرر، وذيلاك تعرفوا نفسهم يقولوا federation واثيوبيا تدمر كده. عشان كده احنا المفروض ما يكونوا لجنه واحده. اللجنه المفروض بعد ما تتفق، بعد يقعدوا اجتماعهم، يطلعوا قرار او بيان مشترك. مشترك، بس ديل ما عملوا بيان مشترك اللي يوريك ده كانوا ما متفقين، كانوا كل واحد عنده مصالح لوحده يعني. وشكرا، قلت ኣብዚኣ ሓንቲ ኤርትራን ከሲቦም እዮም ነይሮም። ስለምንታይ ሲ ኣርባዕተ ሃገራት ንናፅነት ኤርትራ ዋላ ብፌደሬሽን ይኹን፣ ተን ክልተ ግን ናፅነት ክብላ ከለዋ እቲ ሓንቲ ጥራሕ ምስ ኢትዮጵያ ትብል ነይራ። ስለዚ እዚ ሽግር ነይሩ ማለት እዩ ንዓታቶም ንባዕላ ነቶም ኣርባዕተ ሓያላት፣ ብፍላይ ንኣሜሪካን እንግሊዝን ፈረንሳን ሽግር ነይሩ ማለት እዩ። እቶም ኣርባዕተ ከምቲ ንኤርትራውያን ዝብሉ ዝሓሰብናዮ ዳርጋ ንናፅነት ዝብሉ ኣካላት እዮም ነይሮም። ስለዝኾነ ድማ ቀፅለ ግን ቀፅል ሞዚያ ወዳያ። Okay، بيقول لما نشوف نحن حتى لو شفنا اللجنه من الاربعه، الاثنين اريتريا لازم تتحرر واثنين federation، الا الواحد يكون تدمر اثيوبيا. عشان كده لان احنا مصلحتنا شفناه شافوه على الاربعه ديل، حتى الاثنين يكونوا federation، بس الاثنين للحريه للحريه، بس ديل كانوا مصلحه اريتريا. عشان كده شافوا الدول الكبرى ده ما مصلحتهم، بس لان احنا كاريتريين انتصرنا. بيقول الاثنين للحريه والاثنين federation، معناها technically معناها للاريتريين هو غير الواحد النرويج الماشيه للوحده مع اثيوبيا. قاعد يقول شكرا، قصلها. ድሓር በርማን ደቡብ ኣፍሪካን ፌደራላዊ እማመ ኣቕሪቦም ነይሮም። እዚ ፌደራላዊ እማመ ኣብዚ ምህለኩም ክትሪእዎ ትኽእሉ ኢኹም። ብስእሊ ገይረ ኣለኹ። እቲ ፅሑፍ ከነቕርቦ ንኽእል ኢና፣ ግን reference ከማን ኣለኩም፣ ኣብዚ ክትረኽብዎ ትኽእሉ ኢኹም። ኣብቲ ላዕሊ ዘውዲ ናይ ኢትዮጵያ፣ ናይ ኢትዮጵያን ምስ ኤርትራ ኢትዮጵያውያን ኣማኸርቲ ብማዕረ ቁፅሪ ይብል ኣሎ። ፌደራላዊ ባይቶ ብማዕረ ህዝቢ ይምረፅ፣ 50 ኤርትራውያን 50 ኢትዮጵያውያን ክኾኑ ክእሉ እዮም። ኣብዚ እቲኦም ፌደራላዊ ባይቶ ብብዝሒ ህዝቢ ከዓ ዝተመርፁ ከዓ ኣለዉ። እዚኦም ክልቲኦም ፌደራላዊ ደውላ ይፈጥሩ ማለት which is ፌደራላዊ መንግስቲ ብሓንሳብ ንገዛ ነብሰን እታ ኤርትራ ደውላ ንበይና ናፅነታ፣ ኢትዮጵያዊ ደውላ ከዓ ንበይና ናፅነታ ኢሎም መስሪቶም ነይሮም። ከምዚ ገይሮም ኣቅሪቦሞ ነይሮም በርማን ደቡብ ኣፍሪካን። بيقول من الدول اللي قدمت الرؤية برما و South Africa، جنوب افريقيا قدمت يعني مثلا federation مع اريتريا او حريه للدوله الاريتريه، والثانيين مع اثيوبيا ال federation دوله اثيوبيا. بيقول التفكير ده كان موجود، البرنامج ده، وممكن لو عاوزين ممكن نقرب لكم لكل البرامج، بس ده النتيجة ايش يقول شنو ده ال program الموجود في قدامكم، شوفوه. قاعد يقول لكم يكون حكومة فيدرالية في بين إثيوبيا وإريتريا. ايوه. أظن ثم لو قلنا فهمت كده. ايوه. ናይ ብሓቂ ፌደራላዊ ኣገባብ ኣሰራርሓ እዩ እዚ። እንድሕር ፌደሬሽን ክትገብር ኮንካ ከምዚ ክኸውን ዘሎ ፅቡቅ ፌደራላዊ እማመ እዩ ነይሩ። تفكير ኮይኑ كان ግን تفكير كان، sorry يا اخو، تفكير الجميل كان لازم يكون، لو كان حيكون فيدرالي اريتريا مع اثيوبيا المفروض يحصل بكده، لكن اللي حصل تاني هو وحصل حيواصل. شكرا برهان. እዚ ፌደራላዊ እማመ እዚ نشتي فعلا هو حتى احنا نقول شيء كان مقبول، لانه في التفاصيل لو شفنا في ال table اللي هو حاططها، حتى يقول المجلس okay في الرئاسه فوق يكون مثلا من اثيوبيا واريتريا بالتساوي. وبعد كده حتى المجلس اللي حيقوم كان برضو بالتساوي، بعدد متساوي ما بين إريتريين وإثيوبيين. وكذلك في الآخر إريتريا كدولة وإثيوبيا كدولة، على أساس يتم بيناتهم ايش اسمه ال federation. federation. وهذا كان فعلا يعني مقبول جدا يعني. قتل قتل. ولي تقليل لسك حنسب. ብርሃን ቀፅል እንተለካ። ይቕረታ ግበሩለይ። No. ግን እዚ ንኣሜሪካን ኮነ ንእንግሊዛውያን ፈረንሳውያን ክሰማምዖም ኣይከኣለን። ምክንያት ከዓ ኣለዎ። ቀፅል። Okay، بيقول لو شفنا امريكا وامريكان وبريطانيين ما اتفقوا في البرنامج ده عشان عندهم كان مصالح تاني، وحنتكلم عنه. شكرا، قتل. ድሓር ኣብ ሕቡራት መንግስታት ኣቕሪቦም እንደገና ድምፂ ብዝሒ ስለ ዘለዎም ኣሜሪካውያን ኣብ ውሽጢ እቲ ባይቶ፣ ኣብ ሕቡራት ሃገራት ማለት እዩ፣ ነዚ ንሕና ተቐበልናዮ ፌደሬሽን ኣሚሞምልና። ንሳ ከዓ እታ ፌደራላት ሕቡራት ሃገራት ዓለም 390 AD እያ ማለት እዩ። እዚኣ እታ ቅርፃት ዝሃቡና። ሕጂ እዚ ክንርኢ ንኽእል ኢና። ዘውዲ ናይ ኢትዮጵያ፣ ናይ ዘውዲ ኣማኸርቲ ምስ ኤርትራን ምስ ኢትዮጵያውያን፣ ኤርትራዊ ደውላ፣ ፌደራላዊ መንግስቲ፣ ኢትዮጵያዊ ደውላ፣ ከምዚኦም ዝብሉ። هم طبعا امريكان ما مصلحتهم، ما كانوا متفقين على البرنامج اللي كان طرحوه South Africa وبرما، بس امريكا عشان كان عندها في الامم المتحده اصوات كثيره طرحت برنامجها. ده هو كان البرنامج، البرنامج يكون تحت حكومه اثيوبيا federation، حكومه فيدراليه ومن دولة إريتريا ودولة إثيوبيا، وتكون federation تحت إثيوبيا. وده هو كان البرنامج البريطاني الأمريكان، وانتصروا به، وده هو شغلهم كان، وعشان كان عندهم أصوات في الأمم المتحدة. شكرا، قتلها. ኣብዚ ክንሪኦ ዝግባአና ነገር ግን ኢትዮጵያዊ ደውላ ኣይነበረን፣ ፌደራላዊ መንግስቲ ከዓ ኣይነበረን። ፌደራላዊ መንግስቲ ሃይለ ስላሴ እዩ፣ ኢትዮጵያዊ ደውላ ከዓ ሃይለ ስላሴ እዩ። እታ ናይ ኤርትራ autonomy ጥራሕ እያ ንበይና እምበሪ እቲ ካልእ ኩሉ ኣብ ቅድሚ ኣብ ትሕቲ ሃይለ ስላሴ ዘሎ ጉዳይ እዩ ነይሩ። እዚ ክኾነሉ ዝከኣለ ምክንያት ከዓ መጀመርያ ሞዚኣ በላ። Okay، بيقول فطبعا في اثيوبيا ما في حاجه اسمها دوله اثيوبيا، كانت دوله اثيوبيا موجوده تحت الامبراطور هايلي سلاسي، وفي اريتريا في زي ما يقول في اريتريا دوله اريتريا في اريتريا، بس في اثيوبيا كله في اطار في هايلي سلاسي، كان في حكومه في المملكه هايلي سلاسي، وده كان ماشي قاعد يقول. تفضل. كسر. እቲ ፌደራላዊ ቅዋም ክሰምር ከሎ ክግበር ከሎ ኣብዚኣ ሓንቲ ነገር ኣላ ትርድዋ ዝግባኣኩም። ኤርትራውያን ዘይተሳተፍዎ እዩ ማለት ኤርትራውያን ከይዶም ነቲ ፌደራላዊ ክታም ኣይክተሙን። ኣብ ኣስመራ መፂኡ ዝተዘራረበ ምስ ሃይለስላሴ፣ ምስ ልኡክ ናይ ሃይለስላሴ ኣንሰማቴንሶ እዩ ነይሩ። ንሱ ወካሊ ናይ ኢትዮጵያ ነይሩ። ድግያት ደጃዝማች ድዩ መን እዩ ዝበሃል ስሙ ረሲዐ ኣለኹ። ንሱ ዝገበሮ ኣሎ፣ ንሱ ዝገበሮ ዝተዘራረቦ ምስኣቶም ምስ ኣንሰማቴንሶ ኣሎ ማለት እዩ። እቲ ዳሕራይ ከይዱ ተለባይሩ ፈሪመ ዝበሎ ፕሬዚደንት ምስ ኮነ ምስ ሃይለ ስላሴ ካልእ ነገር እዩ። ግን ቅድሚ ኣብ ተግባር ምውዓሉ ሓደ ናይ ኢትዮጵያ ወካሊ ምስ ኣንተማቴንሶ እዩ ተዘራሪቡ፣ ኣብ ማእከል ኣስመራ ወዲኦሞ ማለት እዩ እቲ ነገር። ቀፅሉ። Okay، بيقول لما حصل اللعبه هذه اريتريا ما كانت تمثل هناك، بس اثيوبيا، نسيت اسم الراجل اللي قال جاء من اثيوبيا. ኣንሰማቴንሶ ና እቲ ሽም ናይ ሰብኣይ ወረሲዐ ኣለኹ ሓቃ። هو ልዑል الراجل እንዳልካቸው መሳይ፣ ልዑል እንዳልካቸው መሳይ። No, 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 no፣ ንሱ ይኮነን፣ ንሱ ይኮነን። ስላሴ ወኪል ዝነበረ። No, no፣ ንሱ ይኮነን። ወዲ ረዳ፣ ኮሎኔል ነጋ ሃይለ ስላሴ። ኣይኮነን ንሱ። Okay، المهم في كان يمثل واحد يمثل اثيوبيا، عشان هو يقول هنا كإريتريين في federation ما كان تمثيل لإريتريا، بس إثيوبيا عملت برنامجها وجت جت في أسمرة وتلا بايرو والجماعة ديل اتفقوا عليهم بدون اتفاق إريتريين. الأحزاب الثانية قاعد يقول معناها قاعد يحصل ضغط من إثيوبيا والدول الكبرى بالذات أمريكا. شكرا. ይቅረታ ግበሩለይ ሓንሳ። إضافة طبعا هو ክልተ ዳ ዕድል ሃቡኒ ኢኹም ብዓረብ ክተርጉሞ እሞ ሽም okay. ሰብኣይ ሒዘልኩም ክመፅእ። No problem، شكرا. يا بس بالنسبة قال حتى الاتفاقية هذه لم يوقعوا عليها الإريتريين. أيوة، ما وكذلك قلتها. في الاجتماع اللي كان في أسمرة حضر أنزي مانتينزو يقول في الحوار مع اللجنة الإثيوبية. هذا كان اللي حصل فعلا، يعني هو كأنه يمثل الإريتريين، هو اللي تكلم معهم مع الإثيوبيين، أما إريتريين لم يكن عندهم أي فرصة حتى في التوقيع أو حتى في الحوارات التي كانت تدور. شكرا. وطبعا لو شفنا الفرق ما بين الأولاني اللي كنا عرضناه والثاني، في الأولاني حتى زودنا إثيوبيا قال هو يعني هنا على أساس هي إثيوبيا الكل في الكل هي فوق، أما في الأولى كان اللي قدموه هذول جنوب أفريقيا والدولة الثانية كان يقولوا إنه برما. بالتساوي، برما، إنه بالتساوي يتكون القيادة العليا أو الرئاسة اللي هي كدولة، وحتى المجلس حتى تكوينه كان بالنسبة من جهتين من إريتريا وإثيوبيا. أما الأخير اللي فعلا حاولوا ينفذوه كان زي ما انتم شايفين، يعني هو تحت ظلال إثيوبيا، ما في إريتريين هناك. و okay الاتفاقية الفيدرالية بتكون ما بين إريتريا كدولة وإثيوبيا كدولة، لكن في نفس الوقت إريتريين لم يوقعوا على هذا الاتفاق ولا كان عندهم أي فرصة في التحاور وكل شيء. نتخيل الله براني؟ okay. قتل. okay ዋጋ ክነግረኩም እየ ሕጂ። እቲ ሰብኣይ ኣንሰ ማቴንዞ ብስም ኤርትራውያን ዝዛረብ ማለት እዩ። ምስኡ secretary ዝነበረት ሉካስ ዝበሃል ሚስተር ሉካስ acting principal secretary እዩ። ሳልሳይ ነይሩዋ Miss ሮልፍ፣ Miss ሮልፍ ትበሃል ሰበይቲ ከዓ secretary ነይራ ማለት እዩ። ምስ ናይ ኢትዮጵያ ወገን ዘውደ sorry ብርሃኔ፣ እዚኦም ካብ United Nations ዝመፁ ድዮም? እዚኦም ናይ United Nations እዮም ዝመፁ እዮም፣ ናይ ኤርትራ እዮም ዝውክሉ። okay. ንኤርትራ ዝወከሉ ማለት እዩ። ብወገን ኢትዮጵያ ኣቶ ሚስተር ዘውደ ገብረ ሂወት ይበሃል፣ vice minister for foreign affairs of ኢትዮጵያ። ሽፈራው ዘለቀ ከዓ secretary ናቱ ነይሩ ማለት እዩ። okay. እዚኣ ፅቡቅ ጌርኩም ሓዝዋኹም። okay. ቆላ ክፅሕፈልኩም ትደልዩ ኢኹም። it's okay. أسمعت كنت إذا بعد يقول التمثيل الإريتري، طبعا ما في تمثيل إريتري قانونيا من إريتريين، بس كان من الأمم المتحدة الأسامي أتذكرهم كان يمثل إريتريا، وزودي وديل كان يمثل إثيوبيا، في معناها ما كان تمثيل رسمي من إريتريا. قاعد يقول قال كل التمثيل من United Nation الجو ومن إثيوبيا الجو هم قاعد يقول. شكرا، والأسامي ذكرها لكم. እዚ 9 ኖቨምበር 1951 ሰዓት 10 ኣብ ኣስመራ ዝተገብረ ማለት ሰሉስ መዓልቲ እ ፅቡቅ ጌርና ክንፈልጦ። 1951 دي. 1951 ኣይሰማዕካንን ማለት እዩ። هو انه 19 بيقول سنة 1951 في شهر 11 يوم الساعة 9. 10 صباحا وقعوا في هذا التاريخ اللي عملوه. قاعد يقول ذكروه كويس، ضروري هو قالوا في التاريخ اريتريا. أصل. okay ሓንቲ ነገር ኣላ ኣብዚኣ ፅቡቅ ጌርና ክንፈልጣ ዘለና። እዛ ቀድማ ኣቢለ ብሃይለ ስላሴ እዩ ዝውነን ዝበልኩም ነበርኩ። ንኢትዮጵያ ንሃይለ ስላሴ ኢሎሞ ብሓደ ንጉስ ዝመሓደር ስለ ዝኾነ እሞ ህዝቢ ኤርትራ ከዓ ዲሞክራስያዊ ነገር ዝፈልጥ ከም ምኳኑ መጠን ንሃይለ ስላሴ ቅዋምካ ኣመሓይሽ ኢሎሞ፣ ቅዋምካ ግበር ኢሎሞ። እቲ ቅዋም ዝገበሩ ዝገብር ዝደለይዎ ከዓ እንታይ እዩ ነይሩ? ንኤርትራ ኣብ ትሕቲ ኢትዮጵያ ንምድርባይ ንሃፀይ ሃይለስላሴ ሓድሽ ቅዋም ክገብር ኣለካ ዝበልዎ ምክንያት ንባይቶ ኤርትራ ደምሲስካ ኤርትራ ትሕቲ ግዝኣት ሃይለስላሴ ምሕዋስ መደብ ዝተሓንፀፀ እዩ ማለት እዩ። قالوا بقى بيقولوا طبعا في اريتريا كان شبه ديمقراطي، كان الشعب الاريتري والملزمات الاحزاب ماشيه. في اثيوبيا ما في، كان يعني الملك هو ال federal feudal government، هو الحكومه الامبراطوريه كانت تملك اثيوبيا. وعشان كده قال امريكا قالوا له صلح انت كمان قوانينك و constitution بتاعتك، عشان هم عارفين في اريتريا في semi ديمقراطي ديمقراسي موجود. عشان كده لازم هم، عشان كان عندهم برنامج خفي عشان عايزين يدخلوا اريتريا مع اثيوبيا، لو ما صلح اثيوبيا قوانينها و constitution بتاعتهم، عشان كده عشان يسمح لهم دخول اريتريا بسيط عشان يكون لهم. شكرا، اتصلح. እቲ ቀዳማይ ዓንቀፅ ናይ ሃይለስላሴ ዝተገብረ ከዓ ከምዚ ይብል ነይሩ፦ ናይ ኢትዮጵያ ንግስነት ኩሉ መሬታዊ ግዝኣታ ግዝኣት ምስ ናይ ደሴታትን ናይ ማይ ወይ ባሕሪ ግዝኣት ዘጠቃለለ ኮይኑ ኣብ ትሕቲ ልዑላውነት ኢትዮጵያዊ ዘውዲ እዩ። እዚኣ እንዳንበብኩም ክትርጉማ ትኽእሉ ኢኹም፣ ትሪእዋ ኣለኹም። بيقول طبعا انه زي ما شايفين نمرة واحد قاعد يقول اثيوبيا لازم تكون اثيوبيا، الحكومة الإثيوبية تملك الأراضي وتملك البحر وتملك الجزائر الجزر وكل ما تملكه بالمملكة الإثيوبية هو، وده لا ده ضروري منه كان يقول، وعشان كده عايزين يدخلوا إريتريا في هذا المبلغ معناها. شكرا. ግዝኣትን ልዑላውነትን ዘይገሃስ እዩ ማለት ፈፂምካ ንዕኡ ዘይገሃስ ፈሊጥካ ኣለካ መሓመድ ናስር? إيه، معناها لازم تعترفوا بهذا الكلام، ده قانون رسمي، هو إثيوبيا لازم تحكم الأرض وتملك الأرض والبحر والجزر، وده من قانون إثيوبيا، ده كله معناها في تحت إثيوبيا بقانونيا معناها. ده قاعد يقول شنو بالعربي يا أمين؟ يعتبر زي خط احمر انه ما تقدر انك ما يعتدى عليه. ما يعتدى عليه. شكرا، وما يعتدى. حسن ساعدنا انت كمان يا حبيبي. ኩሎም ኢትዮጵያውያን ግዙኣት ግዙኣት ኢኖ እንታይ ማለት ግዙኣት ናቱ እዮም ማለት ኣብ ውሽጢ ዝነብሩ ኮነ ወፃኢ subject ናቱ ማለት እዩ። ካብ ግዝኣት ዝነብሩ ናይ ኢትዮጵያ ህዝቢ እዮም። Subject ነቢል እንታይ ትብሎ? Subject ብጣዕሽሙ they are the subjects of the queen. The king of Ethiopia. Subject of crown, the crown. No, Yeah. Subjects of crowns. Yeah. የኢትዮጵያ crown ማለት እዩ። ሕጂ ብዚኣስ ክንርዳእ ዘለና ቅድሚ ፌደሬሽን ምፍራሱ ኣብ 1955 ሃይለ ስላሴ ኤርትራ ግዝኣቱ ምዃና ጥራሕ ዘይኮነ ህዝቢ ኤርትራ እውን ግዝኣቱ ምዃኖም ኣስሚሩሉ ነይሩ። እዚ ቅዋም እዚ ግዝኣቱ ምዃኖም ኣስሚሩሉ ነይሩ። እዚ ቅዋም እዚ ብሳላ ምኽሪ ናይ ኣሜሪካን ኤውሮጳውያን ሓገግትን እዩ ተፈፂሙ። እቶም ኤውሮጳውያን ሓገግቲ ሓደ ፈረንሳዊ ሓደ ስዊስ እዩ። Okay، بيقول بعد هايلة سلاسي ال federation سنة 55، سنة 1955 قرروا إريتريا تكون واحدة من إثيوبيا، ومش إريتريا الأرض بس، والشعب كمان يكون موالي لإثيوبيا، وده قانونه. وده كان advisors بتاعته واحد فرنسي وواحد سويسي كان يقول. شكرا. ቀረር እዞም ዝቀርሩ ኤውሮጳውያን እዮም። እቲ ምኽሪ ኣመሃሪ ናይ ሃይለ ስላሴ ኣሜሪካዊ እዩ ነይሩ። اليوم قاعد يقول الاثنين كانوا قاعدين يساعدوا او ده السويسي وفرنسي كان، بس القرار الاخير ال advisor اللي كان المساعد الكبير وال advisor اللي هم امريكا كان. شكرا، اصلها. Okay، ህዝቢ ኤርትራ እዚ ኩሉ ክግበር ከሎ ሱቕ ኢሉ ኣይተዓዘበን። ብዝተኻእሎ ይቃለስ ነይሩ። ኮይኑ ግን እቲ ብሰላማዊ መንገዲ ተዓፅወ ብረታዊ ቃልሲ ኣለዓዓለ። እዚ ቃልሲ እዚ ስለ ዘርዓዶም ንቃልሲ ህዝቢ ንምዕናው ብሰለስተ መንገዲ ንቃልሲ ህዝቢ ኤርትራ ንምፅባእ ተበጊሶም። ኣብዚሐልካ። No, no, يبزح خلي. Okay، بيقول الشعب الاريتري ما قعد وسكت ورابط ايده وقاعد، يعني كان يحاول بثلاثة هان عشان يحرر اريتريا وينادل ضد اللي قاعد يحصل المشاكل في اريتريا، وكانوا واقفين يعني. شكرا. No. لا لا لا. ተጋጊኻ ኣለኻ። እዚ لا ቃልሲ لا እዚ لما تقفل عند الاريتريين انه النضال بطريقه سلميه والسياسيه، فالشعب الاريتري بعد كده اجبر ليلجا للجهه التحرر العسكريه لتحرير اريتريا. Okay، شكرا. እዚ ቃልሲ እዚ ዘርዓዶም ክብል ከለኹ መን እዮም ንሶም? እቶም ኣሜሪካውያን ወላ ካልኦት እንግሊዛውያን? ኣካላት ከም እንግሊዛውያን፣ ከም ፈረንሳውያን፣ እዚኣቶም ኩሎም ማለት እዮም። ክንሓስቦ ዘለና ናይ ሃይለ ስላሴ ኣይኮናን ክንርኢ ዘለና፣ እቶም ካልኦት ኣካላት ኢና ክንርኢ ዘለና። ኣብዚ ድሓር ፀኒሕና ክንገልፆ ኢና። ዘርዓዶም ክንብል ከለና ብሰለስተ መንገዲ መፅኦም። ቀዳማይ ግርማይ ከማን ጠቕሳ ነይሩ እዚኣ። ቀዳማይ ገረብ ሓኽላ ከም ዝበሃል ኮማንዶ ዝበሃሉ ብእስራኤላውያን ዝተመልመሉ መሊሻ ኣብ ኩሉ ዓድታት ምግባር ማለት እዩ። ሓውል። Okay، قاعد يقول طبعا لما حصل الكلام ده، طبعا الاثيوبيين حاولوا يعني يضغطوا الاريتريا، عملوا زي ما يقول يعني تمريد تجند الكوماندوس باسرائيل، واحد منهم، والثاني المخابرات السي اي تحاول. انتهي بكات الثالث. No. ቀዳመይቲ እያ እኳ እዚኣ። ቀዳማይቲ እስራኤልን እስራኤላውያን ዝተመልመሉ ኮማንዶስን መሊሻን ኣብ ኩሉ ዓድታት ምግባር ማለት እዩ። Okay. እዚኣ ሓንቲ እያ። ካልኣይ ብኣመሓዳሪ ወይ እንደራሴ ዝንቀሳቐስ ናይ ምሕረት ሽማግሌ ብምግባር ተጋደልቲ ክሰድዑ ምውፋር ማለት እዩ። እዚ ናይ በዓል ወልዳይ ካሕሳይ ምእታው Okay، ናይ ስላስ ካሕሳ ሓደ ማለት እዩ። ኣካል እዩ። Okay. ቀፅል። Okay، بيقول اولاني لازم يعملوا يعني يجندوا كوماندوس باسرائيل، والثاني يعملوا محافظ في اريتريا ويسمح للاريتريين المتمردين يخشوا بلدهم، يسمح لهم، يكون لهم مسموح لهم يا المتمردين يخشوا اريتريا، وده منهم ولداي ካሕሳይ፣ ወልዳይ ካሕሳይ። ولداي كحساي بتاع المنطقه الخامسه قاعد يقول. شكرا. ሳልሳይ CIA ዘመሓድሮ ኣብ ውሽጢ ሰውራ ኤርትራ ንምምስራት እዩ። CIA ዘመሓድሮ ኣብ ውሽጢ ሰውራ ኤርትራ ምምስራት እዩ። ቀፅል። والثالث قاعد يقول ال CIA المخابرات الامريكيه حاولت التدخل في داخل الثوره الاريتريه من داخلها عشان يكسبوا يفشلوا الثوره الاريتريه. ده المناضلين دخلوا في اريتريا قاعد يقول. እዚ መደብ ዕዮ እዚ ንህዝቢ ኤርትራ ፈፂሙ ከም ዝዓኑ ምግባር እዩ ነይሩ። وده البرنامج كان عشان يعني تفشيل الثورة، النداء الإريتري والثورة الإريترية. ده كان من أول تفكيرهم من الخمسينات، كان عشان من الستينات بعد الثورة عشان يفشلوا الثورة كان اشتغلوا له، هو قاعد يقول. ነዚ ኩሉ መደብ ዕዮታት ሰውራ ኤርትራ ከፍሽሎ ከሎ ማለት ነቲ ናይ ኮማንዶስ ናይ ሚሊሻ ነቲ ናይ ምሕረት ነዚ ከፍሽሎ ከሎ እታ ናይ CIA ግን ክሳብ ሎሚ ትሳቀየና ኣላ። بيقول الشعب الاريتري مع ده كله الحوارات اللي عملوها بتاع كوماندوس وكل الحاجات فشل، الشعب الاريتري والنداء الاريتري فشل هذه كل الكلام، بس الحاجه اللي ما قدرنا نفشلها المشكله ال CIA لما نحسها قاعد تتعبنا، ولما نحسها ماشيه في اريتريا، ولما نحس ان احنا قاعدين يعني نتألم منها وقاعدين نخسر كثير بسبب ال CIA دخول في اريتريا قاعد يقول. ቅድሚ ኣብቲ ዳሕራይ ገለ ክንመፅእ ከለኹ እንታይ እዩ እቲ ህዝቢ ኤርትራ ምእንቲ ክፀንት ተባሂሉ ካብቲ ገለገለ document ኣሎ፣ መሊኡ document ኣሎ፣ ግን ሓንቲ ካብኣተን እየ ምፅኣ ነብዚ ናይ operation ጨፍጫፍ ዝበሃል፣ ጨፍጫፍ ዝበሃል ከም ናይ በዓል معلش بس يرأي የለን እዚ ታሽሙ። ንእሽተይ ኮይና ዓብዩ ከምዚ ሓንቲ ወይ c'est pas important ይኮነን ከበስ እዚ ኣስራተ ካሳ ትእዛዝ ዘመሓላለፎ እዩ። ኣነ ዝሰድድ ዘለኹ ግፍዕታት ናይ 1967 እዩ። ኣብ እንታይ ክትረክቦ ትኽእሉ? معلش ብርሃነ ዓብድልዓዚዝ ድምፅኻ ሰማዕኹ። ها? ዓብድልዓዚዝ ድዩ? لا عبد سمعك. العزيز የለን የለን عبد العزيز። Okay ሓግዘኒ ክብሎ ደልየ ዓብድልዓዚዝ መስልኒ። ጎ ቀፅል፣ sorry ብርሃነ። Okay እዚ ናይ ኣስራተ ካሳ ኣዋጅ እዩ። ካብ ራእሲ ኣስራተ ካሳ ገዛኢ ኤርትራ 1964 ናብ ጀነራል ተሾመ እርገቱ ኣዛዚ ካልኣይ ክፍለ ጦር ብ10 ሰነ 1961 ብቲ ናይ ኤውሮጳ ቁፅፅራ 18 ሰነ 1969 ዝተፃሕፈ እዩ። እዚ ሓንቲ ትእዛዝ ዝተመሓላለፈት ማለት እዩ። እዚ ነቲ ህዝቢ ክትቀትሎ ኣለካ ዝብል ትእዛዝ እዩ። እዚ ቅትለታት እዚ ተሾመ እርገቱ ክቅተል ከሎ ንኣብነት ስቕ ኢሉ ኣይኮነን ተቐቲሉ። ጀብሃ ስቕ ኢላ ኣይኮነትን ክስታይ ገይራትሉ፣ ስጉምቲ ወሲዳትሉ። ኣብ ዝተፈላለየ እዋን ኣብ ልዕሊ ህዝቢ ኤርትራ ጨፍጫፍ የካይድ ስለ ዝነበረ እዩ ወይ ምቕታል ምፅናት የካይድ ስለ ዝነበረ እዩ። ده قاعد يقول ده قرار الحاكم الاريتري ما اسمه زي اسرات كاسا، ده هو القرار اللي طلعه، ومنه الجرنال كان برنامج القرار اللي طلعه الاسرات كاسا يقول لازم قتل يقتل الشعب الاريتري من كل الدواعي، واللي كان ينفذه الجرنال تشوميه هو. عشان كده الجبهة ما قتلوه من ساكت. برنامج الشعب كان يعمل مشاكل كثيرة ويقتل الشعب ويحرق القرى كده، الجبهة أخذ عليه قرار عشان يقتل. قاعد يقول بس እዚ ኩሉ ተዛሪበ ኣብ ምንታይ ክመፅእ የደልየ? ኣብቲ መን እዩ ዝቀትለና ዘሎ፣ ስለምንታይ ኢና ክንቅተል ዘለና፣ ስለምንታይ ከቲ ሕብረተሰብ ኤርትራ ይቅተል ኣሎ ዝብል ሕቶ እዩ ዘምፃልካ። እዚ ኩሉ ርኢናዮ ካብ ላዕሊ ክሳብ ታሕቲ ክሳዕ ሎሚ እቲ ገበናት ይፍፀም ኣሎ። ቀፅል እስከ። ቀፅል ድሓን። ናበይ ደምፃና? ስለምንታይ እዩ ገበናት ዝፍፀም ዘሎ? ስለምንታይ እዩ ህዝቢ ኤርትራ ዝቅተል ዘሎ? ለሰይ እዚ ሕጂ ጨፍጫፍ ናይ ኣስራት ካሳ ክቅተል ከሎ ምፅናት ናይ ሕብረተሰብ ኤርትራ እዩ። ተዛሪናዮ ብሲዲራን ከባቢኣን ክጠፍእ ከሎ፣ ዑና ክጠፍእ ከሎ፣ ኣዘሞ ክጠፍእ ከሎ፣ ኦምሓጀር ክጠፍእ ከሎ፣ ኣቁርደት ክጠፍእ ከሎ፣ ከባቢ ኣስመራ ኣስመራ ክጠፍእ ከሎ፣ እዚ ኩሉ ዚታት እዚ ክግበር ከሎ ዋላ ሓደ ሰብ ዝተዛረበ የለን። ኣብ ዘይፈልጡ ኮይኖም ኣይኮኑን። ቆንስል ነይሩ እዩ ውሽጢ ኤርትራ፣ ናይ ኣሜሪካ፣ ናይ እንግሊዝ ካልኦት ከማን ነይሮም እዮም። ኣብ ኢትዮጵያ ኣምባሳደራት ነይሮም። እዚ ነገር እዚ ክፍፀም ከሎ ከዓ ፈልጡ ነይሮም እዮም። ግን ህዝቢ ኤርትራ ይፀንት ኣሎ ኢሎም ዘእወይሉ ምክንያት ኣይረኣናን። ኣብዚ ናይ ልንቅነ ተዛሪእና ናይ ትግራይ ፀንትሎ ኢሎም ብዙሕ እዮም ዝጓየዩ ነይሮም። ኣብ ኤርትራ ግን እዚ ኩሉ እናተገብረ ከሎ ሓንቲ መዓልቲ ኣፎም ብጩቅ ኣቢሎም ኣይፈልጡን እዮም። ስለምንታይ? بيقول الأخ برهاني الحصل في إريتريا تاريخيا يوم أسود كان وتاريخ أسود، يقتل الشعب الإريتري من فوق من كل القرى زي ما ذكروا، يعني في كرجزاي، في سنحيت، في بركة، في سن في في البحر الأحمر، في كل القرى في إريتريا كان يقتل. ومع ده كله ما في حد قال منكر ولا طلعوا بيان ضده في الأمم المتحدة. من ضمنهم قال مثلا قال السفير الأمريكي موجود في القنصل موجود في أسمرة، القنصل الإنجليزي موجود، القنصل الفرنسي موجود، كلهم موجودين، لكن ولا تكلموا عنه ولا شافوه عشان ما مصلحتهم كانوا. لكن قاعد يقول حصل اللي حصل قاعد في تجراي، لما قاعد نشوف في تجراي قاعد يتكلم عنهم كده عشان مصالحهم مرتبطة به هو، عشان مصلحة ضد الثورة الإريترية، عشان كان ما مصلحته ما كان مرتبط. ده يوري ده هو قاعد يقول. شكرا. ሕጂ ዘረባ ኣሎ ንዛረቦ መብዛሕትኡ ግዜ ብዙሓት ናትና ፖለቲከኛታት ዛረብዎ እዮም። ፎስተር ዳላስ ኤርትራሲ ምእንቲ ጥቕምና ኢልና ኢና እምበር ናፅነት ይግባኣ ነይሩ ኢሉ ይዛረብ እዩ ዝብል ዘረባ ኣሎ። ብዙሓት ንሰምዖ ኢና፣ ፅሑፍ እውን ንርከብ እዩ። أيوة. بيقول فوستر دالاس قال اريتريا المفروض تكون حرة، بس يعني لمصلحتهم ضغط عليهم، مصلحة أمريكا بالذات. يعني المفروض إريتريا تستحق لها الحرية الكامل، بس فوستر قال المفروض تحصل بس ما حصل، وده المصالح كان يقول قصر. እሞ ኤርትራሲ እቲ ንሶም ዝደልይዎ ጥቕሚ እንታይ እዩ ዝያዳ ካብተን ካልኦት ሃገራት? ስለምንታይ እዩ ኤርትራ ነፃ ወፂኣ ንሶም ከ ክጥቀምሉ ክእሉ እዮም? ባሕሪ ድዩ ማለት ምስኦም ተሓባቢርካ ምኻድ ድዩ? ኩሉ እዚታሲ ሓደ ዲሞክራስያዊ ዝኾነ ሕብረተሰብ ፅቡቅ ገይሮም ክሰርሑ ይኽእሉ ነይሮም እዮም። ስለምንታይ እቲ ሕብረተሰብ ኤርትራ ናፅነት ክረክብ ዘይደለይዎ? እንታይ እቲ ጥቕሚ ዝያዳ ካብ ካልኦት ክረኽብዎ ዝኽእሉ ዝብል ሕቶ ምስ ትርኢ ዋላ ሓንቲ የለን። እንትርፎ ህዝቢ ኤርትራ ይዕንቅፆም እዩ ማለት እዩ፣ ኣንፃሮም እዩ ማለት እዩ፣ ብሶም ዝደልይዎ መንገዲ ኣይከይድን እዩ ማለት እዩ። ቀፅል። Okay، بيقول لو شفنا الدول الكبرى بالذات امريكا ما شافت يعني مصلحتها في استقلال اريتريا، رغم في دول كان يعني حتى اريتريا لو كان استقلت، لو كانوا عاوزين مصالحهم الاستراتيجيه ممكن كانت ينفذ لهم في اريتريا. لماذا ما وقفوا مع الشعب الاريتري ومع حريته؟ ده له تاريخ عشان استراتيجيه الثوره الاريتريه يقف معاهم، عرفوا عشان كده ضدهم كان يقول يعني عشان كده. ከመይ ክገብራ እየ ከጥፋኣ እዚኣ ክስታይ መታን? Stop share በሎ ፍቲ ላዕሊ ለካ stop share. ካልእ ካልእ ዘረባ ከዓ ኣሎ። No, no, no፣ እዚኦም ኤርትራውያን እስላም እዮም፣ ዓረብ እዮም ከምታት ዝበሃል ዘረባ ኣሎ። እሞ ኣሜሪካውያን ዳ ምስ ስዑድያ ብሓደ እዮም፣ ምስ ግብፂ ሓደ እዮም፣ ምስ ኣብ የመን፣ ኣብ ጅቡቲ፣ ኣብ ኩሉ ኣለዉ። እንታይ እቲ ናትና ምስ ዓረብ ወይ ምስልምና ዘብለና? እዚ ከማን ምክንያት ኣይኮነን። እዚ ከማን ምክንያት ኣይኮነን፣ ምክንያቱ ምስ ካልኦት ዝራኸቡ እዮም፣ ንሓና ከማን ክራኸቡና ይክእሉ ነይሮም እዮም። ዋላ ዓረብ ንኹን ዋላ ዓረብ ኣይንኹን ብዘይገድስ፣ ግን እዚ ምክንያት ኣይነበረን ማለት እዩ። ካሊእ እዩ ክኸውን ዘለዎ ማለት ክነናዲ ኣለና። Okay. بيقول طبعا في نجا في لما الناس تحلل وكده يقول ممكن امريكا يقول اريتريا لو تحررت او اريتريين عرب هم، اريتريين تفكيرهم مسلمين هم، وعشان كده ما عايزين يساعدوا العرب او تتحرر اريتريا. بس ده منطقيا ما يكون صح. قاعد يقول امريكا قاعد نشوف علاقتها مع السعوديه، مع مصر، مع الدول العربيه عامه، وده ما حتى لو بقينا مسلمين او عرب فيها قضيه ايه مصلحه. لازم نشوف قضيه ثانيه، ليه امريكان ما عايزين اريتريا تتحرر او ضدنا وقفوا؟ لازم يكون مشاكل ثانيه، ما هي عشان مسلمين او عرب وكده. شكرا، قصر. እንተዳርኢና ኣብ ኢትዮጵያ እቶም ኣስላም ይበዝሑ ካብቶም ክርስትያን። ሓንቲ ንእሽተይ anecdote ኣላ። ቀዛፊ ንሰውራ ኤርትራ ይሕግዝ ነይሩ። ድሓር መንግስቲ ሃይለማርያም ኢልዎ፣ ንስኻ ነዚኦም ትሕግዞም ስለምንታይ እዮም? ኣስላም ስለ ዝኾኑ? ኣስላም ኣይኮኑን፣ ፍርቆም ክርስትያን እዮም፣ ፍርቆም ኣስላም እዮም። ኣባና ካብ 60% ንላዕሊ ኣስላም እዮም ዘለውና፣ ከመይ ጌርካ ነዚኦም ትሕግዞ ኣለዎ? ሓቅኻ እኮ ኢሉ ኣቋሪፅዎ ሽዑ። بيقول يعني ايام منقستو لما انقلب هيل سلاسي، المنقستو الشيوعي، درج اريتريا لقذافي لما عمل علاقه معه وقال له ليه قاعد تساعد اريتريا؟ عشان المسلمين قصدك؟ لا، قال له نصهم مسلمين وما نصهم مسيحيين. لا، قالوا من حقهم عشان الحريه. بس لا، انت لو كده تفكيرك غلط. هو اثيوبيا 60% مسلمين هم، لو انت عايز تساعد المسلمين واكثر في اثيوبيا، ليش قاعد تساعد اريتريا؟ لما قال قذافي قلب على اريتريا، وقف مع منقستو قاعد يقول. فعلا انت كويس كده ترجمتها، لكن حتى تتضح، هو اللي سأل المنقستو، هو اللي سأل رئيس ليبيا ويقول له ليش أنت تساعد الإريتريين؟ ورده كان لأنهم مسلمين. قال له لا، الإريتريين نص نص، نصهم مسلمين ونصهم مسيحيين. أما إثيوبيا قال له يمكن أكثر من 60% هم مسلمين، فلذلك إذا مسألة أنك تساعد مسلمين ليه ما تساعد إثيوبيا؟ قال له. وفعلا الرجال بدأ يوقف مساعداته للإريتريين. Okay. ብወገነይ እዚ ክልተ ሕቶ ሓቲትና ዋላ ሓንቲ ክልታይ ክመፀልና ኣይከኣለን። ማለት ስለምንታይ እዮም ንኤርትራ ዘይደልይዋ ዘለዉ ኢልካ ሓሳብ ተቕርብ እሞ እዚ ክልተ ሕቶ እዚ ፈፂሙ ትርጉም የብሉን ኢልና ኣለና። Okay, እንታይ ደኣሉ እቲ ምክንያት ከምኡ ዝግብሮም ዘሎ? ካልእ ምክንያት ከነናዲ ክንክእል ኣለና ማለት እዩ። ካልእ ሕቶ ክንሓትት ኣለና። ሕቶ እቲ እንታይ እዩ ሕብረተሰብ ኤርትራ ኢሉ ነይሩ ሓንቲ ወይ። ስለዚ ናብኡ ክንምለስ ኢና ማለት እዩ። እንታይ እዩ ሕብረተሰብ ኤርትራ? ናብኡ ክንምለስ ኢና። ቀፅል በዚያ ከዓ። بيقول القضية ما قضية هي مسلمين أو عرب ولا كده. في القضية في دائرة الوقوف من الدول الكبرى الاستراتيجية ضد إريتريا، معناها في قضية ثانية. نحن هنفتش على القضية ليه ما وقفوا معانا. لازم يكون عندهم مشاكل ثانية، مش عشان مسلمين مع عرب. ونحن تكلمنا المسلمين والعرب قاعدين يتعاملوا مع الأمريكان كيف، وما هذه يتعاملوا مع إريتريا ليه. هنشوف، هنفتش ليش القضية قاعد يقول. شكرا، قتلها. ኣሜሪካን ብመሰረቱ ኣብ ሃገሮም ዴሞክራሲያዊ ኣሎ ኢሎም ይዛረቡ እዮም። ግን እንተርኢናዮ ኣብ ዓለም ሙሉእ ሁከት ዝፈጥሩ ኣካላት ተዛሃልዮም ኮይኖም ኣሜሪካውያን ንርአ። ካብ ውሽጦም እቲ Red Indians completely ዝበረሰ ኣካል እዩ። South ኣሜሪካ እንተዛሪእናዮ ብ dictators ልቡ ዝጠፍኦ እዩ። በዓል ናይ ኣየንዴ ክነምፅእ ንኽእል ኢና። ንኣየንደ ቀቲሎም ነቲ ፒኖሽ ኮፍ ኣቢሎሞ። ዋላ ካልኦት ከማን እቶም ናይ ኮታስ ኩሎም እቶም ኣብ ደቡብ ዘለዉ ከምኡ እዮም። ሓታ ኣብ ቪየትናም ከይዶም ውግእ ኣካይዶም፣ ኣብ ዒራቅ ከይዶም ውግእ ኣካይዱ ፋሕፋሕ ብሎም፣ ኣብ ሊብያ ከይዶም ውግእ ኣካይዱ። ኮታስ ኣብ ኩሉ ዓለም ሙሉእ እቲ ዕግርግር ብኣሜሪካን ትረክቦ ኢኻ። ሕጂ ስለምንታይ እዮም ከምኡ ዝገብሩ ዘለዉ ከማን ትብል ኢኻ። ስለዚ ኣብ ኤርትራ ሓደ ነገር ኣሎ ንዕኦም ዘፍርሆም ኣሎ ማለት እዩ። ሓደ ነገር ዘፍርሆም ኣሎ ብዝያዳ ካብ ካልኦት። ኣብቲ ካልእ ቀሊል እዩ ንዕኦም ክገብርዎ፣ ግን ኣብ ኤርትራ ቀሊል ኣይነበረን ከምኡ ክገብሩ። ወክንርኢ ኢና እቲ ናይ CIA ኣብ ውሽጢ ኤርትራ፣ ኣብ ውሽጢ ሰውራ ኤርትራ ምእታው ኣብዚ ክንዕዘቦ ንኽእል ኢና ማለት ስለምንታይ ከምኡ ከም ዝገበሩ። Okay، بيقول الاخ برهاني لو شفنا امريكا، امريكا تدعي هي دولة ديمقراطية ودولة تحق بالحق الانسان، ولو شفنا امريكا تتدخل في شؤون في العالم كثير، في الجنوب، في South امريكا، في South امريكا، وفي فيتنام، في العراق، في افغانستان، في كل الدول العربيه، والمشاكل تعمل امريكا اكثر من ما تجيب مصلحه. قاعد يقول بس في اريتريا نشوف مصلحة اريتريا استراتيجي والاستراتيجي ايه هو، هنشوفه وهنتكلم عنه دلوقتي. قاعد يقول شكرا قزل. እምበር ኣብ ኤርትራ ኣብ ዓለም ዝደልይዎ ነገር ተዛሃልዩ ኮይኑ በዓል እንግሊዝ፣ ኣሜሪካ፣ ፈረንሳ፣ ኮታስ ኤሮጳውያን ሃገራት፣ ዋላ ሩስያ እውን ከይተረፈ ተዛሪናዮ እቲ ዝሃብተመ ቦታ ኣብ ኣፍሪቃ እዩ። ዝሃብተመ ቦታ ኣብ ኣፍሪቃ እዩ። ኩሉ ዝደለካዮ ዓይነት mineral ዘለዎ continent እዩ። ወነዚ ሃብቲ እዚ ንምግሓጥ ናይ ግድን እዩ ኣብቲ ውሽጢ ዘለዉ ኣካላት ንዕኦም ዝሰማምዑ ክኾኑ ክኽእሉ ኣለዎ። And that's why ምስ ኢትዮጵያ ዝኩሉ ወራሪት ምኳና እናርኣይዋ ከለዉ ምስኣ ዕርክነት ዝገብሩ ነይሮም። ፈልጡ እዮም ንሳቶም ውዒሉ ሓዲሩ ጭቁን ህዝቢ ከም ዝትስእ፣ ከምዚ ሕጂ ንሪኦ ዘለና ማለት እዩ። ናይ ኦሮሞ፣ ናይ ቤንሻንጉል፣ ናይ ገለመለ ውግእ ንሪኦ ዘለና ተጨቂኑ ዝነበረ ሕብረተሰብ እንደገና ተባራቢሩ ናፅነቱ ከናዲ ይፍትን። እዚ እውን ኣሎ ማለት እዩ። ኣብዚ ሕልካ ኣለኹ መስለኒ። No, no, okay. بيقول مثلا امريكا تشوف مسألة ليه لو مثلا شوف الثورات في اثيوبيا ذي اورومو بنشنقول والثورات، مهما يكون الصعوبة المستحقة مضغوطة في النهاية، في التحليل انها حيقوموا لمصلحتهم وحيناضلوا ويعرفوا امريكا. بس في اريتريا، قال اريتريا عشان كده اريتريا ما عايزين تكون حرة تحت ايدهم، تكون لازم مستعمرة او تحت indirect او direct، عشان اريتريا من في افريقيا من الدول اللي كان عندها كل حاجة، عندها الذهب وكل minerals، كل raw materials اللي عندها في اريتريا. عشان كده ده هو الضروري بتاع اريتريا قاعد يقول، ومن داخلها ولازم يجيبوا ناسهم عشان يستعمروا، يعني indirect، حتى اريتريا تكون متحررة بس يعني يشقوا اريتريا. عشان كده هو قاعد يقول ده هو اللي يكون الدليل الكبير، واكثر ما يقفوا مع اريتريا او ضد النظام اريتريا، عشان في اريتريا فيها حاجات معدن كثير، في اريتريا موجود من الذهب، من البترول، لا من لا ትጋግል ኣብ ኣፍሪቃ ነነ ኣብ ኣብ ኣፍሪቃ ኤርትራ ይበል ኣብ هو ኣፍሪቃ ኣብ ሙሉእ ኣፍሪቃ ዘሎ ሃብቲ ሙሉእ እዩ፣ ብዙሕ እዩ። okay. ናይ ኤርትራ قال ይበል ናይ ኤርትራ okay. ደሓን እዩ፣ ክሳብ ሓንቲ ይኮነን ብዛዕባ ኤርትራ ይኹን ክዛረብ ዘለኹ ግን okay. ኣብ ሙሉእ بيقول ኣፍሪቃ انا ايوه ናት بي ሃብቲ بي ኣሎ። ስለዚ ነዚ ክግሕጡ ኣለዎም፣ ነዚ ናይ ኣፍሪቃ ሃብቲ ክሰርቁ ኣለዎም። okay، بيقول انا sorry، قال انا افتكرت اريتريا. قال هو قال المعادن الموجوده في افريقيا كثير هو ومصالحهم، عشان كده عشان ياخذ ال raw material من افريقيا كثير، ومن الذهب، من ال raw، كل الحاجات الموجوده في افريقيا في العالم تاني ما موجوده. عشان كده لازم افريقيا دي يتعبوها عشان مصالحهم قاعد يقول. وشكرا. ነዚ ክገብሩ እቶም ኣፍሪቃውያን ኣብ ነንሕድሕዶም እናጋጨው ኣብ ልዕሊኦም dictators ምፍጣር ናቶም መስላሓ እዩ። CIA እዚ ናይ ፈረንሳ ኣለካ ናይ ፀጥታ ኣካል፣ ናይ እንግሊዝ ኣለው ናይ ፀጥታ ኣካል፣ እንደገና እውን mercenary ዝበሃሉ ኣለው። እዚኣቶም ኩሎም ኣብ ኣፍሪቃ dictators ንምፍጣር ዝንቀሳቀሱ እዮም። بيقول لازم ال CIA، المخابرات الامريكيه والمخابرات الفرنسيه والمخابرات البريطانيه والدول الاوروبيه كلها لازم تعمل مشاكل في افريقيا لمصالحها، تخلق يعني dictators عشان مصلحه الشعب. ده ده يضرب لده وده يضرب. لازم لا ما يكون سلام في افريقيا لمصلحتهم. لو في سلام وفي ديمقراطيه والشعب تعلم وفكر، مصلحتهم حتنضرب. عشان كده لازم يناضلوا من كل الساعات. ده شغل هو والمخابرات البريطانيه والمخابرات الكبرى الثانيين بيشتغلوا عشان ياخذوا مصالحهم من افريقيا، كل ال raw materials قاعد يقول. شكرا. ብስዊዘርላንድ ዘለዋ ባንክታት ቀደም እንድሕሪ ሓደ ፕረሲደንት መፂኡ ዲክታተር እዩ account ይከፍትሉ። እቲ account ከዓ 1 ሚልዮን ዶላር ነፃ ይህብዎ። እዚ 1 ሚልዮን ዶላር እዚ ካልእ ሚልዮናት ዶላራት ካብታ ሃገር ዝወፀ ኣብ ትሕቲ ቁፅሮም ንምእታው እንተዘይኮይኑ እቲ 1 ሚልዮን ንዖም ተገዲሶም ኣይኮነትን። ግን ነቲ ፕረሲደንት 1 ሚልዮን ዶላር account ከፊትናልካ ኣለና ሕጂ ከዓ ብልዎ ማለት እዩ። بيقول الأخ برهاني مثلا سويسرلاند اللي موجود فيها هو مثلا الدكتاتورين الموجودين، الحكام القاسيين في افريقيا، يقولوا يعرف هو ديكتاتور ويقولوا تعال افتح، نحن ندي لك مليون دولار، افتح account ما يهمك. معناه قاعد يعملوا له green light، تعال افتح account وخد قروشك هنا معناه، وكده بيعملوه عشان كده يهربوا القروش والذهب من البلد بكده قاعد. هم لكل رئيس من دول افريقيا يفتحوا له حساب وكانوا يحطوا في حسابه مليون دولار. ايوه، وحتى مثلا انه بعد كذا عنده حيقول حساب تاني. في سويسرلاند، واي شيء ينهبه من الدوله عشان يحط هناك، والفلوس هذه حتكون تحت تحكمهم. هذا كان خطه جهنميه يعني. شكرا. ስለዚ ሃይለ ስላሴ 15 ሚልያር ሚልዮን ቢልዮን ዶላር ኣብዛ ዓዲ ኣሕቂቕዎ ማለት እዩ። ሃይለ ስላሴ ካብ ኤርትራ ዝወሰዶ ገንዘብ እዩ። ስለዚ ኣብዚ ኣሕቂቕዎ ማለት እዩ። بيقول حتى هايل سلاسي من اريتريا. والملك الامبراطور هيلي سلاسي في Swiss bank كان عنده 500 15 بليون دولار، وده اكيد بيقول اكثره اخذوا من اريتريا، والقروش دي وين هسه انتهت؟ ال Swiss قاعدين يستعملوها لمصلحتهم قاعد. شكرا. Alors እሞ ኤርትራ ዳ እንታይ ተዋብዚ ንዝብል ኣዘራርባ ሓንቲ ወይ ጠቂሰ ነይረ፣ ክልተ ነገር ጠቂሰ ነይረ። ሓንቲ ነገር ጠቐስኳ፣ ኤርትራ ነፃ እንተወፅያ ሲ እተን ካልኦት ሃገራት ከዓ ነፃ ክወፃ ክደልያ እየን፣ ስለዚ ኤርትራ ነፃ ክትወፅእ የብላን ዝብል ዘረባ ውፅኦም ነይራ። ቀፅል። Okay، بيقول انا الكلام ده كنت طرحته اول وحسه حكرره ثاني. بيقول الدول الكبرى ما عايزين اريتريا تتحرر، مثلا بريطانيا وامريكا وفرنسا، عشان كده ما كانوا عاوزين إريتريا. لو اريتريا تحرر التانيين حيتحرروا، عشان كده ما داير وقفوا عشان اريتريا تتحرر مصلحتهم. شكرا. بس. ካልኣይቲ ኤርትራ ፖሊስ ዘይብላ ሃገር ኢሉ መን ሽሙ ተዛረባ። ኤርትራውያን ብሕግን ስርዓትን ዝኸዱ እሞ እቲ ሕግን ስርዓትን ከዓ ስኑድ ጥራሕ ዘይኮነስ revise ዝገብሩ፣ ንኣብነት ናይ ቤን ዓምር ብ1956 እዚ ሕነ መፍዳይ ዝበሃል ከፍርሱ ከለዉ ዝገበርዎ ሕንፃፅ እዩ። ኣብ 1956 ሕነ መፍዳይ ዘይገብሩ፣ ንሞት ብግቡእ ዝርዩ፣ ኮታስ ነቲ ሕጎም ከዓኒ revise ዝገብሩ ሕብረተሰብ እዮም። እዚ ብጣዕሚ ሓደገኛ ዝኾነ ጉዳይ እዩ ንዓ። Okay، بيقول مثلا قبائل الموجودة في قبيلة بن عامر سنة 1956 عملوا لو واحد قتل ما يقتل، عملوا قوانين حقان دبل يقولوا له قوانين محلية لبن عامر. عشان كده شافوا الشعب ده شعب متطور ومتفتح، عشان كده ما دايرين الشعب ده، شافوه ده خطر لهم، عشان كده كانوا ضده يعني. شكرا. يا بس مش بني عامر فقط، هو يقصد شعب الإريتري عامة كان يحكم بالقوانين اللي هو سواها وغير كده، مو مثلا قانون خلاص يعني موجود ويتعاملوا معه، لا، كانوا يحدثوه بين فترة وأخرى. وجابها كمثل مثلا اللي في بن عامر، حتى من ضمن القوانين هم التحديث اللي سووه الانتقامات اللي كانت تحصل، يعني حنا مفداي، يا ريت لو واحد يسعفني الحين ما حدا عارف. صار صار صار. صار. ايوه. صار صار. الثأر، اي نعم، الثأر هذه لغوها من ضمن القانون اللي كان موجود، فيوري انه الشعب الاريتري قد ايش كان واعي ويا عنده قانون يحكم به، وغير كده حتى القانون حقه وباستمرار كان يحدثه ويطوره. هذه هي المقصد يعني. ካልእ እዚ ሓደ ቫይረስ እዩ ንኣፍሪቃውያን ማለት ክንምህር ክንነግሮም ንኽእል ማለት እዩ። እዚ እዞም ሕብረተሰብ እዚኦም እስላም ኣለዎም፣ ክርስትያን ኣለዎም፣ ቀቢላታት ኣለዎም፣ ካልእ ሃይማኖታት ኣለዎም፣ ኣይበኣሱን እዮም፣ ብሓንሳብ ተሓቋቂፎም ዝኸዱ እዮም ዝብል ኣረኣያ ንኩሎም ኣፍሪቃውያን ክኸዶም ከሎ ኣፍሪቃውያን ነዚ ነገር እዚ ክወስድዎ ይኽእሉ እዮም። ስለዚ ከምኡ ክኾኑ ይኽእሉ እዮም ማለት እዩ። بيقول مثلا الافريقيين لازم ياخذوا مثل من اريتريا. اريتريين قبائل 9 قبائل مختلفه، طوائف دينيه، مسيحيين ومسلمين، ومن كل المرتفعات والمنخفضات. الشعب ده ما عنده مشاكل دينيه ولا قبيليه ولا مشاكل دينيه. ده كله المفروض الافريقيين يتعلموا من هذا، وده يكون درس للافريقيا. وده في اريتريا على العالم الدول الكبرى كان يشتغلوا الدولة الصغيرة دي والقبائل دي والديانات دي ماشية كيف، غير المسلمين والمسيحيين فيها ديانات محلية كمان، ديل ماشيين بالسلام وعايشين بس مع بعض، وده كيف متعايشين. قاعد إضافة متعايشين. إضافة متعايشين. يا إضافة لهذا هو يقصد يعني السبب اللي ما كان يبغوا إريتريا أنها تأخذ استقلالها وتصير دولة، المميزات اللي ذكرها كلها هذه اللي موجودة في إريتريا ممكن يرثها كل اللي في أفريقيا. الشعب إريتري زينا زيهم، عندهم قبائل وعندهم ديانات وعندهم إشكاليات كثيرة، عمرهم ما حصل مشاكل بيناتهم، وليش احنا ما نكون زيهم؟ فلذلك عدم استغلال إريتريا الهدف حقه كان حتى الشيء اللي قاعد يحصل في إريتريا، التطور الواعي اللي موجود في إريتريا، حتى ما ينتشر في أفريقيا. هذا كان من ضمن السبب الرئيسي يعني. برافو، okay. In fact ንእሽተይ anecdote ኣላ። ብዝቐረባ ግዜ ሓንቲ ሰይቲ ጀነራል ድያ ሰይቲ ሌተናንት ኮሎኔል እንደ ተኣሲሩ ነይሩ። ሳብ ኣስመራ ከይዳ ከላሲ ምስ ሰብኣያ ኣስመራ ስለ ዝኸል ተኣሲሩ ይመስለኒ። እታ ጓል ትብል ነይራ፣ ኣነ መን ክበኒ ኤርትራ ክኸውን? እዚኦም ብሄር ዘይፈልጡ፣ ሃይማኖት ዘይፈልጡ፣ ነንሕዞም ተሓቋቂፎም ዝኸዱ፣ መን ክበካ ከምዚ ዓይነት ሂወት ትብል ነይራ እታ ሰይቲ ጀነራል። ከማን እዚኣ ኣብ ዝቐረባ ግዜ ዝሰማዕናያ ዘረባ እያ። ካልእ ነይሩ ብዛዕባ ኤርትራ ከዓ ብጣዕሚ ዘስግኦ፣ ንሕና ካብ ጣልያን፣ ጣልያን ገዚእና እዩ ልክዕ እዩ፣ ግን ጣልያን ከዓ ምስኡ የስርሐና ነይሩ ኣብ ሜካኒኮ፣ ፅርበት ሓፂን፣ ፅርበት መኪና ምዕራይ፣ ዕንጨይቲ ምፅራብ፣ ካልእ እውን ናይ administration ጉዳይ ገለመልታት፣ ኩሉ እዚታት ንምሃር ነርና ማለት እዩ ካብ ጣልያን። ንሕና ቀፂልና ነርና እንተንኸውን፣ ኣብ 1952 ነፃነት ወሲድና እንተንኸውን ነርና፣ ኣብዚ እዋን እዚ ማዕረ ዘን ኤውሮጳውያን ብቴክኖሎጂ ይኹን ብካሊእ ብዝኾነ ይኹን ነገራት ብፋብሪካ ክንምዕብል ንኽእል ነርና። ሃብቲ ነይሩና እዩ። እቲ ሃብቲ ሓንቲ ካብቶም ዝብልዋ ዝነበሩ፣ ኤርትራ ድኻ እያ ዝብልዋ ዝነበሩ፣ ንሕና export ክንገብር ዝነበርና ኣካላት ክሳብ ካብ 2000 ንላዕሊ ኢንዱስትሪ ዝነበረና መሊሹ ምማዕበለ እምበር ጠጠው ኣይምበለን። ሕጂ ግን ዋላ ሓንቲ የብልናን፣ ዋላ ሓንቲ የብልናን። okay. بيقول الاخ المناضل طبعا اريتريا كانت صح كانت مستعمره بايطاليا، بس الاريتريين حتى الايطاليين سمحوا للاريتريين يتعلموا يعني ميكانيكيه وكمان carpenter تايزبال. النجارة. نجارة، نجارة والحاجات الكثيرة. وكان في إريتريا موجود حوالي أكثر من 20 شركات كبيرة، وشعب إريتريا أوه 2000، wow. ካብ 2000 ንላዕሊ ነይሩ ኢንዱስትሪታት። okay، اكثر من 2000 شركات كانت موجوده في اريتريا. ده يوري ايطاليين او الشعب الاريتري كان يعني متفتح وواعي وفاهم. ولو الكلام ده يعني سنه 52 واصل بالكلام ده، اريتريا كان حتكون من الدوله المتطوره زي الاوروبيين والدول ال first world اللي يقول عليهم كان حنكون، بس للاسف الشديد ما شايفين اريتريا دلوقتي واقعه فين قاعده. شكرا. ስለዚ ኤርትራ ካልእ ክትከውን ዝግባኣ ዝነበረት CIA ኣባና ተኺልዎ ክሳዕ ሎሚ ዘሳቀየና ኣሎ ዝበልክዎ ዓንተ ወይ እዚ ዘሎ ስርዓት ነቲ ዝነበረ ኩሉ ፀጋታት ናይ ህዝቢ ኤርትራ completely እናዕነወ ነቲ ሕብረተሰቡ እናጥፍአ ይኸይድ ኣሎ። ግን ኤውሮጳውያን ኣሜሪካውያን ብዛዕባ ኤርትራ ኣይዛረቡን። ኣብረ። no, sorry بعلي، قتل قتل وديها. yeah እዚኣ ተርጉማ። okay، بعضها اسك ترجمة جابر بعضها. طبعا هو قال كل التطورات اللي كان يذكرها وكل الاشياء هذه حتى كانت حتخلي اريتريا لو كانت اخذت فرصتها الكافي ممكن تكون احد دوله متطوره مثل الدول في اوروبا، فلذلك هذا ما كان يبغوه. قال عشان ما يتحقق الحلم هذا او الهدف هذا للاريتريين، هم المساله اللي ذكرتها في الاول، دخلوا ال CIA داخل اريتريا وما زالوا برضو قاعد يتفرجوا ويشوفوا النظام اللي في اريتريا قد ايش قاعد يدمر اريتريا، ومن فترة لأخرى كل المصانع حقنا وكل شيء بلسان الرجال قال يعني وين موجود دحين مصنع كذا ومصنع كذا، وينها هي لؤلؤة البحر الأحمر مصوع وكل الأشياء هذه. هذا بهدف هو بينفذه. بالرغم انهم قاعد يشوفوا كل الاشياء هذه، كل المصايب والكوارث اللي قاعد تحصل في اريتريا، ولم ينطقوا بشيء، وهذا يدل على ايش قاعد يقول. تفضل. شكرا ኣሚኖ። ስለዚ እቲ ጉዳይ ምናልባት ኢሳያስ ወይ እቲ ስርዓት ዘለኡ ምስ ኣሜሪካ ይፀላእ እዩ ገለ ዝብል ኣዘራርባ ክመፀና ክእል እዩ። ብሰንሰለታዊ መንገዲ ኣሜሪካን ክሳዕ ክንደይ ነቲ ሕብረተሰብ ኤርትራ የጥፍዎ ከም ዝነበሩ ንሪኦ ፀኒሕና ነርና ኢና። ስለዚ ኢሳያስ ምስ ኣሜሪካን ተፃልዩ ኣይፈልጥን እዩ። እታ ኣሜሪካን ዝደልይዋ ጥራሕ እዩ ዝገብር ዘሎ ክሳዕ ሕጂ። ንሕና ከም ሕብረተሰብ ኤርትራ ከዓኒ ኣፀቢቕና ክንርድኦ ዝግባኣና፣ እዚ ኩሉ ዝመፀና ዘሎ ብሰንኪ ኢሳያስ እዩ ጥራሕ ዘይኮነስ ኢሳያስ ልኡክናቶም ምኳኑ ፈሊጥና ነዚ ኢና ቃልስና ክንካየድ ዝግባኣና ብዝያዳ። እዚኣ መጨረሻ ቃለያ። ብድሕሪኡ እንተደኣ ኣሎ ኮይኑ ተወሳኺ ካባኻትኩም፣ ብፍላይ ዘጉደልክዎ ነገር ተደኣ ሃልዩ ኮይኑ ወይ ዘይተረዳእና እንተደኣ ሃልዩ ኮይኑ ክንዛረበሉ ንኽእል። ካባኹም ናባኹም ከድፈ ገዛ። بعض مننا يقول يعني فعلا احنا بنقول انه إسياس أفورقي ضد امريكا، وهو بيسوي بيعمل وبيقول ايش ما بده، لكن في الحقيقة لو رجعنا، إسياس عمره ما كان ضد امريكا، وهو بينفذ كل التخطيط حق ال CIA لحد هذا اليوم قاعد ينفذ كل اللي تريده امريكا، ولا عمره كان عدوها ولا عندهم مشاكل. هذه هي الحقيقة المرة. فأنا بكذا أكتفي يقول، لكن إذا في أي استفسارات، سؤال، ممكن نعطي مجال، أو كمان يعني أشياء ممكن تنضاف على ما ذكرته، فأنا بترك المجال للغرفة يقول. Okay، أستاذ يقبلك أنا ተጋዳላይ ግደፋልካ ኡስታዝ ብርሃነ ረዳ፣ ናይ ብሓቂ ብልብና መስግነካ። ብጣዕሚ ኣገዳሲ ዝኾነ እሞ ከዓኒ ካብ ሓንጎል ናይ ኩሉ ኤርትራዊ ክብል ኣይክእልን፣ ግን ኣብ ብዙሓት እቲ ተረድኦና ንሕና እቲ ንኣብነት እዚ ኣቐዲምካ እውን ገሊፅካዮ ዝነበርካ፣ ኤርትራ ዓረብ ስለ ዝኾነት እቲ ቀይሕ ባሕሪ ብምሉኡ ናይ ኣዕራብ ክኸውን እዩ፣ ኣብኡ ሓንቲ ናይ ኢትዮጵያዊት መንግስቲ ኣብ ማእከሎም ክትህሉ ኣለዋ ዶ ገለ ዶ፣ ብዙሕ ዓይነት ትንተናታት ንገልፆ ዝነበርና፣ ግን እቲ ክርሰ ነገር ብፍላይ ንህዝቢ ኤርትራ ልክዕ ከምተን ካልኦት ሃገራት ነፃ ንከይከውን፣ ከምኣተን ሃገሩ ከም ድላይ ገይሩ ንከየማዕብል፣ ካብቲ ግዜ ናይ ፌደሬሽን ኢሎም ዘተኣታተውዎ ኣትሒዙ ክሳብ እዚ እዋን እዚ ኣብ ልዕሊ ህዝቢ ኤርትራ ዝፍፀም ዘሎ እቲ ፅንተት ንብሎ ዘለና፣ ምብትታን ናይ ኤርትራዊ ዝድለየሉ ዘሎ ምክንያት ቀንዲ ረቋሒ ነጥብታት እዩ ሒዙልና መፅዩ። ወብልቢ ከዓኒ ነመስግኖ ንሕና። ብተወሳኺ ኣብዚ ሒዝዎ ቀሪቡ ዘሎ ከማን ንኸተዕምቅዎ ኹን ብተወሳኺ፣ ወይ ከዓ ገለ ሕቶታት ተለኩም ወይ ዝኾነ ክትብልዎ ትደልዩ፣ ከምቲ ልሙድ እቲ ናይ 3 ደቂቕ ዕድላት ክንህብ ኢና። ብዝተኻእለ ሕፅር ሕፅር ኣቢልና ክንከዶ እቲ ጉዳይ። እንተ ደኣኒ ኣድላይነት ኣለዎ ኣብ ናይ comment ምግባር፣ ሽዕኡ ዝያዳ ዕድል ዝደሊ እንተሎ ክንህብ ክንፍትን ኢና ማለት እዩ። Thank you ብርሃነ። طبعا بكده اكتفى الأستاذ برهان رده، وإن شاء الله هو حيكون نستمر. وكويس إنه أيادي كثيرة مرفوعة. إذا عندكم آراء أو أي استفسارات، أي سؤال، ممكن تقدموها، أو كمان في نفس الوقت إذا عندكم أي شيء ممكن أنتم عندكم ملاحظات، تصحيح أو أي حاجة، المجال مفتوح. وإن شاء الله احنا كما تعودنا حنعطي لكل واحد 3 دقائق بقدر الإمكان أنكم تقولوا إيش ما تبغوا، إذا كان رأي، سؤال أو أي شيء، في 3 دقائق حتى يكون الفرصة للجميع ونتعمق في الموضوع. ብርሃነ ሕጂ ዕድል ክህቦም ክጅምር እየ። ድሮ ከማን ብዙሕ ኣእዳው 7 ዝኸውን እዩ ሓፊሉ ዘሎ። ኣብቲ ዕድል ንገዛ ክንኣቱ ኢና ማለት እዩ። ኡስታዝ ደጋ ደጋ፣ sorry اسمك ما ماسكها للحين، تفضل استاذ. موسى يوسف. موسى. احمد. موسى يوسف. موسى يوسف احمد. استاذ موسى يوسف، اهلا وسهلا بك. يا مرحبا، اهلا اهلا. استاذ انت فاهم الاسم كويس، دقة دقة هي. okay، سلام، تحية للاساتذة الاجلاء في غرفة حوار لوعي مشترك، او سلام تحية للاستاذ برهاني برهان ردة، وشكري وتقديري على المحاضرة القيمة في هذه الأمسية الجميلة. وفعلا كانت محاضرة موثقة ومدعومة بأوراق موثقة يعني، فأمسية جميلة جدا، وشكرا شكرا لك كثير والسادة الحضور. من خلال يعني المتابعة والاستنتاج والتحليل، قد يكون من السهل قراءة العنوان قراءة قد تكون صحيحة إلى حد ما، ولكنني أكاد أجزم وعلى قناعة تامة بأن الذي يريد التفكك والدمار للشعب الإريتري قد تتصدره المصالح، وهذا ما ذكر في آخر المحاضرة، وتنوع تلك المصالح دون غيرها، بغض النظر عن الكيفية والأساليب التي تتحقق بمداخل تلك المكاسب. وحقيقة إنها كثيرة ومتنوعة المحاور، وأهمها محورين أساسيين، وهما أولا الموقع الجيوسياسي التي تتربع على كرسيه إريتريا، وثانيا الإمكانيات المادية في البحر واليابسة، ولهذين المحورين منافذ كثيرة ومتعددة، أهمها نسيج وطني متهرئ مجد، فساد على إمكانيات الدولة، العمالة للأجنبي، ومكملات المنافذ لأصحاب المطامع والمصالح من خارج الخارطة السياسية الإريترية. هذه وتلك النقاط التي أشرت عليها قد تتحقق بشكل فردي من الجهات الطامعة بالقوة أو التنسيق مع المحلية أو الإقليمية، ولها مخاطر كثيرة. هذا جانب وقد ذكر أيضا، ولكن في التاريخ المسرود فعلا تاريخ كما يقال أن التاريخ لمن يكتبه، وهذا صحيح. لكن حتى الآن أرى أنا أن المكتبة الإريترية تفتقر إلى كثير من المعلومات، كثير من الأشياء، وكثير من التناقضات ذاته في اللي ال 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 اللي يؤخذ من منابر القيل وقال، فيكون في خلط او عدم فهم في المعلومات او خطا في المعلومات او نقص في المعلومات. هذه الحاله نحن كاريتريين نعاني منها. عندي وقت اخ ناي؟ اختم. استمر. ما مشكلة، اختمها الكلام حقك ان شاء الله. ايوه، انا خلاص، انا هنا ختمتها. ف ترجمها ولا ترجمها؟ ايه، يا ريت تترجمها انت، الافضل. خلاص، انا قلت ክቡራት ኣመሓደርቲ ዘቴነ ሓበራዊ ንቕሓት፣ ክቡር ሓው መምህር ብርሃነ ረዳ፣ ፅቡቅ ምሸት። ዝበለፀ ፅቡቅ መብርሂታትን ኣስተምህሮን። ክቡራት ተሓባበርቲ፣ ብተኸታታሊ መደምደምታን ትንተናን ነቲ ኣርእስት ምንባብ ቀሊል ክኸውን ይኽእል እዩ። ብመጠኑ ቁኑዕ ክኸውን ዝኽእል እንተኾነ ግን እቶም ምብትታንን ጥፍኣት ህዝቢ ኤርትራ ዝደልዩ ክዕብለሉ ከም ዝኽእሉ ዕሙቕ እምነት ኣሎኒ። እቲ ቀንዲ መኸተ ናይ ባዕደኛ ረብሓታትን ህርፋንን ኮይኑ ይርከብ። እዚ ረብሓታት ድማ ብዘይ ካልኦት ተዋሳእቲ ከም ዘይገሃድ ፍሉጥ እዩ። እዚ ከዓ ዝተፈላለየ መእተዊታትን ኣገባባታትን ክኸውን እንከሎ ክልተ ቀንዲ ምሳር ዝሓዘለ ኮይኑ ይርከብ። ቀዳማይ ጂኦፖለቲካዊ ኣቀማምጣ ኤርትራ እዩ። ካልኣይ ኣብ ባሕርን ምድርን ዘሎ ንዋታዊ ዓቅሚ እዩ። እዚኣተን ክልተ ምሳር ድማ ብዙሕ መውፅኢታት ኣለዎም። እንተኾነ እተን ኣገደስቲ ነጥብታት ኮይነን ዝግምተን፣ ቀዳማይ ዝደኸመን ዝተበታተኸን ሃገራዊ ጨርቂ ፈትልታት፣ ካልኣይ ብልሽውናን ኣብ ዓቕሚ መንግስትን ናይ ወፃእተኛ መሳርሒታት እዩ። ስለዚ እቲ ኣገደስቲ ቀንዲ መድሓኒታትን ኣገደስቲ ክልተ ሓሳባዊ ጠለቡ ንምሕናፅ ቀዳማይ ቅዋማዊ ሕጊ ትካላት ምህናፅ ክኸውን ከሎ፣ ካልኣይ ድማ ሓያልን ፅኑዕን ዕጥቅት ዝሓዘለ ሃገራዊ ሰራዊት ምምስራት እዩ بعد نجاح لمقارعة الاستعمار بشكل عام. يعني المهم أنا هنا انتهيت، بس عايز أشير على نقطة واحدة. ذكر المتحدث الأستاذ برهاني اسم دقمحري مع اللي في القواعد، ما أعرف في إثيوبيا ولا قاعدة أمريكية في المنطقة. لا، أقرب هو مطار سجل مطار مطار مطار. في قراع قال. مطار، أيوة. فأنا عايز أشير له حاجة واحدة. نحن عندنا اثنين دقمحري، في دقمحري أكلوغوزاي وفي دقمحري حماسي. يا تو دقمحري هي بس لو يشير لنا كويس لأنه ده تاريخ هو يعني. وشكرا جزيلا، أنا خلصت خامين. شكرا شكرا. هو ኣብ መጨረሻ ዝወሰኸላ እንተኮይና ብዓረብ ገይሩ ኣብቲ ዘረብኡ ሲ ደቀ ኣምሓረ ኢሉ ዘኪሩ ነይሩ ነታ ጉራዕ ኣበይ ከም ዘላ ክገልፅ ከሎ። ስለዚ እቲ ደቀ ኣምሓረ ናይ ሓማሴን ድዩ ወይስ ደቀ ኣምሓረ ናይ ኣከለ ጉዛይ ንዓ እውን እንተደብርሃ ፅቡቅ ነይሩ ይብል። Thank you ሙሳ። ከብርሃሉ ከብርሃሉ። Yeah yeah ናብቲ ዝበሎ እውን comment እንተዳ ኣለካ ማዕን ርእቶ። No፣ ዋላ ሓንቲ comment የብለይን፣ ምክንያቱ እሱ ዝብሎ ዝነበረ ብዛዕባ እቲ ቅዋም ምስራሕ እንድዩ። ሰብረ ልክዕ ኣሎ፣ ፅቡቅ ኣሎ፣ ምስኡ ሰማማዐ። ጉራዕ ጣልያን airport ነይርዎ ጉራዕ። ጉራዕ ማለት ካብ ደቂ ኣምሓረ ናይ ኣከለጉዛይ ውርድ ኢልካ እዩ፣ ቁርብተይ ክይድ ኢልካ። ወላ ዳሕራይ ከማን እዚ ሰውራ ብንገብረሉ ዝነበርና እዋን ህዝባዊ ሓይልታት ህዝባዊ ግንባር፣ actually ህዝባዊ ግንባር ኣብ ጉራዕ ዝነበረ እቲ ናይ ናይ ኳሬንትታት ዶ ገለመልታት ዶ ኩሉ በጣጢሶም ወሲዶሞ ነይሮም ክሰርሕሉ ኢሎም መስለኒ። ዝከረና ንክምኡ ክገብረሉ እንታይ ኮይኖም እዚኦም ዚንጎ ዘልዕሉ ዘለዉ ንብሎም ነርና። ስለዚ ኣብ ጉራዕ ሓደ airport ናይ ጣልያን እዩ ነይሩ። ነቲ airport ናይ ጣልያን ኣሜሪካውያን ተቐቢሎሞ። ኣብዚኣ ሓንቲ ነገር ክንርስዓ ዘይብልና እንግሊዛውያን ከለው፣ ይቕረታ ግበሩለይ፣ ወላ ይህማ። ሰለስተ ቦታ ሰለስተ ነገራት ነይሩ ኣብ ኤርትራ። ሓደ ናይ ቴሌፌሪካ ዝነውሐ ብዓለም ዝነበረ ካብ ኣስመራ ተበጊሱ ባፅዕ ዝኣቱ ቴሌፌሪክ ነይሩ። ሓደ እዚ ናይ ኣስራዚ ገመድ ካብ ዓሰብ ጀሚርካ ክሳብ ማርሳ ተክላይ ርሑቕ ዝኸይድ ነይሩ፣ ብባሕሪ ባሕሪ ዝኸይድ። ሕጂ እዚ ንምቁፅፃር ናይ መርከባት ወይ ርክክብ ናይ ምግባር ዝገብር ዝነበረ እዩ። እሳ ከዓ እዛ ናይ ጉራዕ ከዓ ነይራ ብዘይካ እቲ ካልእ ዝሰረቅዎ። እዚአን ሰለስቲአን እዚአን ቀልጢፎም ገስገስወን እየን። እዚኣ ሓንቲ እታ ናይ ቴሌፌሪካ ዓንድታት ጠጠው ኢሉ ነይሩ ነዊሕ ግዜ። ኣነ ዝከረኒ ከማን ኣርኪብናሉ፣ ግን እቲ ሞተር ኩሉ ከይዱ እዩ ነይሩ፣ ኣይነበረን፣ ጠፊኡ እዩ ነይሩ። እዚአን ሰለስቲአን ክዝክረን ደልየካ። ቃኘው station፣ ቃኘው station ኣብ ጉራዕ እዚ ዘይብልዎ ዓበይቲ engines ክሳብ ሰለስተ ከተማ ከም ኣስመራ ከብርህ ዝኽእል engines ዘለዎ base ነይርዎም ቃኘው station ባዕሎም ዳሕራይ ከዓ። እሱ ኣብ ኣስመራ ናብ በዓል ሃይለ ስላሴ ዝተረከብዎ እዩ፣ በዓል መንግስቱ ዝተረከብዎ እዩ፣ ካልእ ኣይኮነን። ፅቡቅ ኣለካ ጎይቶም፣ ይቀኒለይ ወዲ ኣለኹ። طيب، طبعا السؤال اللي سأله الأستاذ موسى هو رد على السؤال، بس التعليق قال يعني ما عندي أي comment، وأشياء اللي ذكرها كلها اتفق معها. بالنسبة قراع اللي أنا ذكرتها هي قراع في أكولوغزاي اللي هي جنب دكمحري. وبعدين في نفس الوقت برضو عايز أذكر أن هناك ثلاثة أشياء مهمة. ممكن أذكرها دحين. واحدة اللي هي المطار اللي قلت عليها في قراع، وفي نفس الوقت كان في تلفريكا، I don't know بالعربي إذا أحد يسعفني. تلفريكا كان موجود في إريتريا، وهذا اللي أخذوه البريطانيين. وكذلك من عصب إلى مرسى تخلاي I think كان في زي حبل يتحكموا فيه المراكب. حتى هذه الأشياء المهمة اللي أخذوها البريطانيين، يعني كمعلومة هو زودنا بالأشياء هذه. Okay، ቀፂለ እስኪ ሓንሳ ፅናሕ ይሓትት ኣሎ ዝወዲ መን ሽሙ እንታይ እቲ purpose ኣብ ጉራዕ ክስታይ ዝኸውን ኢሉ? What was the purpose? ዕቁባይ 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 እዩ ሓቲት Purpose of እንታይ እንታይ እዩ building purpose ናቱ ኣብ ጉራዕ airport መስርሖም? እዚ ጣልያን ሰሪሖሞ ዝነበሩ እዮም፣ ግን እቲ airport ስሩሕ ስለ ዝፀንሐ ኣሜሪካውያን ክጥቀምሉ ክኢሎም፣ እንግሊዛውያን ከማ ይጥቀምሉ ነይሮም። ብፍላይ ኣብ ካልኣይ ውግእ ዓለም ካብኡ ተተበጊሰን፣ ካብ ኣስመራ ተተበጊሰን እየን ከይደን ንናይ ነቲ ናይ ኣንፃሮም ዝነበረ Axis ማሕበር ዝሃርመኦም ዝነበራ። መሊሰልካ ክኸውን ተስፋ ገብር ዕቁባይ። Okay، طبعا عقباي عن طريق text هو سأل يعني ايش كان الهدف او ليش كانوا حطوا المطار، فقال له طبعا هذه سووها الايطاليين، وفي نفس الوقت قد يكون لاهداف ما، لكن اللي انا حبيت اتكلم عنه انه البريطانيين سلموها للامريكان. يعني هذا هو اللي حبيت انا اذكره في الندوة حقي. يقول okay، እስኪ ዓረብኛ ናብ ትግርኛ፣ ትግርኛ ዓረብኛ ናብ ትግርኛ እንሻላ። ብርህት ሰምዓኒ ተለኻ ክትርጉመልና ኢኻ ካብ ዓረብ ናብ ትግርኛ፣ ምክንያቱ ዓረብ ዝዛረቡ ኩሉ እዮም። ኣብርሀት ሰምዓኒ ተለኻ? Okay፣ ምናልባት ረሒቁ ኣሎ። ኡስታዝ ገርየ ተወልደ تفضل. ገረዝጌር መፂ። ገረዝጌር ተወልደ I think ተደይ ተጋጊየ። ገርየ ተወልደ ሰምዓኒ ተለኻ? Okay، ክሳብ ዝመፀና ዕድል ንመሓመድ ዓሊ ህያቡ ክህቦ። تفضل محمد علي هياب. Okay، انا قصلت. Yeah، تفضل حبيبي، ኣይምልስን ኣሎ ገርየ። Okay، ሰላም፣ ከመይ ኣምሲኹም ኩልኩም? ኣወለን መጀመርታ ንዓኹም ነዞም ኣመሓደርቲ ከም ኩሉ ግዜ ይቀኒየልና እናበልኩ Unmute ሓውና ጌርክኒ? እወ ፀዊዕናካ ግን unmute Yeah okay፣ ድሓን unmute ጌራትኒ። ስራሕ ክኸይድ ስለ ዝኾንኩ ሕለፍ ስለተኒ ሕለፍ ኣነ ፅቡቅ ግዜ ነይሩ ዝሓው ግዜ የለና። ሕለፍ። ኣነ ግዜ ግዜ የለን። ተሎ okay. Go ahead. መጀመርያ ንኩልኻትኩም ካብ ላዕሊ ንታሕቲ ሰላም። ብርሃና ከዓኒ ነመስግነካ ስለቲ ኣብ መፅናዕቲ ተመርኮሰ ትንተና ዘቕረብካ። ሕጂ እቲ ኣነ ርእቶን ሕቶን ክህልወኒ እዩ፣ ግን ኣሕፅር ኣቢለ ክዛረብ እየ። ከምታ ዝበልካ ናይ 3 ደቂቕ ዝበልካ ውሽጢ 3 ደቂቕ ክውድእ ክፍትን እየ። ኣብቲ ታሪካዊ ኣበጋግሳን እቶም ሓያላት ሃገራት ኣሜሪካ ይኹኑ ፈረንሳ፣ እንግሊዝ ንናይ ኤርትራ ናፅነት ዘይድግፉ ምንባሮም ብዝተሰነደ መልክዕ ዘቕረቦ ብርሃነ ፍልሊ የብልናን። ሓደ ፅቡቅ ንሰማዓሉ ነገር እዩ። ብዕምቀት እውን ኣቕሪብዎ ኣሎ ንእዶ ከዓ። ግን ኢሳያስ ምስ ኣሜሪካውያን ኣብ ቃኘው station ራኸብ ከም ዝነበረ ንፈልጥ። ሕጂ 50 ዓመት ሓሊፉ ስለ ዘሎ መፅናዕቲ ናትና ክኸውን ምተገብአ፣ ብፍላይ ከዓ እቶም ኣብ ከባቢ ዋሽንግተን ዝርከቡ እንታይ እቲ ዝነበረ ስምምዕ ምስኦም ዝፍለጥ ነገር እንተልዩ ኩዒትናስ ከነብፆም ተገባኣና ባይናዊ ባህላ እየ። ብዝኾነ ግን ሎሚ ኢሳያስ ናይ ኣሜሪካ ድሌት እዩ ኣብ ኤርትራ ዝፍፅም ዘሎ ዝብል ትንተና ፈፂመ ኣይሰማዓሉን፣ ቁኑዕ ኮይኑ ከዓ ኣይረኽቦን። ስለምንታይ እንድሕር ኢልና ኢሳያስ መርገፃቱ ዋላ ብናይ ዓለም ደረጃ ኣብ ናይ ዩክሬን ዝወሰዶ መርገፂ እንድሕር ርኢና ምስ ሩስያ ጠጠው ኢሉ ኣሎ። ሓንቲ ካብ ኣፍሪቃ ምስኦም ምስኡ ጠጠው ዝበለት ኤርትራ እያ፣ ኣንፃር ናይ ክስታይ ከዓኒ ናይ ኣሜሪካ። ናይ ኣሜሪካ ቆንስል ኣብ ኤርትራ ዝነበረ ዘውፅኦ ዝፀሓፎ ርኢና ኣለና። ኩሉ እቲ ዝህቦ ነገር ተልዩ ኢሳያስ ምስኦም ከም ዘየለ፣ ከም ናቶም ከም ዘይርእይዎ እየ ዝድምድም ኣነ ካብቲ ናቱ መግለፂታት። ሕጂ እንድሕሪ ንሕና ክንጥቀመሉ ኮይና ነቲ ህልው ኩነታት፣ ነዚ ናቱ መርገፃት ኣንፃር ናይ ኣሜሪካ ዝገብሮ ናብኡ ከመይ ጌርና ኣብ ጥቕምና ከነውዕሎ ንኽእል ክንርኢ ኣለና። ብተደጋጋሚ መንገዲ እውን ናይ ኢሳያስ መርገፅን ናይ ኣሜሪካን ኣብ ኢትዮጵያ እውን ሓደ ኣይኮነን ዘሎ። ሰራዊት ናይ ኤርትራ ካብ ኢትዮጵያ ይፃእ እዩ ዝበሃል ዘሎ። እንተኾነ ግን እቲ ሕጂ ንሰምዖ ዘለና ወረታት ከዓኒ እንታይ እዩ እንድሕር ኢልና፣ ኤርትራ ንገለ ግዝኣት ናይ ትግራይ ኣብ ትሕቲ ናታ ከተእቱ ትፍትን ኣላ ዝብል እዩ ዝመፅእ ዘሎ ሓበሬታታት። ብሓፂሩ እቲ ሕጂ ዘሎ ኩነታትን ኢሳያስ ኣብ ስልጣን ዘምፅአሉ ኩነታትን ፈሊናን ነፂርናን ክንሪኦ ይግባእ በሃላ እየ። ንሱ ናቶም ድልየት ኣብ ኤርትራ ይፍፅም ኣሎ ክንብል በዚ ዘሎ ህልው ኩነታት ቅኑዕ ኮይኑ ኣይረኽቦን። ግን ዝያዳ መብርህ እንተለዎ ሓዊ ብርሃነ ክህበና ኣሓትት። ወዲአ ኣለኹ፣ የቐኒየለይ ፀኒልኩም ዝሰማዕኩምኒ። ንቁሩብ ደቃይቅ ክህሉ እየ ግን ስራሕ ክኸይድ እየ ኣብዚ። Thank you, thank you ተጋዳላይ። ከቀይር ምስ ደየብኩ ኢኻ ረኺብካኒ ብኡ እያ ክሳይ mute ገይረያ ከለኹ ቢለ። Okay, no. Okay. Okay, thank you, thank you. ወዲአ ኣለኹ፣ thank you፣ ቻው። ቀኒልና። Okay, استاذ محمد ناصر موجود ولا؟ طبعا. انت بعد ترجمه امين. خلي جرزجير يترجم. استاذ جرزجير برضو، ايوه. يا right، ፅቡቅ ኣለካ ጀዋሃራ፣ ሰማዕካ የለናን፣ mute ኣለካ፣ mute. يا جميع ባዕልኹም ተርጉሙ፣ ባዕልኹም ባዕልኹም። ግዜ ተዝህልወኒ ምተርጎምኩ። እንቃዕ እሞ ገፅኩም ረኣና። ስራሕ እናኸድከ ርአ። ወዲ ረዳ ሎ መዓልቲ ስሒቡኩም። ምስ ዩኒፎርመይ ተርእዮ ዘለኸ ዩኒፎርም ገይረ ዘለኹ። እዛ ቀልጢፍካ ነዛ ድበልካያ ቸክ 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 ኣብላ ሓንሰብ በቃ። No, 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 كألان قصيرة. عشان نستفيد من الوقت. ክትነፍዕ ጥሮታ ክትነፍዕ ጥሮታ ይወፅእ። نعم. يا جماعة نقطل في تخصنا. Okay، شكرا استاذ جرزجير تولدي المناضل الكبير. فطبعا هو يتفق على كل الطروحات اللي قدمها الاستاذ برهان كيداني، بالذات اللي هي تكلم فيها. ብርሃነ ኪዳነ ይኮንኩም፣ ብርሃነ ረዳ። ብርሃነ ረዳ ተጋጊ እንደለ حاج ተወልደ ረዳ ኢለካ ብቀዳማይ፣ sorry. ف استاذ برهان ردا فيما قاله هو بيتفق معه، بالذات الاشياء اللي هي كانت في التاريخ اللي ذكرها كلها. لكن انا في شغله ممكن اختلف معه، قال لانه الموضوع لما قال حتى الان ما في اي خلاف بين سياسه افورقيا او النظام مع امريكا، وبعض الاشياء تورينا قد ايش انهم مختلفين، حتى موقف النظام او سياسه افورقي في موضوع اوكرانيا وروسيا، وغير كده كمان السفير الامريكي اللي كان في اسمره واللي كان يتحدث عنه كل شيء. في امور كثيره بتوري انه الاثنين متجهين في جهات مختلفه جدا وما شغالين مع بعض. لكن انا اختلف معه، اذا في اشياء ممكن يوضح لنا في الامر هذا انا معه. حتى في موضوع اثيوبيا، في الحرب اللي كان في اثيوبيا، امريكا المواقف حقها او الاشياء اللي هي تريده، كيف ممكن اريتريا تطلع من اثيوبيا. وكذلك نسمع قال في خطه انهم جزء من تجراي عايزين يضموه لاريتريا، وامور كثيره نسمع. فما اعتقد قال انه في علاقه بيناتهم، قد يكون في شيء مفهوم غلط او كمان يقدر يوضح لنا استاذ. ብርሃነ ረዳ يقول. بس واحد نقطة اللي نسيتها هي تفضل. أما بالنسبة اتصالات إساياس مع الأمريكان في القانيو station، ايوه صح. فات 50,000، 50 سنين. 50 حتى سنة، 50 سنة. 50 سنة. عشان كده ممكن نحن وخاصة اللي هم اللي يعيشوا في واشنطن DC ممكن يفتشوا ويلقوا الاتفاقات معناها او مقصود عنا ايش كان. ده قصر مننا، ما عملناه لحد حتى، لكن لانه هو كان يتصل معاهم في ذلك الوقت لحد حتى هو اللي مسؤول بهم وهو يوكلهم في ال zone بتاعتنا. ما صحيح، ده نقطة نسيتها، لكن الثاني كان كويس. شكرا. شكرا شكرا استاذ. جزيلا. Thank you. okay. okay، طبعا انا Alright. نقصت شغله مهمه، وهذه كان يقولها بنفسه، فالفرصه بعطيها للاستاذ برهان الردة، تفضل. okay، ገሬ ሕጂ ኣብዚ እዋን እዚ ኢሳያስ ምስ ሩስያ እዩ ዘሎ ዝብል ኣረኣእያ ኣሎ ማለት እዩ። ድሓር ንትግራይ ክሕውሱ ዘድሊ እዩ ገለ ዝበሃል ኣዘራርባ ኣሎ። ካሊእ ትረፍሲ ምስ ኢትዮጵያ ክሕውሳ እዩ ዝበሃል ኣዘራርባ እውን ኣሎ። ክምላኣልካ ኣነ ክምላኣልካ ማለት እዩ። ሕጂ ካብቲ ካብ ክታይ ክንብገስ ኣለና? ኢሳያስ ምስ ኣሜሪካውያን ፅልኢ ኣለዎ ድዩ የብሉን ዝብል ሕቶ ኣብ ምንታይ ኢና ክንመፅእ? ኤርትራውያን ክግፍዑ ከለዉ፣ ኣብ ቀላይ ክኣትዉ፣ ኩሊቶም ክሽየጥ፣ ክስደዱ፣ ኩሉ ዚታት ገበናት እዚ ንስኻ ዝነበርካዮ ከማን እዩ። እዚ ናይ ሱዳን ዝነበሩ ስደተኛታት ዝክር ትኸውን ኢኻ፣ 230 ሚልዮን ክንህብ ኢና ዝበልሉ። እዚ ኩሉ ዚታት እዚ እንተርኢናዮ ኣሜሪካውያን ፈልጡ ነይሮም እዮም። ስለምንታይ እዮም ገለ ነገር ዘይገበሩላ? እታ problem እንታይ እያ? ንሳቶም ሲ እንድሕሪ ኢሳያስ ዝፀልእዎ ኮይኖም ወይ ምስ ኢሳያስ ዕላቃ እንድሕር ዘይብሎም ኮይኖም፣ ነቲ ብልዕሊ ህዝቢ ኤርትራ ዝግበር ዘሎ ኩነታት ባዕላቶም ክከላኸልሉ ይኽእሉ ነይሮም እዮም። ግን ክገብርዎ ይደለዩ። ስለምንታይ? ኣብ ልዕሊ ህዝቢ ኤርትራ ፅልኢ ኣለዎም ማለት እዩ። ኢሳያስ ታንሶም ዝደልይዋ ተግባር ይገብር ኣሎ። ሕጂ ንኣሜሪካውያን ስለ ዝፀረፎም ወይ ምስ ክሳይ ስለ ዝኸዶ ግን ምስ ኣሜሪካውያን የለን ኢላ ኣነ ክግምት ኣይክእልን። እቲ ኣሜሪካ ብዙሕ እዩ ዝከፋፈል። CIA ኣለው፣ department ናይ State Department ዝበሃሉ ኣለዉ፣ ዋላ ገለ ኣለዉ፣ እዚኣቶም ኩሎም ኣለዉ። ሕጂ CIA ቀጥታ ምስኡ ርክክብ ኣለዎ ድዩ የብሉን፣ እቲ ካሊእ department ኣለዎ ድዩ የብሉን፣ እዚ ንፈልጦ ነገር የብልናን። ኣይፈትሽናዮን ከዓ፣ ከም ዝበልካዮ ኣይፈትሽናዮን። ግን ክሳብ ሕጂ እታ ኣሜሪካን ዝሰረትዋ ነገር እናካየደ እዩ ዝመፅእ ዘሎ። ፈፂሙ ዝኾነ ይኹን ስራሕ ኣብ ውሽጢ ኤርትራ ከምዘይስራሕ እዩ ዝገብር ዘሎ። መንእሰይ ድብልዎ የለን። ሕጂ ለንቀነ፣ ብፍላይ ኣብ ለንቀነ ኩሎም እቶም መንእሰያት ገፊፍዎም ወሲዱ ዘሎ። ንትግራይ ክኸይድ ተደኣ ኮይኑ ወይ ድማ እንተኣሽሙ ዲክታተር ክኸውን ኣይክእልን እዩ። ዲክታተራት በዚሖሞም ኣለዉ፣ በዓል ኣብይ ኣለዉ፣ ወያኔ ኣለዉ፣ ዋላ ካልኦት ኣለዉ፣ ካልኦት ዲክታተራት ኣለዉ፣ ብዙሓት ዲክታተራት። ናብኡ ክኸይድ ኣይክእልን እዩ። ህዝቢ ኤርትራ ክጠፍእ ግን ውግእ ክገብር ኣሎ። ስለዚ ናብ ትግራይ እንተ ደኣ ዝኸይድ ኮይኑ ውግእ ንምግባር እዩ፣ ካልእ ኣይኮነን። ስለዚ እቲ ውግእ ከዓ ናይ ትግራይ ምጥፋእ ዘይኮነ ናይ ኤርትራውያን፣ ብፍላይ ብዛዕባ ኤርትራውያን ኢና ንሓስብ ዘለና፣ ኤርትራውያን ኣብኡ ክጠፍኡ ይሰድድ ኣሎ ማለት እዩ። ኣነ ብከምዚ እየ ዝሪኦ። ዝተረፈ እቲ ዝሃብካዮ ምስ ኣሜሪካ ስለዘይሰማማዕ ድብል ተምሳል ክህልወና ክእል እዩ፣ ግን ናይ ብሓቂ ድዩ እሱ ፈቲሽና ክንረክቦ ዘለና ጉዳይ እዩ። okay፣ ወዲየ ኣለኹም። شكرا شكرا أستاذ برهاني. محمد ناصر، بالله اسعفني. okay. والله يا أخي، معلش، سمعته بس، حاول بيقول الأخ برهان إيه، صح، حاجات كثيرة. أنا وأنت برجع من أخ المناضل، من اسمه من قرية قاعد يقول سحب، قرية قال بتفق معك في حاجات كثيرة، بس بختلف معك في حاجة أساسية، هي يقول أمريكا، السياسة ما يصلح، ما بيشتغل لأمريكا دلوقتي، هو مو واقف مع السوفيتي. بيقول برهان، بيقول والله الكلام ده طبعا جاب أمثلة كثيرة، مثلا قال إريتريين يموتوا في البحر وفي الصحراء ومشاكلنا زي ما تعرف والقاعد يحصل وكل الضغوطات، أمريكا يوم واحد ما تكلمت عن السياسة. ليه؟ قاعد يعمل مصالحهم هم. الامريكان ضد مصالح الشعب الاريتري، هو من زمان تاريخيا معروفين، إحنا ما حنقدر نقول لكم دلوقتي، تعرفوه. عشان كده الراجل ده حتى لو وقف مع يقول عليهم شنو الراشيا دلوقتي، يعني ما نعرف. طبعا امريكا فيها مخابرات، فيها اداره خارجيه، في حاجات كثيره موجود في اللي ما قلت صح كلام. ما في عمل، نحن ما عملنا درسنا ولا من 50 سنه ايه اللي حصل في اريتريا مع سياسه، ما عرفنا. صح كلامك، بس في هذا انا بقول سياسة لسه مع امريكا. هو طبعا يكون لعبه سياسيه بيلعبها امريكا، تلعبها كل مره، ممكن يكون معاهم بيلعبوا لعبه، يكون مع ضد يوكرين، يكون اوكرانيا، يكون مع السوفيت او ضد امريكا دلوقتي. بس لما تشوف الاعمال اللي يعملها هو لما حست تخليك تفكر ليه الامريكان يسكنوا، عن الرغم هم يقولوا ان احنا human rights abuse موجود في اريتريا وفي العالم عارفين وساكتين. يعني لما وقف في تجراي، انا بزيد فيها دي، وهم قاعدين يبكوا ويتعلنوا. قال والرغم الثاني قال في تعاقد station ودي ما عملناها، وده صح كلامك، لكن انا بقول بختلف معك، سياس انا لسه بقول مع امريكا هو، وشكرا. شكرا استاذ محمد ناصر وشكرا استاذ برهاني. Okay، استاذ محمد علي هيابو. Okay، ተመሊሰ እምበኣር ወክቐፅል እምበኣር ከምቲ ዝበልኮ የቐኒየልና ንዓኹም። ኣወለ ነዚ ከይተሓለልኩም ትገብርዎ ዘለኹም ናይዚ group admin ብጣዕሚ ክትምስገኑ ይግባእ። ቀፂለ ድማ ንሓውና ብርሃነ ረዳ ብጣዕሚ ደስ ዘብል ኣቀራርባ፣ ንመጀመርታ ግዜ እቲ ኣተሓሳስባይ ንኣብነት ተቀየረ፣ ብዙሕ ተቀይሩ ተሓሳስባይ። ካብቲ ቅድሚ ሕጂ ዝሓስቦ ዝነበርኩ ኣብዚ ሕጂ ሰማዕኮ ሓውና ተወልደ ሓውና ብርሃነ ብዙሕ ተቀይረ ማለት እዩ። እታ ቁሩብ ዝሰሓበትኒ እንታይ እያ፣ ነቲ ስለምንታይ ንኤርትራ ናፅነታ ክህቦ ኣይደለዩን ትብል፣ እሳ እንታይ ሽሙ ዘለዋ ትመስል ምሻለካ እቲ ኤርትራዊ ዝነበረሉ ኣብቲ እዋንቲ እቲ ናይ ኤርትራዊ ንቕሓት ዝነበረ ምስቲ ካልእ ኣፍሪቃዊ ረኣይካ ድሓን ዝኾነ ንቕሓት ስለ ዝነበሮ ትብል፣ እሳ ፅብቕቲ ኮይና ረኪበያ ማለት እዩ። እታ ሓንቲ ከዓኒ እታ እቶም አንድነት ኣብ ኤርትራ ዘይኮነስ ኣብ ኢትዮጵያ ተመሲሪታ ዝበላ፣ እሳዊን ብዙሕ እቲ ኣፍልጦ ናህና ኣዕብያትልና ማለት እዩ፣ ኣፍልጦ ናተይ ዕብያትለይ ማለት እዩ። ልክዕ እዩ፣ ንሕናስ ዳርጋ እቲ መብዛሕትና እቲ ኤርትራዊ ዳርጋ እቲ ነገር ከመይ ይኸይድ ከም ዝነበረ ፅቡቅ ተረድኦ ስለ ዘይነበረና እዩ ኣብዚ ከምዚ ክንወድቕ ክኢልና ዝብል ርእቶ ተረድኦ መፂኒ ማለት እዩ። ንኣብነት ኣብዚ ኣብ ነርወይ ዝቕመጦ ሓደ ግዜ ኣኼባ ገይሮም ነይሮም፣ ሓደ እዚኦም ናይ ቤንጠ ድዮም ገለሜታት ኣብዚ ኣኼባ ገይሮም ተቐሺ ክዛረብ እንከሎ እንታይ ይብል ነይሩ፣ ንሕና ኤርትራ ነፃ ምኳን ከም ዝግባእ መዓስ ፀሊእና ኮይና፣ ግን እቶም ኣስላም ከይዕብልሉና ስለዝብል ስለዚ ዘስጋኣና ኢና ምስ ኢትዮጵያ መሪፅና ገለሜታት ዝብል ዝነበረ። እዚ ናይ ሓውና ብርሃነ መግለፂ ንኡ valid ከም ዘይነበረ ይገልፅ ማለት እዩ። ስለዚ ብጣዕሚ ፅቡቅ ዝኾነ ኣስተምህሮ ኢና እንታሽሙ ኮይና ተማሂርና። ግን እቶም ናይ አንድነት ኣብ ስእሊ ምፅዎም ዝነበረ ሲ በብሓደ እንተዝጠቕሰልና ሓውና ብርሃነ ፅቡቅ ነይሩ። ምክንያቱ ምናልባት እውን እቲ ስእሊ ምሃበና ነይሩ ማለት እዩ፣ እቶም ስእሊ ዝነበሩ ሳባ ክጠቕሰልና ተኽኢሉ። ካልኣይ ነገር ከዓ እንታይ ኢሉ ነይሩ፣ ኣርባዕተ ሃገራት እዮም እቶም እዚ ናይ ኤርትራ ናፅነት ዘይደልዩ ዝነበሩ፣ ኣርባዕተ ዓበይቲ ሃገራት ኢሉ ጠቅስ ነይሩ። እቶም ሰለስተ ኣሜሪካ፣ እንግሊዝ፣ ፈረንሳ፣ እታ ራብዓይ ግን ብዙሕ እንታሽሙ ኣይጠቐሳን ማለት እዩ። ስለዚ ነዚአን እንተትጠቕሰልና ፅቡቅ ነይሩ። ግን ብሓፈሽኡ እቲ ዝበሎ ብጣዕሚ ፅቡቅ እንታሽሙ እዩ ነይሩ፣ ደስ ዘብል ብዙሕ ተረዲኣ ኣነ ማለት እዩ። ይቀኒየለይ። يغني لنا، شكرا أستاذ محمد علي. تفضل محمد. محمد ناصر. okay طبعا استاذ no no، انا الزهرة والله كنت عطشان، معلش. تفضل حبيبي. بيقول الاخ محمد بشكرك، انا كاخ محمد قال انا درست عرفت حاجات كثيره وتعلمت النهارده حاجات كثير، واشكرك واشكر البيت هذا بمجيء الاخ برهاني. بيقول اولا، بيقول انا صح كلامك، في حاجات كثيره انا عرفتها في تاريخ اللي قلته هو، زمان كان تفكيري حاجه تانية، والنهارده انت رجعتني في تفكيرك ورجعت افهم حاجات كثيره منك واشكرك. قال وتاني قال انا في اظن اخي لو ما كذبت هو ساكن في نروي، وقال مره واحد قسيس بتاع بنتي عمل اجتماع قال في نروي، وقال نحن صح نحن كنا عاوزين زي ايوه اريتري استقلال اريتريا، بس نحن خفنا عشان ما يكون الاغلبيه المسلمين في اريتريا، يعني خفنا من المسلمين عشان كده وقفنا مع الاتحاد الاثيوبي هنا. قال بس في كلامك وده عرفته. قال وتاني لو ذك مثلا قلت اريتريا كانت متطوره من تانيين عشان كده يعني خافوا منها عشان كده مستعمر. وتاني قال الاربع دول اللي حكيتهم مثلا فرنسا وامريكا وبريطانيا، ولا الرابعه لو كلمتنا كان يكون احسن، ما كلمتنا الرابعه. قال وده هو، ولو في تاني هو برامج. والنقطة اللي نسيتها اللي هو بالنسبة للصورة اللي هم المجموعة. ايوه معلش، ايوه والصورة، قال الصورة اللي بتاع الاندندل جبت لنا صورة واشكرك جدا عليها، بس لو كنت شرحت اساميهم للتاريخ عشان نكون نعرفهم يكون احسن. وبارك شكرا، بارك الله عليك اخوك براني، يقول لك شكرا. شكرا شكرا استاذ محمد. okay برهاني غني اللي محمد no problem. ብጣዕሚ ተሓጒሰ ከማን ቁርብ ተስፋ ሂብካኒ ማለት እዩ። ዛረብ ኣነ ከዓ ኢለ ኢኻ ተኸይፈ ማለት እዩ። ብዛዕባ እቶም ስእሊ ክረኽቦም ብዙሕ ፃዕሪ የካይድ ኣለኹ እምበር ኣይወዳእኮን ኣለኹ። ካብኣቶም መነመን ከም ዝነበሩ ገለገለ ካብኣቶም ዝክር እየ፣ ማለት መን እዩ ሎረንስ ትእዛዝ ነይሩ እዩ፣ እዚ ተላባይሩ ነይሩ እዩ፣ መን ሽሙ ነይሩ፣ እዞም ኤርትራውያን ዝኾኑ እየ ዝገልፀልካ ዘለኹ፣ ካልኦት ክገልፀልካ ኣይክእልን እየ። እቶም ኣምሓሩ መነመን እዮም ነይሮም ኣይፈልጦምን እየ። እቶም ኣምሓሩ መነመን እዮም ነይሮም ኣይፈልጦምን እየ፣ ግን ምስ ፈለጥኩ ሓደ መዓልቲ ኣብዚ ገዛ ኩሉ ግዜ ስለ ዝመላለስ ክገልፀልካ እየ ማለት እዩ። ተኻልኣይቲ ብዛዕባ ሩስያ ተዛረብካ ንልካን፣ ሩስያ ተገራባጢ መርገፂ እዩ ነይርዎ። ንኣብነት ኣብቲ ቀዳማይ መዓልቲ እቲ ቀዳማይ ግዜ እቶም ዝረኣኽዎም ናይ ተኣሽሙ ናይ ልኡኻት ናይ ኣርባዕተ ሓያላት መንግስታት፣ ኣብቲ እዋን እቲ መርገፂ እንታይ ወሲዶም፣ ኤርትራ ብጣልያን ክትግዛእ ንቁርተይ ግዜ ዝብል ርእቶ ነይሮም። እቲ ሽግር እንታይ እዩ ነይሩ፣ ጣልያን እዚ ኣብ ጣልያን ሓደ ሶሻሊስት ኮሚኒስት ኣካል ወይ ሶሻሊስት እዮም ዝብልዎ ግን ኮሚኒስት ኣካል ነይሩ፣ ንሱ ኣብ ስልጣን ዝመፅእ መሲልዎም ንዕኡ ይሕግዙ ነይሮም። ግን ዳሕራይ እንተርኢኻዮ ምስ ኢትዮጵያ ክትሕወስ ኣለዋ ዝብል ኣሎ መርገፅ፣ ድሓር ፀኒሖም ገለ ክትከውን ኣለዋ ከምታት ዝብል ኣሎ። እሱ ከውፅኦ ይደለኹም ምክንያቱ ኣለኒ ኩሉ እቲ ማለት reference ኣለኒ ዋላ ኩሉ ሙሉ ኣለኒ፣ ግን ከውፅኦ ይደለኹ። ናይ ሩስያ ብርግፅ ኤርትራ ነፃ ክትወፅእ ኣለዋ ዝብል ርእቶ ከም ዘይነበሮም እየ ትርኢ ኣብኡ። ካልእ እንታይ እዩ እንድሕር ክንርኢ ኮይና፣ ኣብዚ ግዜ መንግስቱ ሃይለማርያም ኣብ ዝመፀሉ እዋን እቲ ናቶም ጥቕሚ ኣብ ጥቕሞም ዝኸዱ ምኳኖም ሩስያውያን ምሳና ኣንፃርና ዝዋግኡ ነይሮም ዝክርዎ ኮንኩ። ስለዚ ሲ ሩስያ እንተ ንኤርትራ ነፃ ክትወፅእ ዝደልይዋ ነይሮም ኮይኖም፣ ስለምንታይ ከሽዑ መፅኦም ምስ መንግስቱ ሃይለማርያም ኮይኖም ውግእ ይገብሩና? ኮሚኒስት ስለዝኮነ እሞ ኮሚኒስት ይኹን እምበር ንዓና ስለምንታይ ወግኡና ድሕሪ ቀደም ናፅነትና ዝሓስቡ ነይሮም ኮይኖም? እዚ ሓደ ሓበሬታ እዩ ንገዛ ነብሱ ሩስያውያን ኣብ ልዕሊ ኤርትራ ካልእ መርገፅ ከም ዝነበሮም ኣብቲ እዋን ከርእየና ዝኽእል እዩ። ግን ኣብቲ እዋን እቲ ዝገበርዎ ኣብቲ United Nations፣ ናይ United Nations መዝገባት ኣሎ ኩሉ ብጠቕላላ፣ ንሱ ይገልፀልካ እዩ ዝተፈላለየ መርገፅ ከም ዝነበሮም። ስለዚ ሓደ ምሸት ምናልባት ናይ ሩስያ ብፍላይ ክንዛረበሉ እንተደኣ ዘልዩ ኣሚኖ ይዘክረና፣ ንዛረበሉ ንኽእል እዩ። No፣ ብዝያዳ ብርሃነ ንሱ ናይ ሩስያ ዘይኮነሲ ኣርባዕተ ሃገራት ኢልካ ትገልፅ ነርካ። እተን ሰለስተ ዳርጋ ፈሊጥናየን ኢሉ፣ እታ ራብዒቲ ሃገር ሲ መን እያ ነይራ? ሩስያ። ወስ። ሩስያ እያ ነይራ፣ ሩስያ ነይራ። ሩስያ ከዓ እሱ ኮ ዝገልፅ ዘለኹ። I hope መሓመድ ሰሚዑ ንኸውን ተስፋ ይገብር። Thank you. Okay, أستاذ اسماعيل، الفرصة لك. ሰላም ሰላም ኩልኩም፣ ከመይ ኣለኹም? ከመይ ቀኒኹም? ነዊሕ ነዊሕ ግዜ ኮይኑ እዚ ከይመፃኹን ነይረ። እተን 3 ደቂቕ መታን ከይውዳእኒ ቅልጥፍ ኢለ እቲ ዘምፃኒ ነገር ክዛረብ። መጀመርያ ፅቡቅ ብርሃነ፣ at least ሲ ኣነ ብዙሕ ክሓስበሉ ቀኒየ። እቲ ኣብቲ ፖስተር ዘሎ ኣነሲ መን እዮም ንኤርትራ ሲ ፋሕ ክትብል ዝደልዩ ሸነኻት ዓብይ ታሽሙ ዘይነበረ ዘይተሓተተ ሕቶ ስለ ዝኾነ ብዙሕ ታሽሙ ንዕሱ ከዓ ዘምፃኒ ምሸት እዚ ክካፈል ምስየ ሰሚዐዮ ፅቡቅ። ካብቲ ቀደም ንክተሎ ዝነበርና classical ጉዳይ ሕልፊ ብዞም ዝጠቐስካዮም ሓይልታት፣ ምዕራባውያን ሓይልታት ካብ ኮነ ካብ መግዛእቲ ግዜ መግዛእቲ እንግሊዝ፣ ፈረንሳ፣ ዳሕራይ ኣሜሪካ ናቶም ውርሻ ናይ እንታይ ሒዙ ሒዝካ እዚ ይኮንካዮ ብዘይ መጠን ኣገዳሲ ምኳኑ ሕጂ ይኮን ቁሩብ ደስ ዘብል እንታይ እዩ፣ ንሕና እዚ ኤርትራ ካብ ትምስረት ሲ 50 ዓመት ድሕሪ ሓሊፉ ሰነዳት ይወፅእ ኣሎ፣ ሰነዳት ሓድሽ ሰነዳት ይመፅእ ኣሎ። ኣተሓሳስባና ክቅይር ዝኽእል ወይ ከዓ ሓድሽ ሕቶታት ተሓቲቱ ሲ መፅናዕቲ ክካየድ ዝደፍኣካ ጉዳያት ክመፅእ ይኽእል እዩ። ስለዚ ካብቲ classical ዝብሎ ዝነበሩ ቀደም ሲ ብዛዕባ እዚ ኤርትራን ርክብ ናይ ኤርትራን ናይዞም ዓበይቲ ሃገራት ዝጠቐስካዮም ክንዛረብ ኮና እንታይ ንብል ጂኦ ፖለቲካ ናይ ኤርትራ እዩ እቲ ሽግርና ዝብል እዩ ነይሩ እየ። ግን ኣነ ሓንቲ ነገር tip ንበላ ሕጂ ብርሃነ፣ ምናልባት ኣብቲ ጉዕዞኻ ኣብ ጠጠው ከም ዘይትብል ስለ ዝኣምን፣ ክትቅፅል ምኳንካ ስለ ዝኣምን፣ ተፅንዕ ስለ ዘለኻ፣ እቲ ጉዳይ ናይ ርክብ ናይ ኤውሮጳ፣ ናይ ምዕራብ ኤውሮጳ፣ ቅድሚ ኣሜሪካ ይኹን ምዕራብ ኣሜሪካ ኤውሮጳ ባዕሉ ምስ ኢትዮጵያ ዝነበሮም ርክብ ከምዚ natural ወይ ከዓ ብሕርያዊ መሓዛ ወይ ከዓ ብሕርያዊ ታሽሙ እዮም ስጋቢ እዚ ናይ ኤረት ናይ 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 ኣፍሪቃ colonialism ዝውዳእ ኢትዮጵያ ከም ኣፍሪቃዊት ሃገር ኣይትረአይ እያ ነይራ። ባእታታ ብዓይኒ ናይ እንታሽሙ ኣብነታት ክበካ ብግዜ ሓመድ ግራኝ ገለታት ውግኣት ዝነበረሉ ግዜ ካብ ኤሮጳ፣ ካብ ፖርቱጋል፣ ካብ ገለ መፂኦም ከማ ሓገዝ ነይሮም። ሕልፊ ምስ ቱርኪ ዝነበሮም ባእሲ ወይ ከዓ ውድድር empire ውድድር يعني ናቶም ally natural ally ወይ ከዓ ብሄራዊ መሓዛ፣ ብሄራዊ ታሽሙ እዮም ዝቁፀር ነይራ እያ። እዚ ሓደ ጉዳዩ ከም ነጥቢ ክትሕዞ ምናልባት ድሕሪ ዘድልየካ ኮይኑ እያ። በቲ ሓደ ወገን ሓንቲ ፅበያ ዝነበርኩ፣ ክጠቕሳ ፅበያ ዝነበርኩ፣ እዚ ናይ ኤርትራ ጉዳይ ድሕሪ ጥልያን ምውፅኡኒ ናይ እስራኤል ምምስራት ናይ እስራኤል ኣብ ፈለስጢንን ሲ ብሓንሳብ እዩ፣ parallel እዩ ነይሩ እያ። طبعا እቲ ጥጅእ ናይ እስራኤል ፀኒሕ ኢሉ ከይዱ እዩ፣ ዓመታት ፀኒሑ እዩ። ካብ 1897 ኣብ ባዝል ዝተኸደ ቴዎዶር ሄርዞ መጀመርያ Zionist Congress ሒዙ፣ እንግሊዛውያን ብሕልፊ ነዚ ጉዳይ እዚ ይከታተሉ ነይሮም። ዳሕራይ ካብ Middle East ምስ ወፁ እውን እዚ ንኣሜሪካ ኣረኪቦም እያ። ስለበዛ ጉዳይ ናይ ኤርትራኒ ጉዳይ ናይ እስራኤልን ዓብይ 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 ግደ ነይርዎ እዩ። ሓታ ናብ ሰውራ ይኹን ዋላ ድሕሪ ሰውራ እውን ሕጂ ስጋብ ሕጂ እውን፣ ምክንያቱ ናይ እስራኤል ጉዳይ፣ ናይ እስራኤል ድሕነት ኣብቲ Arab Israeli conflict يعني ናይ ኤርትራ ጉዳይ ወይ ኣብ ኤርትራ መን ይመፅእ ወይ ከዓ ናይ መን ዓርኪ ይመፅእ ዝብል ጉዳይ ብዘይ መጠን እዩ ዘገድሶም። ምክንያቱ ሕጂ ካብቲ foreign policy ናይ ኣሜሪካን ናይ ዓዲ እንግሊዝን ናይ ገለን ሓደ ሓደ ክፋል እዩ። ንኣብነት يعني ተልኣቪቭ ዘይተሰማዓትሉ ጉዳይ ኣብ Middle East ይኹን ብሕልፊ ኣብ ቀይሕ ባሕሪ ዝምልከት ወይ ኣብ ኤርትራ ይኹን ወላ ኣብ ኢትዮጵያ ይኹን ክኸይድ ኣይክእልን እዩ። ንሳቶም okay እንድሕር ዘይብሉ ኣይከይድን እዩ። እዚ ናይ ነፃነት ናይ ኤርትራ 1991 ኣብ ዓዲ እንግሊዝ ዝተገብረ ሄርማን ኮሄን ዘረጋገፆ ነገር እንተሎ እዚ ጉዳይ እዚ እዩ። ዳሕራይ እውን እዚ ህዝባዊ ግንባር እውን ንገዛ ርእሶም እቲ ፅቕጠት እዚ ተቐቢሎሞ እዮም። Immediately ድሕሪ 91 يعني ኢሳያስ ተገምጢሉ እዩ። يعني ምስ እስራኤል፣ ምስ ፈለስጢናውያን ዝነበሮ፣ ምስ ዓረብ ዝነበሮ፣ ምስ ስርያ ዝነበሮ ኩሉ ደምሲስዎ እዩ። ካልእ ዘረባ እዩ ተዛሪቡ እየ። ስለዚ እዛ angle እዚኣ ከማንሲ ክትጠቕሳ ይፅበ ነይራ ኣነ፣ ምክንያቱ ኣገዳሲ እዩ። ኣብ ኤርትራ ስለምንታይ እዮም ኤርትራ ሲ ነፃነታ ክብዋ ወይ ከዓ ነፃነት ክብዋ? ምክንያቱ ኣየረጋገፁን። እዚ ኣብ ኤርትራ ዝመፅእ ስርዓት ሲ ከመይ ዓይነት ስርዓት እዩ? ኣብዚ geopolitical ገለታት ሲ ከም ሃገሮም ምስ ካልኦም ዝወዳደሩሉ እዩ። ግን security ኒ ማለት security ን geopolitical higher interest ን ወይ ከዓ ጠቕሚ geopolitical በበይኑ እዩ። ሕጂ ኣብቲ security እትውቲ እያ እስራኤል። ኩላ ንዓ ንእስራኤል ዝጥንክፍ ወይ ከዓ ጥቃ እስራኤል ዘሎ ኩነታት እዚ ንኤርትራ ይጎድኣ ምኳኑ እዛ ነጥቢ እዚኣ ከማን ኣነ ንእግረ መገደይ ክትዛረባ ይፈልጥ። و sorry ኣንዊሐ ኣለኹ መስለኒ። معلش، ولا يهمك استاذ اسماعيل، خلاص دحان. ኣይተሓዘለይ ዝያዳ ተዛሪበ መስለኒ። مرة بعرب غير دحان وخلها بالله. أنا اللي قلته بالاختصار، يعني أول شيء يعني لما لاحظت ال poster يعني كنت مكثت شيء يعني متأولا يعني حول هذا الموضوع هذا ايش يكون، يعني لأنه ما لقيتها، يعني ما كان في ذهني الكلام اللي قاله الأخ برهان رده. لكن أنا كنت حاسة يعني برجع و كمستفيد يعني بشكره، يعني لأنه طلعنا من التفكير الكلاسيكي اللي كان عندنا. يعني التفكير الكلاسيكي اللي كان عندنا ايش هو؟ يعني احنا دائما كنا نشوف يعني علاقة الدول اللي ذكرها، يعني اللي ما تريد يعني مصلحة الشعب الإريتري يعني وإثيوبيا وبعدين مع إريتريا، يعني في علاقة قديمة جدا، يعني من زمن الإمام أحمد قران من البرتغال، يعني جو يسعفوا الجسم، يعني لأنه بالنسبة للدول الاستعمارية قبل أمريكا، يعني إنجليز وبرتغال وبعدين فرنسا وديل، إثيوبيا دي كانوا يعتبروها يعني حليف ما استراتيجي سياسي وبس، يعني حليف طبيعي، يعني حليف طبيعي جزء منهم، يعني لحد ما يعني الدول الافريقيه يعني تطلع من الاستعمار او كمان يعني تحقق استقلالها. يعني اثيوبيا دي ما كانت تعتبر يعني بلد افريقي، يعني كان جزء من الجزء، خصوصا في اطار الصراع اللي كان ماشي بين الإمبراطورية العثمانية التركية والغرب يعني بقيادة الإنجليز وفرنسا وكل الأمريكان. يعني هذا التفكير هذا يعني أورثوه لأمريكان، يعني لما أجوا أمريكان وضعفوا ال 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 الإنجليز والفرنسيين والجسم الجسم يعني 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 ورثوا هذا الكلام هذا، يعني لأنه إثيوبيا دي مهم هو يعني في إثيوبيا وبعدين في إريتريا كمان، يعني لازم يعرف يعني مين هو اللي حيحكم إريتريا، وكمان القوة اللي تسيطر على إريتريا. يعني دي نقطة واحدة. يعني النقطة الثانية يعني في أنا كنت بنتظر يعني الأخ برهاني يذكر يعني تقريبا يعني نشوء إسرائيل في فلسطين المحتلة وإريتريا يعني في زمن واحد هو اللي أنشئ يعني. وزي ما نعرف كلنا يعني من أول مؤتمر بتاع الصهيونية يعني في ثيودور هيرزل في باسل في سويسرلاند يعني في 1867 97 منه لحد الجسم يعني موضوع إسرائيل هذا ومصلحة إسرائيل هذا جزء لا يتجزأ من الجسم، والأمريكان متولين أول شيء اللي أنشأوه هم الإنجليز يعني لما طلعوا من الشرق الأوسط، الشرق الأوسط يعني هو الموضوع استلموه الأمريكان يعني. ف يعني أي شيء يحصل في منطقة في فرقة الشرق الأوسط هو ولا في القرن الأفريقي في إريتريا في اسمه يعني أمن إسرائيل هذا هو جزء لا يتجزأ من الأمن بتاع الغرب وخصوصا الأمريكان يعني. فالسياسة الخارجية يعني الأمن يختلف من الجغرافيا السياسية أو المصالح العليا الوطنية يعني اللي أن تفتش عنه الدول في إطار الجغرافيا السياسية يعني في المنطقة يعني. فيعني أنا يعني أنا يعني حبذا يعني هو حيستمر طبعا برهاني يعني قاعد يدرس. وبعدين كمان أنا نسيت أقول الكلام هذا يعني من نشوء إريتريا يعني 50 سنة تقريبا يعني في وثائق كثيرة حتطلع يعني، والوثائق دي حتدينا يعني تصور جديد وتصور يعني جديد جدا وأسئلة جديدة وأسئلة يعني جديرة بالدراسة وممكن تغير كل شيء يعني. فبقى أنا يعني أضفت يعني بعض النقاط يعني ممكن تهمه كباحث يعني وكدارس عشان يستفيد منها يعني. هو النقطتين ديلات اللي أثرتها، وشكرا جزيلا. اسماعيل ترجمة معلقة؟ ترجمة دينير ترجموها ترجموها عربي تقريبا. ترجمة دينير تقريبا يعني زاري ترجمة زاري وعرب ترجمة ومن يفهم. شكرا شكرا لك شكرا لك شكرا. برهان أنا بخير ممرنا دكتور نبيل عندك سبا وشاغ وسخ قبر سنة حسن. يعني اللي إسماعيل እቲ ትብሎ ዘለኻ እቲ ክርስቲያን island ዝበሃል ኢትዮጵያ ዝበሃል ዘረባ እንዲኻ ተምፅእ ዘለኻ። እዚ ሃገራት ክምስረት ከሎ ብፍላይ ብፍላይ ተዛሪእና ኮይና ኣብ 1900 ገለን ዓመተ ምህረት እዩ ማለት እቲ ሃገራት ምምስራት ዝበሃል ናይ ኤርትራ ናይ ካልእን ኩለን ሃገራት ዝበሃላ ተሪእናዮ ድሒሩ ዝመፀ እዩ። እቲ ቅድም ዝነበረ ናይ ወረራታት ናይ በዓል ግራኝ ዶ ዋላቶም ክርስቲያን ካብ ክስታይ መፂኦም ካብ ፖርቱጋል መፂኦም ዝወረርዎ እዚታት ኩሉ ገለ ክትገልፆ ከለካ well you're right ኣይተጋገኻ ናብኡ ከምኡታት ዓይነት ኣተሓሳስባ ነይሩ። ግን እቲ ክርስቲያን island ዝበሃል ኢትዮጵያ ብከምኡ ገይሮም ክሰሚዎ ነይሮም እዮም ኣቀድም ኣቢሎም። ዋላ እውን እንግሊዝ መፂኡ ምስ ወረረ ናብ ቴድሮስ ሽዑ ከማን ገዲፍዎም እዩ ወፂኡ። እታ መንግስቲ ሓበሻዊት መንግስቲ ዘረኣኽኩም ዓንተወይ ዝመሰረትዋ ከዓ ንሳቶም እቶም ክርስቲያን ዝኾኑ ኣካላት ኢና ድብሉ ናይ ትግራይን ናይ ኣምሓራን ሕብረተሰብ ንሳቶም እዮም ነይሮም። ዓዲ ሓበሻ ዝበሃል ማለት እዩ። which is ሓበሻዊ መግለፂ ፅቡቅ ስእሊ ኣለና መን ምኳኑ እታቶም እዮም ወሲዶሞ እቲ ሓበሻ ዝበሃል ሽም። ሕጂ ምእንቲ ድሕነት ናይ እስራኤል እዩ ዝበሃል ኣዘራርባ okay ንሕና መዓስ ንእስራኤል ክንወርር ኢና ኢልና ተዛሪብና ኣይተዛርብናን እኮ። ኤርትራውያን ቀደም ሲ ቀደም ብሓምሳታት እስራኤል ክንወርር ኢና፣ እስራኤል ኣይንፈቱን ኢና ዝብል ቃል ኣይነበረናን። ንሕና እታ ኤርትራ ትበሃል እታ ጣልያን ዝመስረታ ሃገር ከም ምዃና መጠን ንዓዓ ኢና ክንርኢ ዘለና፣ መዓስ ዓመተ ምህረት እዩ ክንርኢ ኣለና። ስለዚ ንሕና ድሕነት ናይ ማለት ዓንቀጽ ናይ እስራኤል ወይ ናይ ካልኦት ሃገራት ናይ ክርስትያን ሃገራት ዝበሃላ ሓንጎል ኣብ ሓንጎል ኤርትራውያን ኣይነበረን። ኣብ ሓንጎል ኤርትራውያን ዝነበረ ንሶም ናይ ገዛእ ነብሶም ሂወት ክፈጥሩ ጥራሕ እዩ ነይሩ። እዚ ሓደ እዩ። ካልኣይ ክንዝክሮ ዝግብኣና ብዛዕባ ሃይለ ስላሴ እዩ። ሃይለ ስላሴ እንታዋይ እዩ እንድሕር ኢልና imperialist እዩ። ሃፀይ እዩ ሽሙ። ሃፀይ ምዃኑ ከዓ ንኩሎም እቶም ካልኦት imperialist ዝኾኑ ኣካላት ከም በዓል እንግሊዝ፣ ከም በዓል ፈረንሳ፣ ከም በዓል ኣሜሪካ፣ ከም በዓል ኩሎም እዚኣቶም ምስኦም ዝሰማማዕ ኣካል እምበር ስለ ክርስትያን ዝኾነ ኣይኮነን። ኣቐድም ኣቢለ ከርኢ ከለኹ እቲ ወረራ እናተፈፀመ እንከሎ እዮም በዓል ኣሜሪካ ዲፕሎማስያዊ ዝምድና ዘካይዱ ነይሮም ምስ ኢትዮጵያ። Let me ክስታይ ዶ ክገብራ እዛ share ዶ ክገብራ እዚኣ? Okay ግበራ። Okay ግበራ። Okay partage ኣብዚኣ ረእያ ሕጂ እስማኤል እንተ ርኢኻዮ እዚ እታ ኤርትራ በይና እያ ዘላ። ዝኩሉ ወረራታት እዚ ይግበር ነይሩ እንድሕር ርኢኻ ኮንካ ጉሙዝን ጉቡንን ዝብል ብ1899 ተወሪሩ። እቶም ናይ ብሓቂ ብርቱዕ ቃልሲ ዘካየዱ ናይ መንሽሙ እዮም፣ ናይ ኣሩሲ ሕብረተሰብ እዮም። 16 ዓመት ወዲእሉ ምኒልክ እዚ ወረራታት እዚ ዝካየድ ነይሩ ኣብ ውሽጢ ኢትዮጵያ ዝበሃል ዘሎ። ሕጂ እዚ ኢትዮጵያ ዝበሃል እዚ ሕጂ ዝዋግኡ ዘለዉ ንሕና ኦሮሞ ኢና፣ ንሕና ቤንሻንጉል ኢና ገለመለ ዝብሉ ዘለዉ እዚኣቶም እዮም። ሕጂ እዚ ኣካል እዚኣ እዚኣ ደሴት ትበሃል ናይ ክርስትያን ደሴት ትበሃል ኣይኮነትን ከማን፣ እንተ ውሽጢ ኣትካ ብዙሕ ነገራት ትረኽበላ ኢኻ፣ ግን ናይ ክርስትያን ኣካል ትበሃል እዚኣ እያ። ሕጂ ነዚኣ ንሳቶም ከም ክርስትያናዊት መንግስቲ ገይሮም ወሲዶሞ ኣይኮኑን። ምክንያቱ ወረራ እናተገብረ ከሎ ክርስትያናዊ ኣካል ክወርር እቶም ካልኦት ክውረሩ ዘፍቅዱ እዮም ማለት እዩ። እዚ እኮ ኣብ ሓንጎልና ክኣቱ ዘለዎ ነገር እዩ። እቲ ናይ ቀይሕ ባሕሪ ጉዳይ ተዛሪእናዮ ከዓ ቀይሕ ባሕሪ እስራኤል ናፅነታ ክትወስድ ዋእ ኤርትራ እንዶ ኣንፃር እስራኤል ኢና ኢልና። ንሕና ኣንፃር እስራኤል ዝኾንና መዓስ እዩ? ኣብ ዓድና መፂኦም ኮማንዶስ እናምሃሩ ሓመድ ገብሩና ስለ ዝነበሩ እዩ። እዚ ክንርስዖ ዘይግባእ ዘይንኽእል ነገር እዩ። ስለዚ ንሕና ኣንፃር ፅዮናውያን ኢና ነርና፣ ልክዕ እዩ። ምክንያቱ ንሳቶም ዝገብርዎ ዝነበሩ ስራሕቲ ኣንፃር ኤርትራውያን ሰርሑ ስለ ዝነበሩ እዩ። ስለዚ ብ52፣ ብ50 ዓመተ ምህረት፣ ብ49፣ ብ41 ንሕና ኣንፃር እስራኤል ክንከውን ኣይንኽእልን ኢና። እዚ ሓደ ነጥቢ ክንሪኦ ዘሎ long term መፅናዕቲ እዩ ገለ ዝበሃል ንሳቶም ዝገብርዎ ናይ long term መፅናዕቲ እዩ ዝበሃል ኣዘራርባ እንተ ኮይኑ ግን well ንሕና ክሳዕ ክንድኡ ሓሲብና ኢሳያስ ናይ long term ምንቅስቃስ እዩ ዝካየድ ናይ long term። ንሕና ናይ ሓንቲ መዓልቲ ሓሳብ ከማን የብልና። ንሳቶም ከዓ ናይ ነዊሕ እዋን ሓሳብ ኣለና ዝብል ኣዘራርሞ እስራኤል ኤርትራ ምናልባት ኣንፃር እስራኤል ክትከውን እያ ዝብል ኣረኣያ ሃልይዎም ብ1941 ኣብ ተተቆፅሮም ከእትውና no እዚ ኣነ ክሰማምዓሉ ይክእልን እየ። ካልእ معلش ብርሃን ሓወይ፣ 41 እስራኤል ኣይነበረትን፣ 48 እያ ትመፅላ እስራኤል። ስለዚ ኣብኡ እሞ exactly ንሱ እኮ እየ ዝብል ዘለኹ ኣነ፣ ንሱ እኮ እየ ዝብል ዘለኹ። ኣይሰማዕካንን ማለት እዩ። እሱ እየ ዝብል ዘለኹ ኣነ ብ41 ናይ እስራኤል ዝብል ዘሎ ካብ ጀብሃ ዝመፀ ማለት እዩ፣ ከምኡ እዩ። ስለዚ ሲ እስማኤል ክጠቕሶ ይክእልን እየ ኣነ ናይ እስራኤል ምስ ናይ ኤርትራ ተሓዋዊሰ ክጠቕሶ ይክእልን እየ። ድሒሩ ግን ክመፅእ ይኽእል እዩ። ድሒሩ እስራኤላውያን እሂ ምስ ፈለስጢን ስለ ዝበኣሱ ኤርትራን ከዓ ምስ ፈለስጢን ስለ ዝተዓራረኹ ግዜ ቃልሲ ማለት እዩ። ኖ እዚኦም ሽግር ናይ ቀይሕ ባሕሪ እዮም ክኾኑ ዝበሃል ዘረባታት ክመፅእ ክእል ምድንጋር እዩ እምበር ሓቂ ኣይኮነን ከዓ፣ ሓቂ ኣይኮነን። ስለዚ በዚኣ ክውድኣልካ መስለኒ። ብዝተረፈ የቐኒለይ። شكرا شكرا شكرا። بس ሓንቲ ከይወዳእካ እንከለኻ፣ ኣነ እቲ ናይ ፖርቹጊዝ ናይ ገለ ዘምፃኽዎ ብሃይማኖት ጥራሕ፣ ኣብ ሃይማኖት ዘትከለ ምንቅስቃሳት ወይ ከዓ ውሳነታት ይወስዱ ነይሮም ማለት ኣይኮነን። እወ፣ ፅቡቅ ኣላ ሱዳን። ከምኡ ማለት ኣይኮነን። يعني ግን ሕጂ يعني ንሕና يعني ብዛዕባ እስራኤል እንታይ ኢልና ወላ እንታይ ኢልና ኣና ንሕና ክለካ ዋላ እውን እቲ መሰል ርእሲ ውሳነ ናትና ከም ዝገሃስዎ እኮ ነጊርካና ካ ዓንተ ወይ يعني በዓል ሎረንሶ ማቴንሶ ክንደይ يعني ከም ብስም ኤርትራውያን ወሲኖም ኢልና እኳ ንሕና የለናን ከምኡ። ግን ሕጂ ባጋ እቲ እዚ ጉዳይ እዚ ኣብ ስትራቴጂካዊ security ዝተከፈ ነገር ዝኾነ ነገር እዩ። ኣብ ህዝቢ ኤርትራ ተላዒሉ ሲ ነብሱ ሰሪዑ ኣብ ናይ ርእሲ ውሳኔኡ ናይ ምውሳን ናይ ብረታዊ ቃልሲ ምስ ዘካየደ ሓይልታት ምስ ገበረ እዚታት እዩ ብግምት ተወሲዱ። ስለዚ ዝኾነ ይኹን ንኣብነት ንምንታይ ንኣብነት እስራኤላውያን ተመሪፆም እዮም? ንምንታይ እንግሊዝ ኣይመፁን ኮማንዶስ ንኮማንዶስ ከሰልጥኑ? ንምንታይ ፈረንሳውያን ኣይኮኑን? ንምንታይ እስራኤል? እስራኤል specially interest ኣለዋ ኣብ ኤርትራ እንታይ ዓይነት መንግስቲ ወይ ከዓ ከመይ ዓይነት ዝኾነ። ዳሕራይ ህዝበ ጋ ኣክፋሕ ኣቢልካ ኣብቲ ኣረብ እስራኤል conflict እንዳርዳ ክትሪኦ ኮንካ ክረአየካ ይኽእል። وشكرا شكرا. لا، اسف جدا يعني. ولا حبيت لا برهاني. شكرا شكرا شكرا، sorry sorry sorry. امين. برهاني، ምክንያቱ ብዙሕ ኣእዳው ሓፍ ዝበለ ኣሎ وتመሊሱ እውን እስማዒል ክሓትት ትኽእል እዩ ብዝያዳ። sorry sorry sorry. ولا يهمك ولا. ከይተሓልፍ ኢለ፣ ከይተሓልፍ ኢለ sorry. ነቲ control, thank you. Okay፣ ግን ሓንቲ ነገር ኣላ ክንሓተላ ዘለና። ስለምንታይ ንሕና ምስ ሃገራት ዓራብ ተሰማሚዕና ቃልስና ንካየድ ነርና ዝብል ሕቶ ክንምልሶ ክንክእል ኣለና፣ ክንምልሶ ክንክእል ኣለና። ኣብ ቃልስና ሲ ኤውሮጳውያን ሓጊዞምና ድዮም ዝብል ሕቶ ኣሎ። No፣ ኣይሓገዙናን። ወንሕና ተገዲድና ኢና ምስ ኢራቅ፣ ምስ ሲርያ፣ ምስ ግብፂ ኮይና ቃልስና ክንጅምር ዝፈተና። ኤውሮጳውያን no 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 no፣ እዚኦም ሸፋቲ እዮም እዮም ዝብሉና ነይሮም። ስለዚ ሲ በዚ ክንሪኦ ክንክእል ኣለና ማለት እየ። Okay፣ ወዲ ኣለኹ። Thank you መምህር ብርሃን። محمد ناصر، استاذ محمد ناصر، ترجمه ናይ ብርሃን፣ ናይ استاذ ብርሃን። والله يا اخي. زاد عرويت زاد عرويت زاد عرويت ካልእ ግደፍ። انا حاساعد الجزء اللي okay. قلته. شكرا حبيبي. شكرا. يعني اسماعيل. يعني انا صححت بس يعني الكلام اللي اثرته انا يعني حول البرتغال ومع يعني حروب الوسطى، عهود الوسطى بشيخ ابراهيم الشيخ احمد قرة وديلاك. يعني ما قلت انا يعني ما اعتقد يعني انه الاوروبيين ديل ولا الناس الغرب ديل يعني بنوا سياستهم حول المنطقه، حول اريتريا في هذه المنطقه. القصد ما كده، انا صححته بس. والثاني قلت يعني موضوع بتاع بتاع اسرائيل مهم هو، يعني مثلا يعني نحن ما كنا ما في الصوره. يعني هو قال ذاته يعني الليله يعني جاب لنا نقطه مهمه جدا، يعني حتى تقرير المسير يعني اريتريين ما كانوا في الصوره. يعني الامم المتحده بشخصيه انسو ماتينزو والاثيوبيين هم اللي حددوا. هو برهانه ذاته قال لنا نحن الاريتريين مش العنصر الهام هنا، ما اريتريين. يعني الاريتريين ما كان عندهم الجزء، لكن انا قاعد اتكلم يعني مصلحة إسرائيل وأمن إسرائيل يعني مربوط ب قيام الثورة الإريترية والشعب الإريتري وتقرير مصيره، ولما أسرع قوة يعني جبهة والحركة السياسية في إريتريا يعني أما تطورت. يعني هذا الكلام هذا يعني كان مهم بالنسبة لإسرائيل وقضية إسرائيل وأمن إسرائيل يعني. فما أعتقد يعني إنه الغرب من زمن الإنجليز يعني وفرنسا وأماكن دي ديل يعني أمن إسرائيل وسلام إسرائيل دي جزء لا يتجزأ من المنطقة كلها يعني، خصوصا لما تشوف الموضوع في إطار الصراع العربي والإسرائيلي يعني نقدر نفهمه يعني، نقدر نفهمه يعني، نقدر نفهمه. ويعني أنا قلت يعني مثلا كمثل الإكبار يعني ليش يعني الكوماندوس يعني في دكمحار ده اللي دربوهم يعني ليش أزوا الإسرائيليين يعني، ليش ما كانوا الإنجليز أو فرنسيين أو غيرهم يعني، ليش يعني؟ لأنه إسرائيل عندها مصلحة معينة ومحددة في من يحكم إريتريا واتجاهه كمان يعني يهمها يعني. هذا هو اللي كلمته، أظن ترجمته للكلام يعني، وشكرا. شكرا أستاذ إسماعيل. ኣብታ ናይ መምህር ብርሃነ ዝበላ 3 ደቂቃ ኣብኣ ክንከይድ ኢና። Sorry أستاذ ሸሪፋ ናባኸ ክመፅእ እሞ mic ክፈት እያ። السلام عليكم ورحمة الله تعالى وبركاته. سلامي للجميع يعني، والأستاذ برهاني ردة على المحاضرة فعلا القيمة، وأكثر محاضرة يعني كانت منطقية وموضوعية ويعني بجد يعني جهد علمي مقدر يعني يشكر عليه. لكن في بعض الحاجات عايزة أعقب عليها. أول قبل ما نمشي لقدام يعني أنا طبعا أثني على كلامه، هو قال يعني ما تنادوني بإنه مناضل يعني. أنا كان عندي أصلا السؤال ده يعني في كل مرة أقول أسأله يعني، بتقولوا مناضل مناضل مناضلة ليه يعني؟ هل مناضل الآن ناشط يعني سياسي ولا مناضل قديم يعني كان في العهد السابق؟ وعجبني الرد إنه هو قال ما تنادوني يعني بمناضل، يكفي إنه أستاذ يعني خيل لي هذا اللغب يعني المفروض يكون الآن. الحتة اللي أنا عايزة أعقب فيها وأعلق يعني كوننا يعني مثلا عندنا ثنائية الثقافة، يعني الناس اللي بيكتبوا بتجرينيا والناس اللي بيكتبوا بعربي يمكن في أفكار كثيرة مشابهة، لكن للأسف يمكن في ناس عشان غصور يعني في عدم معرفة اللغات يمكن ما بتلاقوا الناس اللي أفكارهم زي بعض. يعني أنا بتفق معاه في حاجات كثيرة، وما ده ما مجال عشان يعني أعددها، لكن بس في حتت لازم أقولها اللي هي المرحلة بتاعت يعني مثلا إثيوبيا لما ادعى هايلة سلاسي إنه إريتريا دي يعني أصلا بتتبع له، يخيل لي دي هنا ده الحتة اللي لعب فيها الإمبراطور ولعب فيها الاستعمار البريطاني كثير، وحاولوا يعني بحكم الوقت ذاك يعني مثلا كان في جهل يعني ومتفشي، وكان المتعلمين قلة، وكان في يدهم ما في حاجة لأنه البلاد مستعمرة بقوة أجنبية. الحتة دي ما يعني ما كانت واضحة شديد، اللي هي إنه إثيوبيا يعني في الفترة بتاعت يعني المنطقة دي كانت كسوم، كانت كلها يعني كسوم، وكانت يعني في ما بعد يعني بقت الحبشة من شمال السودان نازل للمنطقة دي لحد الهضبة الإثيوبية. المنطقة دي يعني مرت عليها كذا حضارة، كانت يعني كلهم كانوا بينتموا يمكن لحضارة واحدة، لكن في جات مرحلة كان الناس دي يعني اتفرقت، اللي هي المرحلة بتاعت الخلافة العثمانية. المنطقة دي كانت أغلبها يعني تنتمي للخلافة العثمانية، والحتة اللي احنا دائما بنتعب فيها كإريتريين من الشمال، من المثقفين أو النخب الشمالية في السودان والنخب الإثيوبية، وعليهم بعض يعني اخوتنا التجرينيا، اللي هو عدم، يعني ما قادرين يحددوا المنطقة. ما كان في حاجة اسمها إريتريا، كانت المنطقة دي تابعة لتركيا، والكان بيحكم المنطقة بين البحر اللي هو في منطقة الجزيرة العربية وهو شرق أفريقيا، كان قاعد تحكمها تركيا وداخل فيها الوالي الحجاز. ولأنه المنطقة دي كان يعني بريطانيا كانت عايزة تشكلها، لأنه عايزة تحتل المنطقة بتاعت أو تورث المنطقة بتاعت تركيا. ما هو ساعد مع سوق لا شرف شرف. نعم. حموش رأيك ما تكلمت، ما تكلمت. الزمن شريف، عملت 5 دقائق. أستاذة شريفة، وبعدين الأشياء لا داير أوضح لكم حاجة. الحتة دي أستاذة شريفة إذا سمحتي، لا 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 أعطيني فرصة، في شيء أبغى أقول لك. أنت قاعد تتكلمي عن تركيا والأشياء هذه، لكن اللي هو ذكره كان في الأربعينات وأوريدي كان عدى الأشياء هذه. لا يا أستاذ معلش، أنا داير أصحح شيء. هو اتكلم عن الحتة بتاعت إريتريا والاستعمار الإيطالي وقبلي، عملها كتمهيد. الحتة دي اعتمد عليها عدم الفهم حقها حتى للمثقفين بتاعيننا، لأنه ما عندنا ناس مؤرخين كتار كتبوا عن الحتة دي. المنطقة دي ما كانت تابعة لإثيوبيا ولا تقدر تسميها كده. المنطقة دي دخلوا عليها البريطانيين عايزين ياخذوها من تركيا. في المسافة دي كانت في عندنا نحن كذا صومالي، صومالي إنجليزي وإيطالي وفرنسي. نحن مكونين من ثلاثة دول، 3 دول. لازم نعرف الحقيقة دي. بعد كده بعد ما المنطقة دي بقت يعني بريطانيا اتنازلت لإيطاليا سنة 1890 من المنطقة دي، حتى سميت إريتريا، ظهرت إريتريا على الخريطة. حتى الدول العربية جنبنا دي ما كانت محددة بشكل ده، لأنه بعد المرحلة دي حتى ظهرت الخرائط في المنطقة بتاعت الدول العربية في سنة 1930. فالحتة دي أنا دايرة بس أصححها فيه، وإنه هو الإمبراطور اعتمد على شنو؟ اعتمد على اتفاقيات سايس بيكو، واعتمد على الوعد بلفور لفلسطين. فهو قابل البريطانيين وأدوه وعد زي ما أعطوا للإسرائيليين. عشان كده الإمبراطور هيلا سلاسي والوعد بلفور هم طالعين من حتة واحدة اللي هي كانت بدايات الصهيونية العالمية. وعشان كده المنطقة دي كلها خاضعة للولايات المتحدة. الادعاء بتاع السياسة فورغ انه هو في خصام مع امريكا شريفة، زمن لانه خلاص داير اختمها بس، داير اختمها انه هو اولا حاجة الخطة دي هو مع الامريكان في القاعدة اتفقوا عليها انه هم حيجيبوا له اسلحة، والاسلحة حيجيبوها من المعسكر الشرقي عشان ما يتعرف الخطة اللي بيناتهم. وكان يدعي انه هو تبع يعني تبع السوفيت. ليه؟ عشان الوقت ذاك لازم يا اما تكون مع الرأسمالية يا اما تكون مع الشيوعية. وفي الحتة دي، الحتة الثانية تثبت انه السياسة فورغي الى الان هو مع امريكا، اللي هو مقابلته. استاذه شريفه، استاذه شريفه، ما ممكن تعقب على المحاضرة كلها، ديك المحاضرة ثانية حتكون. شريفه معلش، شكرا لك. time يا شريفه والله. شكرا لك، شكرا استاذ شريفه، معلش. شكرا. okay استاذ محمد ናባኻ በል ትርጉም በዚሓትካ ኣላ ትርጉም። No, I think ዳንኤል እስኪ ኣብርሄ። ኣብረ ሰሚዕካ ዲኻ استاذ ኣብረ? أترجم لكم أنا ولا شنو؟ تفضلي والله، بس تفضلي. اختار النقاط المهمة بس. والله ما بعرف ترجم. ኣሚኖ ሰሚዕካ عشان ትኾንካ ዋላ ድሓን። ኣነ ኣይመዝገብኩን፣ ርሒቀ እየ ፀኒሐ እምበር ሰምዓየ ነይረ እየ። ብሓፈሽኡ እቲ ናይ እንታይ ሽሙን እቲ ናይ ኣርባዓታት እዩ ንሱ ብዝያዳ ኣብቲ ናይ ፌደሬሽን ረኪዙ፣ ንሳ ግን ኣብቲ ግዜ ናይ ቱርክያ ዝነበረ ገለ መለ ብከምኡ እዮም ጠጠው ከብላ ፈቲነ። I don't know. እስኪ محمد ناصر إذا قدرت يعني. محمد ناصر ኣሎ። انا شور حصيرة ክፍትን እየ። أي ንሳ حتى 10 point. ንሳ ትብል ዘላ ኩላና ይተረዳእና ይመስለኒ፣ ግዜ ንዊሓት ይርድአኒ ኣሎ። ንሳ ትብል ዘላ እቲ መመፅኣ ናይቲ area ከመይ ተፈጢሩ እያ ትብል ዘላ። ምክንያቱ ኣብቲ ግዜ Ottoman Kingdom ፖርቹጋል ምስ እንግሊዝ ገለ ዝኸይድ ነበረ፣ በቲ ኣብቲ struggle ኣብቲ ቦታ ነበረ ግዜ ብቡ ምክንያት እዩ ትብል ዘላ። ምክንያቱ ኣብቲ ግዜ እቲ ኤርትራ ከማን ትበሃል ኣብቲ map ከማን የላን፣ ወላ ኢትዮጵያ ግና እቲ ኩሉ እቲ ሓበሻ ዝበሃል ካብ ሸርቂ ሱዳን ኣትሒዝካ ስጋ ላዕሊ ዙር ሓበሻ በሃል ነይሩ ትብል ኣላ። ሕጂ ኣነ እቲ ከምኡ ምባለይ ትብል ኣላ። ታሪክ ከመይ መፂኡ፣ ዳሕራይ ኤርትራ ኣበይ መፅያ፣ እቲ ኩሉ እቲ power struggle ነበረ ኣብቲ area በይን kingdom ናይ Ottoman Kingdom ን ናይ ዓዲ እንግሊዝ ነይሩ ትብል ኣላ። ሕጂ ብሓፂሩ እዚ እያ ዘላ። ብካሊእ ድማ ናይ ኤርትራ ነገር ሕጂ እንታይ ዝበለቶ እዚ ኩነታት ዝፍጠር ዘሎ ብከምዚ ጌራ ክተንውሖ ፈጢራ፣ ንስኩም ጠጠው ኣቢልኩማ ግና ንሳ ብከምኡ እያ ክትርድኦ ክኢላ። ንሱ እዩ ብሓፂሩ ክብሎ ዝደሊ። እቲ ካሊእ ነዊሕ ስለ ዝኾነ ክብሎ ኣይክእልን እየ። شكرا استاذ محمد። እሞ እታ ሕጂ እታ ርኢኺ ሸሪፋ ንሕን በዚሑ ዋላ እንቱ ምትርጓሙን ስለ ዝሸግረ ኣብቲ 3 ደቂቕ እንተ ኣስሚርና ፅቡቅ ይሕዋት። ሕጂ ሕቶ ድያ ዋላ እታ ርእቶ እያ እዚኣ? ሕጂ ኣይትረዳእና፣ ናብኡ ከለና ንሕልፋ ኢና ናብ ሳምሶን። ርእቶ ጥራይ ነይረ፣ ርእቶ ነይረ ርእቶ። ርእቶ እዩ ነይሩ እዚ፣ ርእቶ እዩ ነይሩ። Okay፣ ሳምሰን ኤስኤም ሽምካ ወይ ሽምኪ ፈለጥኳን ኢድካ ልዒልካ ኣለካ። ግርማይ፣ ግርማይ ገብረ። ግርማይ። ግርማይ ጠበቃ፣ ከመይ ቀኒኹም? ከመይ ቀኒኻ ግርማይ? መርሓብ መርሓብ መርሓብ። ክከታተል ፀኒሐ፣ ቁሩብ ድንጉይ ኢልኩምኒ። ብዝኾነ ብርሂን ፅቡቅ ማሓደራ ወይ ፅቡቅ ኣስተምህሮ ሂብካና። ኩሉ ግዜ ኣብ ንደዋወለሉ ግዜ ገድም ናይ ጥንቲ ብፃየይ ዝብለካ ዝነበርኩ ስቕ ኢለ ኣይኮንኩን፣ ውህሉል ተመክሮካ ኣረጋጊፅዎ። ሕጂ ኣገዳስን መሃርን ዝኾነ ትሕዝቶ ሒዝካ መፂኻ። ኣነ ሕቶ ኣይኮነን ዘለኒ፣ ርእቶ እውን ኣይኮነን፣ ሓደ ሓደ clarification ወይ ከዓ ነቲ ዝበልካዮስ መመልእን መደልደልን ንኸውን ኢለ እየ ገለ ወስ ክብል እምበር እቲ ዝበልካዮ መሰረት ዘለዎን ተፀንዐ ጉዳያትን እዩ። ቀዳማይ ብሉፅነት ናይ ኤርትራውያን ጠቂስካ፣ እዚ ከዓ 100% ምስታኻ ሰማማዕ። ብሉፃት ኢና ኢልና ክንኩርዕ ኣፍ ልብና ክንነፍሕ ጥራይ ደይኮነስ ብተግባር ተረጋገፀ ስለ ዝኾነ ብሕግን ዳባና ንምሓደር እቶም ኣቦታትና ማለት እየ። ንዝኾነ ይኹን ነገር ዝከበደ ክታዕ ናይ ደም ጉዳይ እውን ብዕርቅን ብጓልን ዘዕርፉ ወለዲ እዮም ወሊዶምና። እቲ ምሕዳራዊ ሸነኽ እውን ንሱ እዩ ነይሩ ማለት እዩ። ቅድሚ ዓብይ ኣይትዛረብኒ ኢኻ፣ ባይቶ ረጊፅካ ኣይትሓልፍኒ ኢኻ። ተበዲለ ዝበለ ሰብ እውን ዋላ ሓያል ይኹን ዝበደለ ኣብ ሕጊ እዮም ጠልጠል ዘብልዎ ነይሮም። ካልእ እቲ ብሉፅነት ጠቐስካዮ ካብ ጥልያን ዝወረስናዮ ወይ ዝወሰድናዮ መካኒክ፣ ፅርበት፣ ወረተላይ ሳዕስዒት ናይ ጥልያን እውን ወሲድና ኢና። ግን እዚ ጥራይ ደይኮነ፣ ፓይሎት እቲ መጀመርያ ጀት ዘብረረ ኤርትራዊ፣ ሓደ ብሉፅ ኤርትራዊ ኮሎኔል ወልደስላሴ ዝበሃል እዩ። ንመጀመርያ ኣብ ናይ ኢትዮጵያ ታሪክ ናይ ውግእ ጀት ዘብረረ ኤርትራዊ እዩ። ስለዚ በዚ ክንሕበን ኣለና። ሓቂኻ ብርሂን። ካልእ እቲ ሓድነት ናይ ሕብረት ሰብና ክሳዕ ናይ ህይወት እዩ ዝኸይድ ኣልዒልካዮ ነርካ ናይ በክሲዲራ። ኣብዚ እቲ ኮሎኔል ወላና ዝበሃል ሓደ ኦሮሞ ካብ ከረን ተበጊሱ ተሾመ ምስ ተቐትለ ተሾመ እርገቱ ነዚ ዓድታትና ከቃፅሎ ከሎ ፈላልዮም ጀሚሩ፣ እቶም ክርስትያን በዚ እቶም ኣስላም በዚ ኢሉ ነቶም ኣስላም ገጥፊ መደቡ ነይሩ መስለኒ። ሓደ ዓብይ ኣቦ ተሲኦም ንሕና ሓደ ኢና፣ ብሓባር ትቐትሉና ወይ ብሓባር ትምሕሩና ተባሂሉ ኣብ መስጊድ እትዮም ብሓባር ህዝብና ጨፍጪፎም እዮም ኢትዮጵያውያን። ስለዚ እዚ ከዓ ዓብይ ምስክርነት ናይ ኣቦታትና ናይ ሓድነት ናይ ጅግንነት እዩ። ካልእ ንእግረ መንገድካ ብዛዕባ ጉራዕ ጥቕስ ኣቢልካ ነርካ። ጉራዕ airport ጥራይ ደይኮነ ብቀዳማይ ኣብ ዝገበርክዎ presentation እውን ዓብዪ ናይ ስለላ ራዳር ከም ዝነበሮም ኣብኡ ክሳዕ ናይ ኣፖሎ 11 እውን ጠቂሰ ነይረ። ብዝኾነ ድሓን እሱ እቲ ጠቐስካዮ ዝዓበየ። ስለዚ ካልእ ብዛዕባ ባይቶ ናይ ኤርትራ ናይ ኢትዮጵያ ዛሪብካ ነርካ። እቲ ባይቶ ናይ ኢትዮጵያ እቲ መወሰኛ ዝብልዎ ተሸምካ ኢኻ ትመፆ፣ እቲ መምርያ ዝብልዎ እውን ማለት እዩ እቲ ምርጫታት ዝግበር። ናይ ኤርትራ ባይቶ ግን ከካብ ዓዱን ወረድኡን ተመሪፁ። ናይ ኤርትራ ባይቶ ግዜ ፌደሬሽን ነበረ እየ ዝብለካ ዘለኹ እምበር ሕጂ ባይቶ ኣለዎም ድዩ የብሎምን ከማን ኣይፈልጦን እዮም። ተመሪፁ ይመፅእ፣ እማጎት ሕጊ የፅድቕ፣ እቲ ዝፍፀም ከዓ ብኡ እዩ ዝፍፀም ነይሩ። ስለዚ ስርዓተ መንግስቲ ነይርና እዩ። እቲ ሓጋጊ፣ ፈራዲ፣ ፈፃሚ ዝበሃል ከመይ ዝበለ መንግስቲ እዩ ነይርና። ግን ተጎቢጡ። ምግባጥ ከዓ እንታይ እዩ ነይሩ? እቲ ስምምዕ እታ ኤርትራ ብኢኮኖሚ ርእሳ ክትክእል ኣይትኽእልን እያ፣ ሓንቲ ድኽምቲ እያ እሞ ዋላ በቲ ውትድርና እውን ከይትዕመፂ እቲ ናይ ኢትዮጵያ ሰራዊት ኣብቲ ዶባት ይከላኸል ዝብል እዩ ነይሩ እቲ ውሳኔ። እዚኣቶም ግን ዘሊሎም ኣብ ቪላጆ መፂኦም፣ ኣብ ማይ ሓባር መፂኦም፣ እምቢ ያለ ሰው ጥይት ኣጉርሶ ኢሎም በቃ ሒዞሞ ዓዲ። ስለዚ እዚታት እዩ እሞ ዝበልካዮ በልካዮ እንዲኻ። ነቲ እኽሊ እቲ መጥሓን ዝገደፈሉ የብሉን እሞ ነቲ ታሪክ ከዓ ብርሃን ዝገደፈሉ የብሉን። ስለዚ የቀኒየለይ፣ ቻው። Thank you መምህር ግርማይ። ክትርጉማ መሓመድ ናስር፣ ኡስታዝ መሓመድ ናስር። Okay፣ ከምዚ ሕጂ ተጋዳላይ ጠበቃ ዝበሎ ብዓረቢ ዝብሎ صح المناضل ኣታ ናስሮ፣ ኣታ ናስሮ፣ ሕጂ ከጋደል ዘለኹ እየ፣ ግደፈን ባጥሮ ታውፅዕኒ። خلاص بقى طبقة حوي طبقة ዝበሎ قال له بيقول هو صح، انا ما اتفق معاك 100%، بس بعد بذكر في حاجات نحن الاريتريين نكون فخورين بهم. بيقول مثلا، بيقول الاريتريين كانوا متحضرين زي ما قلت من زمان من افريقيا، لما كانوا لسه عرايا يعني احنا كنا متحضرين، كان عندنا كل حاجات وكان شركات وزي ما قلت ميكانيكيه ويعني كل حاجات كان عندنا. وفي وحجيب في كلامي كمان من الاول طيار حربي اريتري نسيت اسمه، المفروض نكون فخورين به في اثيوبيا، اول اريتري طيار حربي كان عندنا يقول. والمنطقه اللي قلت لي المطار جنب تيا انت شمات بوتا تيا قرع. قرع. قرع، في قرع. مش انت ذكرت كل حاجه، بس عشان ندق وقت ملي لك شويه حبتين عشان التاريخ. انا كنت جبت في لما كنت جيت هنا الاسبوع اللي فات ولا قبل اسبوعين في قرع، مش مطار بس، كان في المخابرات الامريكيه كان عندهم يعني راديو كبير بتاع المخابرات كان هناك، وبعدين رادارات برضو. رادارات برضو كان عندهم، رادار، ايوه رادار كان عندهم. وبعدين قال في نحن كإريتريين لازم نكون فخورين، شعبنا من زمان كان يمشي وكان عنده حكم وبرلمان، مش برلمان الاريتري دلوقتي، برلمان 52 قاعد يقول الاريتري كان فيه شعبنا يعني كان عنده قوانين و bylaws، كان عنده يجيبوا من مناطقهم يجوا في البرلمان ويعملوا قوانين ويمشوا. كان كده شعبنا، حتى لو واحد قبيلة قتلت واحد من واحد، حتى إذا كان يحلوه يتزوج، يدوك بنتهم تتزوج بنتهم، والحلا كان يحل بكده. شعبنا كان متطور ومتطور، بس بالأسف الجديد hijack عملوه الحكومة الموجودة في إريتريا وخسرنا كل حاجة، ويكون كده. وشكرا واشكرك جدا بيقول. شكرا استاذ محمد. ናብታ ትቐፅል ርእቶ ስለዝኾነ ድሓር ኣብ መወዳእታ ግርማይ ድሓን ከመስግኖ ትኽእል። መምህር ገይቶኦም መብራቱ ናባኸ። የቐኒየለይ ዶክተረ። ድሓን ደምሲኹም? ከመይ ቀኒኹም? ገዛ ብምሉእ ምስጋንኡ ቦትኡ ኮይኑ፣ ከምቲ ግርማይ ሓወይ ዝበሎ ንኣሽቱ ንኣሽቱ ዝምላኣ ወይ ዝድግፋ ዝድግፈን ኣለዋን እምበር ሕቶ ወይ ርእቶ ፍሉይ የብለይን። ኣብታ ናይ ናፅነት እትብል ሓደ ሰብ ኣብ ኖርዌይሲ ክርስትያን ካብቶም ኣስላም ስለ ዝፈርሁ እውን role ነይርዎ። ሕጂ ብምሉኡ ንሳ ጥራይ ጠቂሱ ስለ ዝገደፋ እንተዘይኮይኑ ንሳ እውን የላን ዝብል ርእቶ የብለይን። እዚኣ ሓንቲ። ስለምንታይ ሓደ ነገር ክፍፀም factor process ክኸይድ እንከሎ ብዙሓት factors ባእታታት እዮም ዘምልእዎ። ስለዚ ሓደ ካብኡ እዚ ካብ ኣስላማይ ምፍራሕ ነይሩ። እቲ እስላማይ እውን ካብቲ ክርስትያናይ ኣይፈርሀን ማለት ኣይኮነን። ኣቱም ሰብ ቆልዑ ከለናስ ጀማል ዓብድናስር ስዒሩ ክበሃል እንከሎ እቲ ሓደ ሓፍ ብል፣ ምሻዳያን ስዒሩ ክበሃል ከሎ እቲ ሓደ ኮፍ ብል ነርና ኢና ኣብዚ መታሕት ከለና። ሕጂ ዘይነበረ ኣይኮነን፣ ግን ከዓ ዝሰዓርናዮ ግዜ ከዓ ስለ ዝነበረና እቲ ፅቡቁ ግን ከዓ ገና የሳቅየና ምኳኑ እውን ዘይምርሳዕ። እንደገና እስራኤል ዋላ እኳ ሽዑ ትመፅእ እንተዘይነበረት ጥቕሚ ኣሜሪካ ልዕሊ ኩሉ ወይ ቀዳምነት ጥቕሚ ኣሜሪካ እዩ እንተኢሎም ንቀይሕ ባሕሪ መን ይቋፃፀሮ ኣንዊሖም ዝሓስቡን ዝርእይዎን ዝነበሩ እዩ። ስለዚ role ነይርዎ ኤርትራ ኣየናይ side ዝያዳ ትኸውን ኣይትኸውንን። ዳሕራይ ከዓ እናተረጋገፁ መፅዩ ብረታዊ ቃልሲ ብሃገራት ኣዕራብ ዝተደገፈ እዩ ጀሚሩ፣ ሙሉእ ዓቕሙ፣ ሙሉእ ትሕዝትኡ፣ ሙሉእ ገለ እዩ። ስለዚ ንኦም concern ካብ ቀደሙን ፀኒሑ ድሓር እውን እናተረጋገፀ መፅኡ ኮማንዶስ ከምፅኡ ከለዉ ብረታዊ ቃልስና ከመይ ገይሮም ከጥፍእዎ ክቃለሱ ከለዉ እዮም። በዓል እስራኤል ከዓ ዓብ ግደ ነይርዎም። ስለዚ absolute outside of box እትገብሮ ነገር ኣይኮነን። እንደገና እንድሕሪ ነዚ ጉዕዞ ከይትነውሓኒ ነዚ ጉዕዞ ኣብ ኢትዮጵያ ዝኸይድ ፀንሐ ኤርትራ ከዓ involve ዝኾነትሉ ለውጢ ኣብ ኢትዮጵያ ክመፅእ ብበዓል ኣብይ in the absence of the West ኣይኮነን፣ in the absence of Americans ኣይኮነን። They knew what was going on and they gave it። ንገሊኡ ደጊፎሞ ንገሊኡ ከዓ blind eye ሂቦሞ። ዝከረኩም እንተኮይኑ ኣብ ኣዲስ ኣበባ ሲ ብ FBI ንሕሎ ሃገር ልዕልነት ከም ዘይብልና ይብሉ ነይሮም ትግራዋይ ነቲ ኣብ ኢትዮጵያ ዝኸይድ ነበረ። ኢሳያስን ኣብን ዘይብልዎ ስልማትን ኢሳያስ ካብ ዓለም ተነፂሉ ክበሃል ፀኒሑ out of the blue እዚ ዘይብልዎ ስልማት ሂቦም ምስ ኣብይ go ahead ክብልዎም ከለዉ ምስ ፈርማጆ በዓል ስዑድያ በዓል ከምቲ ጀብሃ በዓል ስዑድያ በዓል ሱዳን ኒመሪ ኣብ ምቕዛፉ ዝወዓሉ ኣብዚ ከዓ በዓል ስዑድያን በዓል ኢማራትን go ahead እዮም ተባሂሎም። ስለዚ in the absence of ኣሜሪካ ኣይኮነን፣ ኣሜሪካ ኢሳያስ ኣይተባህትኸን ዝምድንኡ ንምባል እየ። ዝምድንኡ ኩሉ ሳዕ I think ሓደ ኢዶም ገለ ሓደ ኢዶም ገለ ገብሪ። ዝከረኩም እንተኮይኑ ሕስኒ ሙባረክ ክወድቕ እንከሎ to the last minute ብታንክታትን በግማልን ተሓሪሪ ክወርዱ ከለዉ until that minute Americans were with ሕስኒ ሙባረክ። All of a sudden ከም ዘይትቕየር ምስ ፈለጥዋ straight away መፂኦም ህዝቢ ኢሎም። And then ኣብዚ ሕጂ ከዓ ርኢናዮ ከምኡ ሕጂ ምውፃእን ዘይምውፃእን እውን ደቂቕ ኣይምፀንሐን if the Americans and the West were 100% for it. They use it ነቲ ሓደ pressure ክገብሩ ነቲ ሓደ ሕዝቦ። መወዳእታታ ናይ ኣብ ቃልሲ ኣብ ብረታዊ ቃልሲ እዛ ዝጠቐስኳያ ኣብ ናይ ቀይሕ ባሕርን control ን እንታ ጠቐስኳያ I think እተን ክብለን ዝደለኹ እዚአን እየን። ተተሪፍና ከዓ ዳሕራ ይምለስ። ጥዑም ምሸት። Thank you ከዓ ብርሃነ፣ just ምውሳኽ ጥራይ እዩ። Thank you. ይቀኒልና መምህር ጎይቶም። ኡስታዝ ገይትኦም ባዕሉ ክትርጉም እንሻላ ወላ ባዕሉ ትርጉማ ተኽኢሉ። ትርጉማ ብርሃን ግዶ። يا ريت يا ريت اعطيها لاخي محمد ناصر. Okay حبيبي، شكرا، اهلا وسهلا قيتم حوي. قيتم بيقول برضه هقول للمناضل والاستاذ المسيا النهارده. المهم قيتم بيقول انا بتفق معاه في كل حاجه، ما في حاجه عجيبه، بس بسندك وازيد على ما انت قلته في كلامك. بيقول مثلا زي ما اخونا واحد ذكر القسيس في نرويج، كنا نخاف من المسلمين عشان كده نحن وقفنا مع اثيوبيا. قال وبالعكس كان يحصل، ممكن يخافوا من المسلمين والمسلمين المسلمين يخافوا من المسيحيين، هكذا كان في اريتريا. يقول وفي متاهات قال لما كنا احنا صغار طلبه ايام عبد الناصر يعني ينتصر العرب ينتصروا المسلمين كانوا يقفوا وين عارفين، ولما المسلمين ينتصروا نحن ناس يقوموا وناس يقعدوا. هكذا كانت في تاريخنا، صح. هو قال بس يعني بدي اذكر انا مصلحه امريكا مصلحة اسرائيل في المنطقة كان معروف بعد الثورة، قاعد يقول بعد 61 الكلام قاعد يقول له. ولما الكوماندوس اسرائيل علمتهم ما كان من فاضي يعني. واسرائيل معناها امريكا green light لما تدي اسرائيل، واسرائيل نفس الحالة. البحر الاحمر ده لازم يكون control في امريكا، واسرائيل part من ال part و part من اللعبة هذه هي. عشان كده لو الثورة الاريتريه كان مساعدة بالعرب يعني، ده معروف. هو من شافوا الكلام ده خافوا. اسرائيل كمان لازم يعلموا الكوماندوس عشان يشوفوا من يحكم اريتريا مستقبلا، عشان البحر الاحمر والباب المندب ده كله منطقة استراتيجية، عشان ما يكون في ايدي العرب يعني، او كمان ايدي اليسار في العرب زي ما تقول العراق وسوريا وفلسطين وهكذا يعني. عشان كده اسرائيل لهم دور، وامريكا واسرائيل مع بعض يشتغلوا، وده ده هو قلت ازيده. والثاني يعني ده اريتريا دي زي ما قلتوا نفس الحالة، والتاريخ ماشي وهكذا هو. قلت لو في ثانية قلت اخوي يزيد عليها. شكرا. شكرا استاذ محمد. Okay مو መምህር ብርሃነ፣ ኣነ ንእሽተይ clarification ኣለሃኒ ኣብ ዓንቶይ ክዛረብ ከለካ ኣነ ወይ እታ ክስታይ ኣስሚሩላ እምበር እታ እቲ ርክክብ እስራኤልን ኣሜሪካ ምስ ስርዓት ኤርትራ ከም ዘሎ፣ ከምታ ቀዳማይ ወዲ ረዳ ዝበላ፣ እሱ ከዓ ጎይቶኦም ሓወይ ከዓ ኣስሚሩላ። እዚኣ ከዓ ኣይተርጉምካያን። Okay, okay, شكرا، بارك الله فيك. شكرا. እሞ ከምቲ ክብሎ ዝፀናሕኩ ብርሃነ፣ እዚኣ clear ክትገብረልና ትኽእልካ? ከም ዓንተ ወይ እንታይ ኢልካ መስለኒ ተረዲእኒ፣ ኢትዮጵያ ሲ ናፅነታ ክትወሃብ ኮላ ዝበልካ ኮይኑ ትሰሚዕኒ። እሞ ኢትዮጵያ ከምቲ ንፈልጦ ንሕና፣ ዋላ ከምቲ እሶም ዝብልዎ ተገዚእና ኣይንፈልጥና እዮም ዝብሉ። እቲ መግዛእቲ ጥልያን 1936 1941 occupy ገይርዎም ነይሩ፣ ግን ኣይገዝኦምን ከም ማለት ዋግኡ እዮም ነይሮም። ሽዑ still ዋላ ሒዝዎም ከሎ ዋግኡ ስለ ዝነበሩ መግዛእቲ ክበሃል ኣይኽእልን እዩ። ከመይ ብከመይ እታ ናፅነት ዝበልካዮ ወይ ኣነ ኣይተረዳእኽዋን ኮይነ ከይክኾን፣ እዚኣ clarification ክበልና። እንታይ መሰለካ፣ ኣብ 1941 1 April ኣብ ዓድና ኣትዮም። ብድሕሪኡ ድሕሪ ወርሒ ድዩ 2 ወርሒ ኣብ ኣዲስ ኣበባ ኣትዮም፣ ክዝክሮ ይክእል። ኣብ ኣዲስ ኣበባ ኣትዮም፣ ሃይለስላሴ ኣብ ኣዲስ ኣበባ ኣትዩ መንግስቲ ክምስርት ደልዩ። እቶም ወታደራት ከኢሎሞ ንስኻ መን መንግስቲ ክምስርት ኢሉኳ ኢሎም። ፈፂምካ ንስኻ መንግስቲ ክትምስርት የብልካን ዝብል ንሱ ምምፃእክዎ ነይረ፣ ግን ግዜ ከይንውሓኒ። መንግስቲ ከይትምስርት ኢኻ ተባሂሉ ፊርማ ናይቶም ሰራዊት ሎርድ ገለ ዝብሎ እዩ ገይሩ ነይሩ። ንዕኡ ከልኪሎሞ። ናይ ሃይለስላሴ መንግስቲ ክትምስርት ኣይትኽእልና፣ ንሕና ኢና ዋናታት ናይቲ ዓዲ እዮም ኢሎሞ ነይሮም። ካብኡ ፀኒሑ ኣብ 1945 ከይዱ ምስ መንሽሙ ምስ ሩዝቨልት ተራኺቡ ሃይለስላሴ፣ መንግስቲ ምስራት ከሊኦም ንለው ኢልዎ። ድሓር ካብኡ እሱ ከማን ምስ ቸርችል ተዘራሪቡ ተሰማሚዖም። ካብ ስምምዕ ዝተበገሰ ከዓ ድሓር ደለወር ዝበሃል ሰብኣይ መፅዩ፣ ምስኡ ሓደ 2 ዓመት ገለ ዝወስድ ክስታይ ገይሮም ኢትዮጵያ ሃይለስላሴ መንግስቱ ክምስርት ክኢሉ። እዚኣ እያ እታ ነገር። ስለዚ እቲ መንግስቲ እቲ ሰራዊት ናይ እቲ ናይ ዓዲ እንግሊዝ ወይ ናይ ዓባይ ብሪጣንያ ንኢትዮጵያ ምስ ሓዘ ናይ ሃይለስላሴ ቀጥታ መንግስቲ ክትምስርት ኣለካ ኣይበሉን፣ ኣይ ንፍቅደልካን ኢና ኢልዎ ነይሩ። ስለዚ ግዝእቲ እያ ነይራ ኢትዮጵያ። 5 ዓመት ይኹን 3 ዓመት ይኹን 3 መዓልቲ ይኹን ግዝእቲ እንድሕር ነይራ ግዝእቲ እያ። ንሕና ናፅነትና ተገፊፍና ንፈልጥን ኢና ዝብል ኣዘራርባ ድህብዎ ናይ ሓሶት ዘረባ እዩ። ቅድም ቀዳድም እቲ መንግስቲ ዝበሃል ናይ ሓበሻ ኣብ 1900 ኣብ 1800 ገፁ ዝተመስረተ እዩ። ኣብ ውሽጢ 1800 ዝተመስረተ ሓበሻዊ ክስታ እዩ። ኢትዮጵያዊ ከመን ኣይኮነ፣ ኢትዮጵያ ይበሃል ኣይነበረ። ስለዚ ኣይተገዛእና እንድበሃል መን እዮም እቶም ዘይተገዝኡ? እቶም ሓበሻ ድዮም ዘይተገዝኡ ወይስ እቲ ቤንሻንጉላ እዩ ዘይተገዝአ ወይ እቲ ኣሩሲ ዝነብር ህዝቢ እዩ ዘይተገዝአ? እዚ ኣርቂቕና ክንሪኦ ዘለና ጉዳይ እዩ። ሕጂ እሱ ሃፀይ ሃይለስላሴ ከምቶም ገዛእቲ ገዛኢ እዩ ነይሩ። ግን ዋላ ገዛኢ ኮይኑ ከማን ኣይትግዛእን ኣይትገዝእን ኢኻ መንግስቲ ኣይትምስርትን ኢኻ ኢሎሞ ነይሮም ንሳቶም። ደሓር ምስ ኣፍቀድሉ መስሪቶሞ ፈልጥዎ እዮም ንሱ ንጉስ ምዃኑ ከምኦም ሃፀይ ምዃኑ ከምታ ንግስቲ ኤልሳቤጥ ወይ ከምቲ ናይ ኖርዌይ ወይ ከም ናይ እዚ ኮታስ ኩሎም እቶም ገዛእቲ ዝበሃሉ ዋላ እውን ደሞክራሲያውያን ናይ ይበሉ ገዛእቲ እዮም ነይሮም ኩሎም። Okay ወዲኹም ተስፋ ገብር መሊስልካ። Thank you አቶ ብርሃነ። ኣስማቶም ግን ከም ፀጋ እቶም ዝበሉ። Okay انا حاول الترجمه الاثنين. ሓንሳ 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 እቶም ሰባት ፀኒሐ ደልየ ምናልባት ከምፃልካ ክእል እቶም ክስታይ ክትከውን የብላን ዝበልዎ ማለት መንግስቲ ክትምስርት የብላን ኢሎም ዘፈረምዎ ንሃይለ ስላሴ ፀኒሐ ከምፃልካ እየ። No problem. Okay استاذ محمد الامين وسد ابو خلق دحال بدحري. Okay شكرا. اخ الدكتور بيسال البرهان انت قلت اثيوبيا كانت مستعمره، عشان كده احنا انا مستغرب هم اثيوبيين يقولوا الدوله في افريقيا ما مستعمره نحن هو، وانت ممكن تشرح لنا كيف الاستعمار؟ بيقول برهان اخ برهان يقول 45 سنه 1945 لما بريطانيا جت في اريتريا وبعدين مشت اثيوبيا، هايلي سلاسي لما رجع قالوا لا لا، قال واحد من ال lords قالوا له لا انت ما حتحكم، نحن حنمسك البلد انت ما تمسك. وده يوريك هو كان مستعمر يعني كان تحت ايده، ما كان عنده حريه كامله. وعداك مشى اتكلم مع الرئيس الامريكي، والرئيس الامريكي اتكلم مع تشرشل قال له اسمحوا له الامبراطوريه تفكيره زينا هو ومننا هو ودوا له قال. عشان كده حاسس قاعد يقول برهاني يكون 3 سنة يكون 5 سنة استعمار استعمار، وده هو اللي كان استعمروه وده هو اللي قلت عليه. وبعدين قال في وكمان قال انا ممكن عشان ما اكتك عليكم عندي document اجيب لكم مره ثانيه الاسامي من هم اللي قالوا ال lords ديل، حجيبهم كلهم الثلاثه هم كانوا مع كلهم وشكرا قال. Okay thank you. شكرا استاذ محمد، شكرا استاذ برهان ردا. Okay استاذ حسن احمد فعلا ካብ ዓንተበይኻ ኢድካ ሓፍ ተብል ነርካ ግን ምስ ወረድካ ኢና ዘይፀዋዕናካ። ዕድል استاذ ተክለ መለኪን ክወብ ድሕሪኡ ናባኻ ان شاء الله. تفضل استاذ ተክለ መለኪን። Okay ይቀኒለይ ይቀኒለይ። መጀመርያ ይቀኒለይ እዚ ገዛ እናመስገንክ፣ ከምኡ ድማ ብርሃነ ረዳ ክዛረብ ከሎ ኣይነበርኩም። ኣጋጣሚ እዝኒ ናይ እዝኒ ሽግር ነርንስ ናይ ምሸት ሕክምና ከይደ ደንጉየ መፅያ ብሕቶን መልስን እየ ኣርኪበ። ስለዚ ርግፀኛ እየ ብዙሕ ኣይንፈላለና፣ ኩሉ ግዜ እቲ ኣረኣያና ብዙሕ ዝፈላለ ዝተዛረበ ኣይመስለንን፣ ግን ኣይሰማዕክዎን። ኣብተን ዘሰማዕክዎን ግን ክዛረብ ባህብለኒ። እታ ቀንዲ እታ ገርዝገር ክዛረብ ከሎ እዩ ዳርጋ መፅሄ ማለት እዩ። ገርዝገ ዓብይ ካድር ብሓንሳብ ዝነበርናን ዘለናን ኢና ማለት እዩ። ሕጂ ነታ ናይ ኢሳያስ ምስ ኣሜሪካ ዘለዎ ርክብ ትብል ዝሃባ ኣብኣ እዛ ነጥቢ እዚኣ ትሕመኒ እያ ንዓይ ማለት እዩ። ብሓፈሹ እቲ ቃልስና እቲ ፀላኢና እቲ ሕቶ ዝኸይድ ዘሎ ኣበይ ክበፅሕ እዩ ኣብዚ ብሓባር እንተደኣ ዘይርኢና እቲ ቃልስና ከማን ክሓብር ኣይክእልን፣ ክሕይልን ክደክምን ድማ ምስኡ ዝተተሓሓዘ ኮይኑ ዝስማዓኒ ብኡ እዩ ዝሕመኒ ዝብልክዎ ማለት እዩ። ኢሳያስ ሎሚ ምስ ፑቲን ከይደ ክብል ከሎ ኢሉ ድማ ብሰላም ክነብር ክንሪኦ ከለና ጥራሕ ባዕሉ ገለ ነገር ክነግረና ዝግብኦ እዩ። ንዓይ ኢሳያስ ብፍላይ ኣብ ሃገራት ዓረብ እናዘወረ ንነፍሲ ወከፍ መራሒ ኣሎ ሓደ ሕጂ ብቀዳማይ ንብብ ነይረ ምስ ዓረፋት ከይተረፈ ከምዚ ኢለዮ። ደሓር ሰላም ምስ ገበረ ረኺበዮ ከምዚ ኢለዮ ከምዚ እናበለ ዝዛረቦ ማለት ምስ ኩሎም መራሕቲ እናተራኸበ ኣንጻር ሃፀይነት እናመሰለ ሓሳባቶም እናተቐበለ የልግስ፣ ንሶም ድማ የልግሱ። ኩሎም ተኸሲሮም እዮም ማለት እዩ። እቲ ናይ መወዳእታ ዝረአናዮ እዚ ናይ ሊብያ ኢና ኢና ማለት እዩ። ሕጂ ንፑቲን ክኸይድ ከሎ እሞ ምስ ፑቲን ማለት ሱቕ ኢሉ ክርእዮ ዝኽእል ምዕራባዊ ሓይሊ ክህሉ ኣይምተገበአን ነይሩ ማለት ግን ይኸይድ ኣሎ። እቲ ሽም ረኺብዎ እዩ ማለት እዩ። እቲ ስርሑ ግን ካልእ እዩ ማለት እዩ። እንታይ ክረክብ ምስ ፑቲን ስለ ዝኸደስ እንታይ ክረክብ? ግን ስርሑ ይሰርሕ ኣሎ። ስለዚ ተግባሩ ንዓይ ካብ ተመክሮይ ካብ ትዕዝብተይ ዝዛረብ ዘለኹ፣ እዚ ሰብ እዚ ሓንሳብ ድሕሪ CIA ኮንካ ክትወፅእ ኣይትኽእልን ኢኻ፣ ኣይትወፅእን ኢኻ። ወይ ትኸይድ ተልግስ ወይ ድማ ትመውት ማለት እዩ፣ ወይ ትወድቕ ካብ ስልጣንካ። ኣቲኻ ኣቲኻ ከምዛ ናይ drug ንፈልጣ እንዲና ሰብ ክስትር ዘሎ ከምኣ እያ። ድሓር ሎሚ ኣሜሪካን እስራኤልን ፈላሊኻ ክትርኢ ኣይትኽእልን ኢኻ ጥራሕ ዘይኮነስ፣ ንእስራኤል መን መርሓ ኣሎ ዘይኮነስ ንኣሜሪካ መን ይመርሓ ኣሎ እንተዝኣርኢና እቲ መልሲ ኣብኡ እዩ ዘሎ። እቶም ዝዓበየ ቦታታት ዝሓዙ ኣብ ኣሜሪካ ድሕሪ ርኢናዮ፣ እቶም very sensitive ዝኾኑ ቦታታት ዝሓዙ እንተዝኣርኢናዮ ኩሎም እስራኤላውያን እዮም መሰረቱ። ስለዚ ኣነ እንታይ ንምባል እዩ፣ ብቐሊሉ ዝርአ ኣይኮነን። እዚ ሱር ዝሰደደ ረጊኡ ዝሰርሓሉ ዘሎ ምክንያቱ ንሱ እዩ። ዝህድዶ የለን፣ ዝፍርሖ የለን። ስለዚ ንሕና ንኢሳያስ ሎሚ ነፃ ከነውፅኦ ካብዚ ሸነኽ እዚ ክንፍትን እንተኮይና ንርእስና ኢና ንጉሕፍ ዘለና ኮይኑ ዝስምዓኒ። ንርእስና ኢና ካብ ሓቅነት ነርሕቕ ዘለና፣ ንርእስና ኢና ቃልስና ነፋኹስ ዘለና፣ ነቃልል ዘለና ከምኡ ኮይኑ ዝስምዓኒ። ስለዚ እዚ ከይተረድኣና፣ እዚ ከይኣመና፣ እዚ ከየፃረና መፅናዕቲ ክግበር ፅቡቅ እንድዩ፣ ግን ብዓይንና ንሪኦ ንሰምዖን ንዘቦን ዘለና ድማ ከም ሰባት ከማን ባዕልና መርገፃት ክንሕዝ ይግባኣና እዩ ማለት እዩ። ንሕና ከም ELF እኳ ክንርኢ ከለና መፂና ኣብኡ ኮሚኒዝም ገለ መሊታት ኢልና፣ ምስ እቲ ውድብ ድማ ብታሪካዊ መፃፅኣ ምስቶም ዝድግፍዎ ዝነበሩ ፀረ እስራኤል ዝኾኑ ሃገራት ኮይኑ፣ ኣብ መወዳእታ ክንወፅእ ከለና እንታይ ገይሮም? መወዳእታ ኣነ ዘለኽዎ ማለት እዩ ነቶም ካድራት ዝበሃሉ ብምሉእ ኣብ ከሰላ ካብ ኢብራሂም መሓመድ ዓሊ ጀሚርካ ማለት እዩ፣ እቶም ብፀጋም ዝታይ ዝብሉ ግርማይ ቀሺ፣ ዓብደላ ናስር፣ ኣማኑኤል ሃብቴ፣ ዑመር ሳልሕ፣ መሓመድ መንግስቲ ኣብ ኣስመሮም፣ ወዲ ዓብዱ ካሕሳይ፣ ተክለ መለኪን፣ እዚኦም ተለቂምና ተኣሲርና ሓንቲ ዘይብልና 9 ወርሒ ብዘይ ገለ መለ ኮፍ ኣቢሎም። መን ካበይ መፅኡ ስለምንታይ እዩ? እዚ እውን ገዛእ ርእሱ ምልክት እዩ ማለት እዩ። መን ንመን ይቃለስ ኣሎ? መን ንመን ይድግፍ ኣሎ? ጀብሃ ምስ ወፀት እንታይ ዝበሃል ሓደ ኤጀንሲ ቆይሙ ኣብ ካርቱም ኣብ ፖርት ሱዳን ናይ ጀብሃ ዘሎ ሃያ ሃያ ውፁእ ተባሂሉ ኩሎም ገዲፎም ኢሳያስ። ናይ ሻዕብያ እተኮንካ ይትኸይድና፣ ናይ ጀብሃ እተኮንካ እንዲያም ይብሉካ ማለት እዩ። ስለዚ ኣልጊሶምና ፀሪጎምና ከማ ካብቲ ኩሉ ካድራትን ገለመሊኡን ድማ ኣሜሪካን ገለመሊታትን ከይዱ ማለት እዩ። ስለዚ እንታይ ንምባል እዩ፣ እቲ ንሕና ንቃለሶ ዘለና ንሕና ኣንፃር ኣሜሪካ ንቃለስ ወይ ገለ ማለት እዩ ኣይኮንኩን። ዲፕሎማሲ ኣሎ፣ politics እዩ፣ ከመይ ጌርካ ትዛመድ፣ ኣብ ምንታይ interest ትዛረብ ዝካል ነገር እዩ። ግን እቲ ሓቂ ካብኡ ከነልግስ የብልናን። ነዚ እቲ ንሱ ኣይኮነን ዝብል እንተደኣ ሒዝና ብሓንሳብ ክንጓሓፍ ኢና ዝብል። okay، بترجم هذا قدم ابو يا يا تفضل ترجم. okay، اخ المناضل دخل الملكين بيقول معلش سامحوني، انا ما كنت في الدكتور وجيت دلوقتي دخلت مع مع اخونا تولد مع قرز تولد. قرز تولد، ولكن سمعت بعد سمعته واقول انا بتفق معك كلهم، بس عندي تعقيب بسيط يعني ولو سمحتوا لي. بيقول والتعقيب هو طبعا الكلام سياسة مشى السوفيتي وقف مع ضده في اوكرانيا، وقف معاهم ضد امريكا، ده كل اللعبات السياسية اللي تلعب. ده يقول لو دخلت في CIA زي في لو اخذت drug او كون في مافيا، لو ما قتلوك او تنتبه المهل لن تكون معهم، ما تقدر. دخوله في الشبكات هاي متأمل في الخروج زي ما يقول بالعربي. وقال لو دخلت في ال CIA ما في طلوع، او تموت او يقلبوك او تكون معاهم، وده هو وده لعبات ولا يقول. وطبعا CIA امريكا واسرائيل نفس اللعبة هي، المنطقة بدون اسرائيل وامريكا ما يمشي، واللعبات الماشية كده هو. مثلا يقول لما في الثورة طبعا الجبهة من الطبيعي ايام الاشتراكية والراسماليه في اثنين جناح فيه، الجبهة طبعا من الطبيعي تكون مع رفاق في المنطقة العربية، مع فلسطين مع السوريين مع العرب طبعا اللي كانوا يساريين. الجبهة كانت الثورة كانت واقفة معها الجبهة الشعبية ما كانت زمان، بعدين هو بقى مع اليساريين لما تقول اسرائيل تشوف المنطقة دي طبعا ما حتسمح اسرائيل العرب الناس اللي يمسكوا في اريتريا بكره يكونوا ضدهم ويمسكوا البحر الاحمر وباب المندب، ده مصلحة اسرائيل والعرب ومصلحه اسرائيل وامريكا، عشان كده ده ما ما ما, ما يتلاعبوا عليها، وده مفهوم في نظري بيقول. وبعدين لو رجينا في ترجمتي انا في انا ذاته قاعد يقول انا كمناضل كادر كبير كنت في الجبهة، كلنا المناضلين انت ما بقدر اساميهم جاب طبعا في كسلة بعد دخول الجبهة في السودان، المناضل الله يديه العمر ابراهيم محمد علي الله يرحمه، الشهيد عبد الله ناصر، المناضل قرماي قشي وتحل الملاكين وناس ثانيين مناضلين كتار كوادر الكبار في الجبهة في كسلة كانوا مسكونا ودخلونا في السجن في 9 شهور، وده ما كان من فارغ يعني، ده كانوا شايفين توجهنا توجه يساري كان، وطبعا وده كان في لعبة أمريكا والمنطقة السودان والسعودية، وده كل اللعبات كان في المنطقة، عشان كده دخلونا في السجن عشان عايزين يمحوا الجبهة من الكوادر في الجبهة. وحتى في مثل قال في برسودان لو أنت من الجبهة يطرزوك، لو أنت شعبية يسكتوا منك، ده يوري يعني كيف كان اللعب كمان ماشي. وطردونا لما شفتوا المشى أمريكا والمشى السويد والمشى في العالم تفرتكنا، وهكذا تاريخنا واللعبة إسرائيل والمنطقة ما نقدر نطلعهم من اللعبة. وشكرا. وده هو وأخي أخي منادل الملكين دول كنت اللي هون قرن ملالك. شكرا. እታ ናይ ኣሜሪካውያን ዝበልካያ JVA ዝበሃል ሓደ ኤጀንሲ ኣቂሞም ኣብ ካርቱምን ኣብ ፖርት ሱዳንን ኩሉ ናይ ጀብሃ ዘበለ ንኣሜሪካ ንክኸይድ ከፊቶምሉ መንገዲ ማለት እዩ ከልግስ። okay شكرا. بيقول في JBA اللي يقول معناها مخابراته ما في برسودان وفي كسلة وفي كل السودان فتحوا بدون جواز عشان تخلي البلد او تخلي البلد او تعرف اللي احتلك يسلموك للشعبيه معناها، وحصل كده وطلعنا قاعد يقول. شكرا اخ ملكي. ابو ناصر ንእሽተይ መመላእታ ዛረብ ንእሽተይ JVA እዛ JVA ዝበላ Joint Voluntary Agency ዝበሃል ናይ resettlement እዩ። ሓኮ እዩ ተክለ ኣብ ፖርት ሱዳን ኣብ ካርቱም ብዙሕ ሰብ ኣግዒዞም እዮም። شكرا. شكرا يغني له. okay ብርሃነ ናባኻ ይዕድል እያ። ቅድም ንሓው ግርማይ ብፃይ ዝፅዋዓኒ ካብ ኩሉ ከመስግን ይደሊ። ከምኡ እውን ተክለ መለኪን ዝተዛረባ ዘረባ 100% ዝሰማዓሉ እዩ። ስለዚ ክውስኸሉ ዝኽእል ነገር የብለይን። ግን ንሓው ዶክተር ነቢል ኣንተ ተመባፂዐሉ ነይረ ክነግረካ እየ ነይረ፣ ስለዚ ከስምዖ ስለ ዝደለኹ እዩ። እንታይ መስለካ ጣልያን ኣብ ኢትዮጵያ ምስ ኣተወ ወታደራዊ ሓይሊ ኣብኡ ዝነበረ ንሃፀይ ሃይለ ስላሴ መንግስቲ ከይምስርት እዩ ኣጊድዎ። ነዚ ከይገብር ከዓ ብውዕል ምስ ሰር ፊሊፕ ሚቸል ዝተባሃለ ከቲምዎ ተፈራሪሙ። ደሓር ናይ ሃፀይ ናፅነት፣ ናይ ሃይለስላሴ ናፅነት ካብ 1944 ክሳብ 1946 ዝተገብረ ምይይጥ ምስ ሎርድ ደላዋር ዝተባሃለ ምስ ተካየደ እዩ ሃይለስላሴ መንግስቲ ክምስርት ክኢሉ። መንግስቲ ምሁራት ናይ ኤርትራ ነይሮም፣ በዓል ሎሬንሶ ታእዛዝ ገረመልታት እዚኣቶም ሓዋዊሱ ሓደ መንግስቲ ክምስርት ክኢሉ ማለት እዩ። Okay፣ ምስጋናይ ኣቕሪበ ክኸውን ተስፋ ገብር። ነቶም ፅቡቅ ጌርኩም ዝተዛረብኩም ዘመስገንኩምኒ፣ ካልእ ወዲአ ኣለኹ ዘረባይ። شكرا፣ thank you ብርሃነ። ኣነ ከዓ ምስኦም እየ። ከምኡውን أستاذة ሸሪፋ ከም ተወሳኺ ናብዚ ዝኸይድ ዘሎ ሓጋዚ ክኸውን ኢላ ኣብ chat ዝፀሓፈቶ ኣሎ ክንውስኽ ንኽእል ኢና ክንብል። ንሕና ኣብቲ ብርሃነ ዝበሎ ንዕኡ መወሰኽታ፣ ኢትዮጵያ ልክዕ ገለ ክፋል ናታ ኣብ ትሕቲ መግዛእቲ ናይ ኢጣልያ ከም ዝነበረ፣ እሞ ከዓኒ ንኢጣልያ ኣብ እቲ ብናይ ውጋእ ዓውዳ ዓድዋ ዝግለፅ ሽዑኡ ከም ተዓወቱላ ዝግለፅ፣ እዚ ሓቂ እዚ እውን ኣሎ። ምክንያቱ ኣብ ትሕቲ መግዛእቲ ናይ ኢጣልያ ዝነበረ ቦታታት ናይ ኢትዮጵያ ኣሎ ትብል። ወብተወሳኺ እቲ ኣብ መንጎ እሰያስን ኣሜሪካን ዝካየድ ርክክባት ወይ እቲ ኣብ መንጎኦም ዘሎ ርክክብ ትብል ብጣዕሚ ምስጢራዊ እዩ፣ ብዛዕባ እዚ ከዓ ብዙሓት ኣሜሪካውያን እዮም ዝፈልጡ ትብል። Thank you፣ شكرا أستاذة شريفة. أستاذ حسن أحمد، آسفين جدا للتأخير وتفضل عزيزي. ما في مشكلة. مساء الخير وأهلا وسهلا بغرفة الحوار لوعي مشترك، والشكر للإداريين وأيضا الشكر لصاحبنا ولصديقي بابوراي. بس بابوراي أبديش قراي فقدني أين قروخان يمكن، لكن معلش نومي. ايوه، انا اتفق مع المجموعه اللي قالت الراجل يعني النظام او الرجال سياسه على راسهم علاقته مع المخابرات كانت موجوده، وفي ادله كثيره ما ذكرت، من ضمنها مثلا مساله انه بحكم ان احنا نعيش في الغرب نعرف انه في الغرب ما في عمل مجاني، حتى عشان يسلم عليك واحد اذا ما شاف منك فائده ما يسلم عليك، okay؟ فالمساله هي انه تديني ايه عشان اعمل لك ايه. عليه في مكاتب الشعبيه كانوا من الناس اللي نقول عليهم مخابرات موجودين يشتغلوا ويعرفوا الملفات اكثر من اصحابها، وايضا كانوا يعيشوا في الاحراش بحكم باسامي مصوراتي، وواحد تمنح له الجنسيه الاريتريه اذا تحررت اريتريا والى اخره. في اشائر كثيره، ومن ضمنها اللي ذكرها الاخ ملكين انه فتحوا البوابه وشفطوا كل المناضلين بتاع الجبهه الشعبيه، جبهه تحرير اريتريا. ايضا وقبل الاستقلال وفي نهايه الثمانينات جريده كبيره معروفه، جريده واشنطن بوست، كتبت عن الشعبيه، عن السياس، يعني شيء ما يصدق، okay؟ كتبت ما شيء ما يصدق انه وجهزته وللاعلام الامريكي وايضا ل القياده الامريكيه انه ده راجل مؤهل عشان يكون حاكم وعشان يحكم اريتريا والى اخره. فالمساله هي معروفه طبعا، الواحد ما يقدر انه يخبيها. والراجل لما تعب برضه، لما ضربت الملاريا، اول ما مكان مشت فيه مشى عليه هو كان اسرائيل. ده موضوع انا طبعا تناولته من الطرف، بس انا يعني الموضوع اللي كنت عايز اتكلم عنه، اولا اريتريا يعني فيها لعنتين يعني ما قادره تتخلص منهم. اللعنه الاولى هي وجود اريتريا في موقع استراتيجي حساس، وهي حقيقه ثلاثه لعنات. واللعنة الثانية انه الاستعمار المستعمر الاسرائيلي موجود في البحر الاحمر. واللعنة الثالثة هي عدم تخلصنا من ال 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 الميول الطائفي او العنصرية الطائفية. كانت موجودة وهي كانت حاضره من الاربعينات وما زالت حاضره الى اليوم، بحكم انه انا مسموع يا جماعة عشان في تليفون قاعد يلخبطني. مسموع مسموع أيوة، حبيبي. مسموع مسموع مسموع. okay، لحد اليوم يعني هذا الكرت مستعمل، كرت ال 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 طائفية. تواجدنا في الموقع ال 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 الاستراتيجي. طبعا واضح جدا انه مصلحة اسرائيل بصفة خاصة والغرب بصفة عامة كان السبب، سبب عدم استقلال اريتريا. وده ترافاسكي في كتابه اريتريا colony in transition 41 to 52 ذكر انه اغلبية سكان اريتريا هم من المسلمين، واذا استقلت اريتريا المسلمين حيكون عندهم تعاطف يا مع العرب او مع المسلمين، وده حيسبب اشكالية للملاحه الاسرائيلية الغربية، كان يقول، okay، ذاكر في كتابه. عليه هذه اللعنة يعني كانت وما زالت. ولو تتذكروا برضو يمكن الناس القيادات اللي كانوا في الثورة زمان في الستينات يتذكروا واحد من الموساد اتقبض عليه في دنكاليا، بعدين سلموه لمصر لو تتذكروا. يعني حضور يعني في كل حسابات انه اسرائيل هي جزء من هذه الحسابات موجوده، يعني ما نقدر ننكرها. اللعنة الثانية هي اللعنة الطائفيه، واللعنة الطائفية هذه لحد اليوم لو نشوف اجازيان ولا فلسي ولا اي مجاميع من هذه الانواع ما زال يستخدموا هذه الكروت، واثيوبيا استخدمته ونجحت فيه، رغم انه الغربيين ما متدينين الى هذه الدرجة، ولكن طالما مصالحهم تتقاطع مع ادعاء اثيوبيا ما كانوا رافضين. اثيوبيا كانت دائما تدعي ان هي جزيرة مسيحية ومحاطه بمسلمين، وبناء عليه البرتغاليين والغربيين بصفة عامة كانوا يتعاطفوا معها. عليه انه مسالة انه الجانب الطائفي ما كان مشكلة او الجانب الاسرائيلي ما كان مشكلة، انه اسرائيل او فلسطين احتلت عام 48، يعني ده ما مزبوط، لانه اسرائيل احتلال فلسطين كان في ذهنهم قبل 100 سنة والتخطيط والتنفيذ كان في 48. عليه هذه الاشكاليات موجودة. الاشياء اللي نقدر عليها هو التخلص من التعصب الطائفي حتى يعني نحن نتخارج من هذه الاشكاليات اللي قاعدين نعاني منها. اما اللعنه الجغرافية يعني صعبه. وشكرا. كلامك، شكرا حبيبي. ختمت، انا ختمت. تسلم. ترجمه براك يا ابو حسن. استاذ حسن، حاول ترجمها براك، بالذات النقاط اللي ترجمها انا، طالما في ناس تشجعوا وحاولوا يترجموا انا كمان احاول اترجم. ما يهمك ما يهمك يا حبيبي، بارك الله. Yeah፣ መጀመርያ እቲ ኣሕዋተይ ዝበልዎ ናይ مخابرات ናይ مخابرات ስለያ ይበሃል መስለኒ ዋላ ናይ مخابرات ዝነበረ ሓቂ ምዃኑ ብዙሕ ብዙሕ ምስክር ኣሎ። ከምኡ for example እዞም ኣብ ሜዳ ኣትዮም ምስቲ መሪሕነት ዝሰርሑ ዝነበሩ ፀዓዱ ኣብ ቤት ፅሕፈታት ናይ ህዝባዊ ግንባር ኮይኖም ዝሰርሑ ዝነበሩ፣ ንሕና ካብቲ ኣብ ምዕራብ ዘለና እቲ ምዕራባዊ mentality ብጥርሑ ምስራሕ ኣይኣምንን እዩ። ወላ ሰላም ድሕሪ ዋጋ ዘየምፃሉ ተሰሚዕዎ ሰላም እውን ኣይብልን እዩ። ስለዚ እቲ እቶም ብጥርሑ ንዓመታት ዝሰርሑ ዝነበሩ ወላ ዳንካ ኮነል ከማን ክኣቱ ክእል እዩ። ኣብቲ ሕሳባት ናይዚ ምስክር እዩ። ከምኡ እውን ናይቲ ሓውና መለኪ ዝበሎ ነቶም ተጋደልቲ ናይ ጀብሃ ሸፍታ ከምዚ ምሽፋጥ እንታይ ይበሃል እንድዒ ከምዚ ከምዘይ ከም ዝወፁ ካብቲ ዓዲ ጀብሃ ክትህሉ ከም ዘይብላ፣ ምክንያቱ ኣብቲ ምስቲ ጠቕሞም ዘይራኸብ ኮይኑ ስለ ተሰምዖም እዩ ከም ዝገበሩ። ካልእ ከዓ ቅድሚ ናፅነት ኣብ መጨረሻ 80ታት ናይ ዋሽንግቶን ፖስት ሓደ ክልተ ገፅ ዝኸውን ብዛዕባ እስያስ ፅሒፋ፣ መራሒ ክእለት ዘለዎ መራሒ ገለመለ ኢላ ኣቕሪባቶ ምእንቲ ተቐባልነት ክርከብ በቶም ናይ ሚድያ፣ ኣብኡ ከዓ ካብቲ መራሕቲ ናይቲ ዓዲ ተቐባልነት ክርከብ ኢሎም ይሕግዝ እንታይ ሽሙ ጃህዙ ጃህዙ እንታይ በሃል እንታይ ሽሙ ገብሩ ነይሮም፣ የቀራርቡ ነይሮም፣ የዳልዉ ነይሮም። ሕጂ እዚ ሓደ ነገር እዩ። ካልኣይ ኣነ ዝበልኮስ ንሕና ርጉማት ሰለስተ መርገም ኣለውና። ሓንቲ መርገም ሓንቲ ኣብቲ ስትራቴጂ ቦታ ስለ ዘለና፣ እቲ ካልኣይ መርገም እቲ ፈለስጢን እቲ እስራኤል ገዚኣቶ ዘላ ጎረቤትና ኮይና ቀይሕ ባሕሪ፣ እቲ ሳልሳይ ከዓ እቲ ናይ ሃይማኖት ሳልሳይ ፍልልይ ዘሎ ንሱ ሳልሳይ መርገም ኮይኑ። ሕጂ ትረባስኪ ዝበሎ ኣብቲ Eritrean colonial transition ኣብ 41 ክሳብ 52 ኤርትራ ነፃ ዘይወፃትሉ ምክንያት ከምተን ክልተ ናይ ጥልያን መግዛእቲ ዝነበራን ሊብያን ሱማል፣ ምክንያቱ እቶም ዝበዝሑ ህዝቢ ኤርትራ እቲ መብዛሕትኡ እስላማይ ስለ ዝኾነ እንድሕር ነፃ ኮይና እዚ ባሕሪ ቀይሕ ባሕሪ ወይ እስላማይ ወይ ዓረባዊ ባሕሪ ክኸውን እዩ፣ እሱ ከዓ ነቲ ናይ እስራኤልን ንናይ ምዕራብን shipping ንዑ ሽግር ክኸውን እዩ ኢሉ ኣብቲ መፅሓፉ ፅሒፍዎ። ስለዚ እቲ calculation ናይ ሃይማኖት ናይ እስራኤል ኣብኣ ኣብ ሓደ ካብቲ factors ነይሩ ንኤርትራ ኣብ መግዛእቲ ከእትዋ። ካልኣይ ከዓ እቲ false claim እቲ ሃይለ ስላሴ ወይ ኢትዮጵያን ጀነራል ትገብሮ ዝነበረት ኢትዮጵያ is Christian island ኢላ claim ትገብሮ ዝነበረት፣ ንሱ ከዓ ምስቲ ጥቕሚ ናቶም ስለ ዝራኸብ ዝነበረ ዋላ ሃይማኖታውያን ኣይኹኑ እምበር ክሕግዙ ንኤርትራ ኣብ ትሕቲ control ናቱ ከእትዋ factor ነይሩ ሓጊዞሞ። ስለዚ እቲ claims ዘሎ ሓቂ እዩ፣ ናይ ሃይማኖት ይኹን ናይ እስራኤል ጠቕሚ ይኹን ኢለ ምስ ሓውና ባቡራይ እናተሰማማዕኩ እየ وشكرا. شكرا شكرا استاذ حسن احمد، يعطيك العافيه. Okay. ሓንሳ መፅንሓኒ። ናባኻ ክመፅእ ክመፀካ እየ፣ ግን ናይ ብሓቂ 4 ሰዓት ጌርና ኣለና። ዝኾነ ፀገም ተደይብልካ ናይ ምቕፃል እቶም ኣእዳዎም ሓፍ ኣቢሎም ዘለዉ ኣርባዕተ ሰባት እዮም። ገና يا ኣሚኖ ስጋ ሕጂ ካብ ኮርፎ እኮ ናቶ ይኣኸለትና ኣላ ዳሕና። No እንተ ደኣ ምክንያቱ እቲ ልሙድ ሰባ ላሓኒ ብዘይገድስ ክፀንሕ ክእል እየ ምሳኻትኩም ሰዓት 2 ዝፀንሕ ዝነበርኩ እኮ እየ። Very good. ክበካ ዕድል ግን ኣነ ኣብዚ ሕጂ ዝግለጽ ዝነበረ መታን ንኩለን ኣጠቃላሊልካ ክትዛረበለን ልክዕ እቲ ወላ እውን ከምቲ ርእስትና ዝብሎ መን እዩ ምብትታንን ምፅናትን ናይ ህዝቢ ኤርትራ ዝደሊ ዝበልና ብግቡእ ጌርካ in detail ብግቡእ ጌርካ ኣብሪህካዮ። እቲ ቀንዲ ነዚ ዕላማ እዚ ዝተበገሰ መን ምኳኑ ክሳብ ሕጂ እውን ዝሰርሓሉ ዘሎ ግን ብብዙሓት ወላ እውን ኣብ መጨረሻ ሕጂ ክገልፆ ዝፀንሐ ሓሰን ኣሕመድ እቲ ናይ ሃይማኖት ይኹን ገለ መለ እቲ ናይ እስራኤል ዶ ገለ ጎይትኦምን ዓንተቦይ ተናኺፍዎ ነይሩ። እንታይ ክብለካ ዝደሊ ኣነ ምስቲ ዘለዎም ዕላማ ንባዕሉ ህዝቢ ኤርትራ ኣብ ነንሕድሕዱ ሰጢሙ ብሓደ ንኸይከይድ ንክተፋነን ተባሂሉ ከም መሳርሒ ክጥቀምሉ ይኽእሉ ነይሮም እዮም፣ ይጥቀምሉ ነይሮም ዝብል፣ ነዚ ብኸመይ ትሪኦ ንስኻ? Okay፣ ቅድም ኣብዚ ሓሰን ዝበሎ ክምልስ እንተደኣ ኮይነ፣ እቲ ጉዳይ ሶማል ኣስላም እዮም ኩሎም፣ ሊብያ ኣስላም እዮም ኩሎም፣ ኤርትራ ኣስላም ክርስትያንን እዮም። ሕጂ እቲ ናይ እስላም ዝበሃል ዘረባ ኣብ ኤርትራ ሲ ከመይ ገይሩ እዩ ዝዓበየ ዝኸውን ክርዳእኒ ይክእልን እዩ ንዓይ። ዓረብ እዮም ገለ፣ no no፣ እዚ ክርዳእኒ እውን ኣይክእልን እዩ። ድሓር ኣብ ርእሲኡ ኣብ 1952 ሊብያን 51 ሊብያን ሶማልያን ነፃ ከውፅዋ ከለዉ ንኤርትራ ነፃ ኣይትውፅእን ክብልዋ ከለዉ ምስ እስራኤል ዝተኣሳሰር ነገርሲ ኣበይ ክራኸብ? ንሕና ምስ እስራኤል ዘለና ባእሲ ኣይነበረናን ኣብቲ እዋንቲ ፈፂምና፣ ዋላ ንእስራኤል እውን ዘቃወም ምክንያት ኣይነበረናን። እቲ ምስ ፈለስጢን ዝምድና ኣለኩም ገለ ዝበሃል ዘረባ ፀኒሑ ዝመፀ እዩ፣ ፀኒሑ ድሕሪ እቲ ቃልሲ ዝመፀ እዩ። ስለምንታይ እቲ ቃልሲ ኮይኑ ከዓ፣ እቲ ቃልሲ ንሕና ኩለን እተን ምዕራባውያን ሃገራት ፈንፊነናና ክጠፍኡ ኣለዎም እዚኦም ክህልው የብሎምን ኢሎምና። ካላት ንሕና ከዓ ቃልስና ጀሚርና። ሓርጎፅጎፅ ነይሩ ክኸውን ይኽእል እዩ፣ ብዘየገድስ ግን ሓቢርና ንናፅነትና ተቃሊስና። ሕጂ እዚ ኣብቲ ንገብሮ ዝነበርና ቃልሲ ኣንፃርና ክኸድሉ ዝኽእሉ መንገድታት የናድዩ ነይሮም። ዘናድይዎ ከዓ no no፣ እዚኦም ንእስራኤል ከጥፍኡ እዮም፣ ንእስራኤል ከምዚ ክገብሩ እዮም፣ ከምታት ዝብል ዘረባታት እዮም ዘምፅኡ ነይሮም። ሓደ እሱ እዩ። ካልኣይ ብዛዕባ ጀብሃ ትዛረቡ ነይርኩም። ስለምንታይ ንጀብሃ ክትወፅእ ደልዮማ? ስለምንታይ ንህዝባዊ ግንባር ጠጠው ክትብል ደልዮማ? ሓንታ መለኪን ከማን ፅቡቅ ገይሩ ገሊፅዎ ፀኒሑ። ናይ እስላም ናይ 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 ኢሳያ ናይ CIA መሰረት ዝነበረ ኣብ ህዝባዊ ግንባር እዩ። ንሱ ከዓ ኢሳያስ በዓሉ እዩ። ሓደ ኢሳያስ ካልኦት ከማን ነይሮሞ ክኾኑ ይኽእሉ እዮም። ሕጂ ጀብሃ ግን ጭው ዝበለ ሃገራዊ እዩ። እታ ኤርትራ ትበሃል ክትህሉ የብላን ዝብልዋ ዘለዉ ጀብሃ ሃገራዊ ስለ ዝኾነት እያ። እቶም ኩሎም መብዛሕትኦም ሃገራውያን ዝነበሩ ኣብ ውሽጢ ጀብሃ እዮም ነይሮም፣ ካልእ ኣይኮነን ነይሩ። ስለዚ እዚኣቶም እዚ ሓይሊ እዚ ክጠፍእ ኣለዎ ዝብል ኣረኣያ ነይሩ። እቶም ኣብ ህዝባዊ ግንባር ዘለዉ ኢሳያስ ክቆፃፀሮም እዩ ዝበሃል ስለ ዝኾነ ተገዲፎም እዮም። እቶም ናይ ጀብሃ ግን completely ክለቁ ኣለዎም ተባሂሎም። እዚ እውን ካልኣይ እዩ። እቲ ሃገራውነት ናይ ኤርትራ ተተንካፊ ዝኸውን ናይ ስምረት ናይ ህዝቢ ኤርትራ ምስ ዝመፅእ እዩ። That means ህዝቢ ኤርትራ ሰሚሩ ክኸይድ ይኽእል እዩ ዝብል ኣረኣያ እንተ ኣሎ ኮይኑ ናይ ግድን ስራሕ ክሰርሑ ኣለዎም ማለት እዩ። ሕጂ ኣብታ ዝበልካያ ሕቶ ክምለስ እየ። እታ ዝበልካያ ሕቶ እንታይ እያ? ንህዝቢ ኤርትራ ፋሕፋሕ ንምባል ክገብሮ ኣቐድም ኣቢለ ገሊፀ ነይረ። ኮማንዶ ሰሪሖም፣ መሊሻ ሰሪሖም፣ ግን እቲ ቃልሲ ህዝቢ ኤርትራ ነዚ ነገር እዚ ኣፍሺልዎ ኢለ ነይረ። ሕጂ ዘይሰርሐሉ መንገዲ ኣይነበሮም። ንኣብነት እዚ ኣብቲ ቀዳማይ ግዜ እቲ ተዋህዶ ሃይማኖት ናይ ኤርትራ ምስ ናይ ኢትዮጵያ ዝተኣሳሰረ ስለ ዝነበረ ንዕኡ ተጠቂሞም ነቶም ክርስትያን ተዋህዶ ዝኾኑ ኣብ ጥምቀቶም ከይትኸዱ፣ እንተ ደኣ ናፅነት ዝደልዩ ኮይኖም ኣብ መርዓኦም ከይትካፈሉ፣ ቀብሮም ከይትኸዱ ኢሎም፣ እዚ ሕጂ እዚ ንሰምዖ ማለት እዩ፣ ከምኡ ኢሎም ኩንንዎም ነይሮም። ብዙሓት ኣቕሽሽቲ ተኾኒኖም እዮም፣ ተቐቲሎም እዮም። ካብቶም ዝተቐትሉ ከማን ብዙሓት ክንጠቅስ ንኽእል ኢና። እዚ ከዓ ብፀብፃብ ናይ ፓኪስታንን ናይ ጓቴማላን ኣቕሪቦሞ ነይሮም ኣብ United Nations። ኣቕሽሽቲ ከይተረፉ ኣነ ሓደ ግዜ ነቲ ንሶም ዝገበሮ ፀብፃብ ተርጊመ ኣብ ኢንተርነት ኣቕሪበያ ነይረ። ስለዚ እቲ ንሳቶም ዝገብርዎ ፈተነታት ሓደ ብሃይማኖት ተዋህዶ እዮም ዝመፁኻ፣ ካልኣይ ብትግርኛ ተዛራባይ መፁኻ። ግን ኣይገድፉን እዮም፣ ኣስላም ክርስትያን ኣይብሉን እዮም፣ ሓቕፉ እዮም። ሕጂ ንኣብነት ኣብዚ ክስታይ እንተዛሪእና፣ ኣብዚ ናይ ኢትዮጵያ አንድነት ዝበልክዎ ስእሊ እንተዛሪእናዮም ኮይና ኣስላም ኣለዎም ከዋን ኣብኡ። ስለዚ እቲ ናብ ኤርትራ ዝመፅእ መንገዲ ንዕኡ ንምብትታን ብኩሉ እዮም ዝኣትዎ። ኢሳያስ ሕጂ ብዚ እዋን እዚ ኣብ ህዝባዊ ግንባር ምስ ተጀመረ እቲ ሓደ ነገር ዘምፅዎ ናይ ኣውራጃታት እዩ። ቀዲ መጀመርያ ክርስትያን እየ ኢሉ፣ ክርስትያን እየ ኢሉ፣ ዳሕራይ እንደገና ፀኒሑ እቶም ክርስትያን ምስ መፁ ከዓ እዚኦም ሓማሴን እዮም፣ እዚኦም ኣከለጉዛይ እዮም፣ እዚኦም ሰራየ እዮም ክብል ከዓ ጀሚሩ። ብከምዚ መንገዲ ነቲ ሕብረተሰብ ፋሕፋሕ ከብሎ እዩ ፈቲኑ። ስለዚ ኣብ ውሽጢ ህዝቢ ኤርትራ ዝተገብረ ቃልሲ ንህዝቢ ኤርትራ ፋሕፋሕ ንምባል ጥራሕ ብወገን ኢትዮጵያ ዘይኮነስ እንኮላይ እውን ብወገን እቲ ብ CIA ዝውከል ኣካል እዚ ተግባራት እዚ ኣካይዱ እዩ ማለት እዩ። ስለዚ መልሰልካ ክኾን ተስፋ ገብር፣ ኣብዚኣ ክሓፅራ። Yeah, thank you, thank you። ናይ ብሓቂ ፅቡቅ ነፂርካ። ከም መሳርሒ ዘይጥቀምሉ ጉዳይ እውን ክኸውን ኣይክእልን እዩ፣ ገለ ካብቲ ዝጥቀስ ዝነበረ ማለት። Thank you ኡስታዝ መሓመድ ናስር። ዓይነት ዘረባ ነዊሕ ግን እተን point ወካልኦትኩም ትተሓባብሩና ትክእሉ ተልኩም ሓግዝዎ በጃኹም። No problem. تفضل حي. الأخ الأستاذ الكبير برهان رد بيرد على حسن وشريف وكلهم قبل كانوا يعني بيقول يعني صح. أولا أنا مستغرب، أنا كبرهاني منطقيا ما قدر أخذها، ومنطقيا ما صح بشوفه. بيقول مثلا، يقول ما الصومال تحررت، يقول مسلمين هم كانوا، ما ليبيا تحررت مسلمين هم كانوا، وإريتريا كيف الوحدة تكون مشكلة كبيرة؟ إريتريا مسلمين ومسيحيين هم، ده ما بشوفها. بيقول وإسرائيل سنة واحد اثنين من الأربعينات إسرائيل ما كانت موجودة. عشان كده، عشان إسرائيل نقول كده نفكر. أنا مستغرب في حاجة تانية، مشكلة CIA. صح، CIA بكبره ما الشيطان الكبير الموجود في إريتريا من زمان هو CIA هو، وما لوحده، و CIA معه يكونوا موجودين. يقول بعدين في امريكان كان في مع الجبهه الشعبيه، بعد ما الجبهه الشعبيه تخلقت مع بعد انفصلوا من قوات التحرير الشعبيه، في كانوا يدوا لهم جنسيات اريتريا ويشتغلوا، وزي ما قال ما في حاجه free، زي ما قال حسن، هم كانوا يشتغلوا في داخل الجبهه الشعبيه، كان عندهم ارضيه كامله، عشان كذا بيشتغلوا كان. وفي الجبهه ما كان، في الجبهه قال الجبهه كانت القياده قياده وطنيه، والنظام نظام الثوره كانت ثوره وطنيه كانت. ما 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 الجبهه كانت كده، ويقولوا الجبهه الشعبيه كده عشان كده. والجبهه الشعبيه لما اتعملت اول ما قام، انا قال كمسيحي انعزلت من الجبهه عشان المسلمين هم، قال نحن على ما تعرفوا الكلام ده. بعدين بعد ما المسيحيين اتلموا عليهم ده عملوا قسمهم في ثلاثه، ده أكلوغوزاي وده حماسين وده سراي، وهكذا ماشي كان. وتعرفوا المشكلة ال CIA دي ماشية كانت وشغالة لما حسه وفرتكونا، وده هو كده تفهم من أخ مناذر الكبير برهاني. لو في حاجة برهاني تزيد عليها أنت براك. شكرا. أنا ما مناذر، كنت مناذر. أيوه مناذر، سابقا مناذر. Okay okay أستاذ أبرهة دانيال ንስኻ እውን ነዊሕ ተፀቢኻ፣ تفضل. شكرا جماعة. أنا يتحزوا لي وتاني رجال 5 دقائق أبيلي وتاني رجع ነይሮም ዝመፁ ብማኪና፣ ስለዚ ከታተል ኣይነበርኩን። ግን ናይ ብርሃነ ኩሉ ሰሚዐዮ፣ ኣብቲ ሕቶ መልስን ድማ ናይ ጠበቃ፣ ድሕሪኡ ድማ ናይ ሓው ተክለ መለኪን። ኣነስ ምበልኩ ሓው ብርሃነን ሓው ተክለ መለኪንን ሓደ ምሸት ብሓንሳብ ተዝቀርቡ፣ ምክንያቱ ሲ ብድፍረት ነቲ ሓቂ የውፅዎ ይዛረብሉ ኣለዉ ባህላ እየ። ሕጂ ኣነ ኣብታ ሓውና ብርሃነ ኣነ ንመጀመርያ ግዜ ተሓጒሰ ኣለኹ ኣብዛ ሎሚ ሓውና ብርሃነ ዘቕረቦ ፀብፃብ፣ ሓላፍነት ዘለዎ ሙሉእ ኣስተምህሮ ዘለዎ፣ ኣብቲ ክትዕ እውን ብልዝብ እቲ ህዝቢ ብልዝብ ይካታዕ ከም ዘሎ ይርኢ ኣለኹ። ኣነ ንመመላእታ እምበር ሕቶ ክሓትት ኣይኮንኩም፣ ምክንያቱ ሓውና ብርሃነ ናይ 1955 ሓደ ነጥብታት ኣገዳሲ ጠቂሱ ነይሩ፣ እቲ ብሃይለ ስላሴ ዝቀረበ ቅድሚ ፌደሬሽን ማለት እዩ። እቲ ሓደ እዚ ናይ ኮማንዶስን ናይ መሊሻን፣ ካልኣይ በቲ እንደራሴ ዝቀረበ ብጀነራል ተሾመ ዓድታት ምንዳድ፣ ህዝቢ ምቕታል ገለ ገለ። እታ ዓብይ ኣርእስቲ ኮይና ዘላ ሕጂ ድማ እታ ናይ CIA፣ ኣነ እውን ኣብኣ ከተኩር ሕጂ፣ ኣብ ውሽጢ ሰውራ ምምስራት ናይ CIA ሓይሊ ማለት እዩ። እዚ ድማ ጥቕሙ ጉድኣቱን ርኢናዮ። ዓንተበይ እውን ተክለ ደጊፎ ነቲ ናይ ሓውና ብርሃነ ብፅቡቅ ጠቂስዎ ማለት እዩ። እቲ ንዓይ ዘሰክፈኒ ዘሎ እቶም ኤርትራዊ ሓይሊ ንበሃል እሞ ኣብ ተቃውሞ ዘለና ኣብዚ ከምዚ ነጥብታት እዚ ብሓባር ናይ ሓባር ኣረኣእያ ዘይምህላውና እዚ የሰክፈኒ። ምክንያቱ ሲ CIA ኣብ ውሽጢ ሰውራ ኤርትራ ኢድ ከም ዝነበሮም ኩልና ንፈልጦ ኢና። ክሳብ ሕጂ እውን CIA ይሰርሕ ከም ዘሎ ከምቲ ሓውና ብርሃነ ዘምሰየልና ብሓበሬታ ንከታተሎ ጸኒሕና። ሕልሚ ኢሳያስ ኣፈወርቂ ቀጻልነት ዓባይ ኢትዮጵያ ደኣምበር ህላውነት ሓንቲ ልኣውነት ኤርትራ ከምዘይነበረ ዋላ እቶም ብጾቱ ምስኡ ዝቃለሱ ዝነበሩ ኣተንቢሆምልና እዮም። እዚ ሓቂ እዩ። ህላውነት ልኣልወት ሃገር ኤርትራ ናይ ግድን ኣይኮነን በሃላይ እዩ። እዚ ስራሕ ናይ CIA እዩ ከምቲ ዓወና ብርሃነ ጠቕሶ ዝነበረ ምሉእ ምሸት ሎሚ። ሎሚ ኢሳያስ ክልተ ስትራቴጂ ኣለዎ ኣብ ህዝባዊ ግንባር ከሎን ክሳብ ሎሚን። እቲ ቀዳማይ ስትራቴጂ ናቱ ቁጠባ ኤርትራ ምድኻም እዩ። Completely ድማ ነቲ ቁጠባ ኤርትራ ኣዳኺምዎ። ሎሚ ህዝቢ ኤርትራ ኣይትሓዙለይ ለማናይ ኮይኑ ኣሎ ኣብ ከተማታት ናይ ኣስመራ፣ ባጽዕ፣ ከረን። እዚ ተዓዊትሉ እዩ ድማ። ሕምቀት ናትና ክኸውን ይኽእል ወይ ድማ ናቱ ብልሕነት ክኸውን ይኽእል። እታ ካልኣይቲ ነጥቢ ድማ ሰብኣዊ ዓቕሚ ህዝቢ ኤርትራ ምድኻም። ብምንታይ ጀሚርዎ? ብውግእ ናይ ባድመ። ኣሽሓት መንእሰያትና ኣብኡ ተበሊዖም። ሕጂ እንደገና ድማ ኣብዚ ናይ ትግራይ ውግእ ኣብ ናይ ኢትዮጵያ ክንኣትዎ ዘይነበረና ኣትዩ ኣሎ። መዓት መንእሰያትና ከውን ኣብኡ ተጨሪሾም። ኣብዚ ኣይተዓወታን ኣሎ ጌና ኣብ process እዩ ዘሎ በሃላይ ኣነ ብናተይ ኣረኣእያ። እታ ቁጠባ ኤርትራ ከም ተዳኸመት እዚ ኩልና ንፈልጦ ኢና። ዓንተቦይ እውን ሓውና ብርሃነ ጠቒሱ ነይሩ ቅድም ክሳብ 2000 ካብ 2000 ዝላዕሊ ፋብሪካታት ከም ዝነበራ ዓንተቦይ ጠቒሱልና። ሎሚ ፋብሪካ ሽኮር ከማን የሎን ኣብ ኤርትራ እንተደኣ ብሓቂ ክንዛረብ ኮይና ኣብዚኣ ተዓዊቱ እዩ ክንኣምናላ ኣሎና። እቲ ዓቕሚ ናይ ህዝብና ግን መንእሰያትና ሎሚ ትርእይዎም ኣለኹም ኣበይ ኣለዉ ኣብ ክልተ ዓበይቲ ውግኣት እውን ህዝብና ጠፊኡ ኣሎ ጥሜት ግደፎ ኣብዚኣ ኣይተዓወታን ኣሎ ግን ኣብ process እዩ ዘሎ በሃላይ ኣነ እቲ ተሪፍና ዘሎ ሕጂ ንሕና እቶም ኤርትራውያን ጽሩያት ሃገራውነት ዘሎና ነዚኣ ነጥቢ እዚኣ ኣብታ ቀዳመይቲ already ፈሽልና ኢና ኣብዛ ካልኣይቲ ከመይ ጌርና እንታይ እንታይ ክንገብር ኣሎና ንርኢ ነርና ዓንተቦይ ንኣብነት ኣብ ርእይቶ ምፍልላይ ነይሩ ከማን ናይ CIA ድዩ ናይ CIA ኣይኮነን ዝብል ሓውና ተኽለ ጽቡቅ ገይሩ ገሊጽዋ ስለዚ እንታይ ክንገብር ኣሎና ሓንቲ ድማ ክንኣምና ዘሎና ሓውና እዚ ኢሰያስ ንኤርትራ ተቃሊሱ ኣይፈልጥን እዩ እዚ ናተይ ዕግበት እዩ ንካልእ መደብ እዩ ዝቃለስ ነይሩ ዓንተቦይ ሓውና ብርሃነ ጠቂስዋ ናይ CIA ኣብ ውሽጢ ህዝባዊ ግንባር መሳርሒ እዩ ነይሩ ስለዚ ኣብዚ ኣተኪርና ምሁራትና ከማን ዓቢ መጽናዕቲ ገይሮም እንተዝመጹ ከማን እቲ ዝሓሸ ነይሩ ስለዚ ኣነ ብጣዕሚ በቲ analyze ምቅራብ ናይ ሓውና ብርሃነ ዕጉብ እየ 100% ዝሰማምዓሉ ከምኡ ውን ከምቲ ሓውና ተኽለ ዝመልኣሉ ንሱ ውን ብግብሪ ርኢናዮ ኢና የቀንየለይ شكرا። طيب ان شاء الله حترجم كلامك ما عندك مشكلة. والله حاول جرب. حاول. انا حابدا من اولا يعني امسيه كانت ممرعه جدا وانا حجرب اترجم من كلام اخ برهاني رد من 1955 وهو شرح ثلاثة نقاط. النقطة هي مشكلة كوماندوس وميليشيا، والنقطة الثانية الفكرة اللي كانت هو أنه جنرال تشوما عشان يذبح الشعب الإريتري ويدمر مدن إريترية وأشياء زي ده. والنقطة الثالثة هي مشكلة CIA في وسط التنظيم الإريترية. وحاليا شرح أخ برهاني أنه الCIA كان في جبهة الشعبية ما كان في جبهة التحرير. ده ممكن يكون صح كلام أنا ما بعرف، لكن من 91 شفنا أشياء، لأنه الCIA قاعد تواصل مشكلة CIA في إريتريا قاعد تواصل وموجودة لسه. نحن بنعرف أنه سياس نضاله كان مش لتحرير إريتريا ولا الشعب إريتريا، بل إنما تهديف فكرته أنه هدف بتاع هايلة سلاسي أنه إريتريا تكون عنده في إثيوبيا. واليوم سياس بعد التحرير كان عنده اثنين استراتيجية، والاستراتيجية الواحدة هي يدمر الاقتصاد الإريتري. انتصر في النقطة دي، انتصر تماما، شعبنا تدمر. النقطة الثانية هي تدمير شعبنا ومدخام እንታይ ይበሃል بالعربي يا اخ الامين ساعدني. تضعيف تضعيف. تضعيف الشعب الاريتري نهائيا. وهنا فعلا على الطريق process، يعني لسه دمر شبابنا في بادمة، آلاف من الشباب، دمر شبابنا في تجراي، ما بعرف ليش دخلوا. وهنا طبعا عاوز لنا شوية نفهم ويكون عندنا رأي مشترك كيف ندافع الأمور ده، عشان ما السياس ما ينتصر ويدخلنا في ممكن ما يكون، لكن ما معرف، لأنه نحن المقاومة نقول ضعيفين جدا، قاعدين نأكل بعض بعدنا، ما قاعدين ندادر لهدف واحد. بس اليوم شفنا اختلاف كثير، يعني لو في CIA او سياس ما عنده علاقة مع ال CIA ولا ما عنده علاقة، لكن الاخ تخلي شرح لنا يعني بالمثال كويس. فالسؤال هو we have homework، homework ايش يسموه homework يا لم؟ homework ዕዮ ናይ ገዛ ገዛ ስራሕ ዕዮ ገዛ ዕዮ ገዛ بالعربي بالعربي الواجبات المنزل. واجبات، عندنا واجبات، والواجبات ده رأي مشترك عشان نوصل في تحليلات مشتركة. وشكرا. شكرا، تسلم لي مم. والله يا أستاذ أبرهي. Okay شكرا. ናብ ኡስታዝ ባሻይ ክኸይድ ርእቶ ስለ ዝኾነ ወላ ሓንቲ ኣብኡ comment እንተሎ ዳሕራይ ኣብድልክቦ እየ ብርሃነ። تفضل أستاذ ባሻይ። Okay፣ ከመይ ውዕልኩም? ከመይ ኣምሲኹም? مرحبا። መጀመርያ ገዛ ይቐኒየልና፣ ድሕሪ ከዓ ብርሃነ thank you very much፣ ብጣዕሚ ፅቡቅ ኣቀራርባ። ሓደ ዝኾነ ይኹን ትሕዝቶ እንታይ እዩ ዝኾነ ዋላ ሓንቲ page ትኹን፣ ዋላ ብዙሕ ሰዓታት ትውድእ ትኹን፣ ዋላ መፅሓፍ ትኹን፣ መእተዊ፣ ድሓር body፣ ድሓረይ ከዓ መደምደምታ ክህልዎ ከሎ ፅብብ እዩ ዝብለልካ ማለት እዩ። ስለዚ ከም መእተዊ ዝወሰዶ ታሪክ እዩ ነይሩ ማለት እዩ። ኣብቲ ታሪክ ዋላ ሓንቲ ዝያዳ ትፈልጡ ተዲኹም ክትምልኡ እንተኾንኩም ክትምልኡ እምበር ብዙሕ ክሳይ ነብለሉ የብልናን። ምክንያቱ ብጭቡጥ ብ document ቀሪቡ ስለ ዘሎ እቲ ዝነበረ ነጊሩና ኩላና ክንመሃር ንኽእል ማለት እዩ። ኣብቲ ክፀበልና ምእንቲ እታ ርእስቲ ናብ ዓይና ኩሉ ሻዕ ክንጥምት ዘለና፣ ምክንያቱ ብዙሕ ግዜ ንወፅእ ስለ ዝነበርና ካብ ርእስቲ፣ መን እዩ ምብትታን ምብትታንን ምፅናትን ህዝቢ ኤርትራ ዝደሊ ስለምንታይ ከ ትብል እያ። ሕጂ እዚኣ እያ እታ ቀንዲ ሕምብርቲ ዝኾነት ክንፈልጣ ዝግባአና ማለት እዩ። ስለዚ ፀላኢና መጀመርታ ሃፀይነት ሃፀያዊ ስርዓት ኣሜሪካ ከም ምኳኑ ነጊሩና ማለት እዩ፣ which is ኣነ በዛ ነብሰይ ዝሰማምዓሉ ማለት እዩ። ምስኡ ግን ተተሓሒዙ ክኸይድ ዝኽእል ነገር ኣሎ ክንስሕቶ ዘይግባአና። ንሱ ከዓ እንታይ እዩ? ሓደ ሃፀይነት ናቱ ሰንሰለታዊ ምሕዝነት ኣለዎ። ሰውራና ሕጂ ክብገስ ከሎ ስለምንታይ እዩ ፀረ ሃፀይነት ፀረ ፅዮንነት ዝብል ነይሩ? እቲ ፅዮንነት ናይ እስራኤል ማለት እዩ፣ እቲ ሃፀይነት ከዓ እቲ ኣሜሪካን ኢምፔሪያሊዝም ማለት እዩ። ግን መሓዙቱ ኩሎም ይንኣሱ ይዕበዩ ብዘየገድስ እቶም ንዕኡ ዝተሓባበሩ ሸነኻት ማለት እዮም። እቶም ልዕሊ ኩሉ ዝተሓባበርዎ ከዓኒ እስራኤል እዩ። እስራኤል Jews እዩ እቲ ቀንዲ እንታይ ዝበሃል፣ ክርስቲያን እዮም ማለት እውን ኣይኮነን። ክርስትና ናብኡ በዓል ክርስቶስ ተወሊዶም ኣብኡ ተጀሚሩ ማለት እዩ። ግን እቲ Jews ክርስቲያን ማለት ኣይኮነን። Jews ንባዕሎም ናቶም ሃይማኖት ኣለዎም፣ ናይ ኦሪት ዘፍጥረት ናይ ቅድም ማለት እዩ ክረአ ከሎ። ስለዚ ኣብ ክርስቶስ ዝኣምኑ ክርስቲያን ገለመለ ዓይነት ኣይኮኑን። ግን ቀንዲ ከምቲ ተክለ መለኪን ዝበሎ ከምኡ ድማ ጎይቶኦም ከዓኒ ፅቡቅ ክዛረብ ሰሚዐዮ ብጣዕሚ፣ ንኢሳያስ ካብኡ ክፍለ ከምዘይ ሕጂ እውን እዚኣቶም ሃፀያውያን ንኢሳያስ ማለት ቀቢፆሞ ከምዘይኮኑ፣ እዚ ናተይ እምነት ካብ መጀመርታ ኩሉ ሻዕ ዝብሎ ማለት እዩ። ቅድሚ ሕጂ ሚዛን ተዋሂብዎ ኣሜሪካውያን ቀቢፆም እዮም ካብ ኢሳያስ ዝብል ኣዘራርባ ብዙሓት ዓበይቲ ናትና ተዛሪቦም እዮም ኣብዚ ቀረባ እዋን። ግን ጉጉይ እዩ ንሱ። ካብኡ ክቐብፁ እንተደኣ ኮይኖም ክገብርዎ ዝኽእሉ ነገራት ብዙሕ ነይሩ ማለት እዩ። ኣብዚ 40 ዓመት፣ ኣብዚ 20 30 ዓመት ካብ ገድሊ ጀሚርካ ክሳብ ሕጂ ዘሎ፣ ዋላ ሕጂ እውን ብዙሕ ክገብርዎ ዝኽእሉ ነገር ነይሩ። እቲ ካልእ ዝበልናዮ ሃይማኖታት ዓረብ ምዃን ድዩ ኣስላማይ ምዃን ክስታናይ ምዃን ዓሌት ወገን ምምፃእ እዚኦም ኩሎም እንተ ደኣ ምስኦም ክትከውን ዘይክኢልካ ዘምፅእዎም መባክዕቲ እዮም። ምእንቲ ክበታትኑኻ ፋሕብትን ምእንቲ ክትብል ዘምፅእዎም ረቋሒታት factors እዮም ንሳቶም። ካብ ሃገራት ዓረብ ብዝለዓለ ደረጃ ብምስልምና እየን ዝግለፃ። ብዝለዓለ ደረጃ በዓል ኢራን ረኣይወን። ኢራን በዓል ሻህ ከሎ ምስኦም ዘይኮነን ነይሩ። ድሓር ኣያቶላ ምስ ተቐየረ ተቐይሮም ማለት እዩ። ሕጂ ዘገድሶም ንዕኦም እቲ ሃይማኖት ወይ እቲ ካልእ ዓሌት ወገን ገለመለ ኣይኮነን። እቲ ንስኻ ምስኦም ምዃንካን ዘይምዃንካን እዩ። ኣብቲ ተኽለ መለኪን ዝገለጾ ንኣብነት ሕጂ ንጀብሃ ክሃርምዋ ዝደለዩ ምኽንያት not because ጀብሃ ናይ ናጻነት ባንዴራ ስለ ዘተውለብልብ ኣይኮነን። ጸግዓ ምስ ምዕራብ ምስ ምብራቓዊ ዓለም ስለ ዝኾነ እዩ። ዝምድናኣ ኣብቲ ዝኸይድ ዝነበረ ሰውራታት ናይቲ ዘበንቲ ዘበነ ሰውራ ዝነበረ መብዛሕትኡ ምስ East እዩ ዝጽጋዕ፣ ምስ ሶቭየት ዩንዮን እዩ ዝጽጋዕ ነይሩ ማለት እዩ። ሃገራት ኣዕራብ እውን እሱ ዝምባሌ እዩ ነይርዎም። በዓል ሶርያ ኩላተን እዚአን ምስኡ እዩ ነይርዎም። በዓል ሊብያ ከምኡ እዩ ነይርወን ማለት እዩ። ምስ ግብፂ ዝፍለይሉ ምክንያት እንታይ እዩ? ምስኦም ስለ ጠጠው ዝበለ ማለት እዩ። ስለዚ ንሕና ክንሪኦ ከለና ብደረጃ ሃፀያት ሃፀያውያን ሰንሰለታዊ ምትሕብባራትን ዘሎ ኣብ ግምት እቲና ኢና ንኸይድ ማለት እዩ። እስራኤል እታ ቀንዲ ቀንዲ ከምቲ ተኽለ መለኪን ዝበሎ እታ ቀንዲ መሳርሒ ናይ ኣሜሪካ ባዕላ እውን ንኣሜሪካ ተካይድ ክትብላ ትኽእል ከምቲ ዝበሎ ማለት እዩ። ስለምንታይ እቶም ዝለዓሉ ፈላስፋታት ናይ ሃፀይነት ኣብ ኣሜሪካ ንሳቶም እዮም። እቶም ዝለዓሉ ሃብታማት ንሳቶም እዮም። እቲ ዝለዓለ ቤት ትምህርቲ ዘለዎምን ዝለዓለ ኣፍልጦ ዘለዎምን ንሳቶም እዮም። ጆን ፒግለር ቅድሚ ሕጂ ገሊፀዮ ነይረ፣ ውሩይ ጋዜጠኛ ናይ ኣውስትራልያ፣ እንታይ እዩ ዝብል ንእስራኤል ክገልፃ ከሎ? ሓንቲ ፎርቶ ወይ ከዓ ሓንቲ መማዕደዊት ንሃገራት ኣዕራብ ትሕልወሎም እያ ማለት እዩ ገይሩ እዩ ዝወስዳ ማለት እዩ። እዚ ብምሉእ ከም system ንሕና ክንሪኦ ኣለና ማለት እዩ። ሕጂ ኣብ መወዳእታ መደምደምታና ኸ እንታይ እዩ? ኣብኡ ኢና ሕጂ ክንመፅእ ዘለና ክንድምድም ከለና። ሕጂ ኸ ፀላእትና ዝበታትኑና መን እዮም? እዚ መደምደምታ እዚ ኣትሪርና ክንረግፀሉ ኣለና። ስለምንታይ ንሱ እንድሕር ክንገብር ዘይክኢልና ናይ ታሪክ ተዛረብቲ ጥራሕ ኮይንና ኢና ክንተርፍ ማለት እዩ። ሕጂ ኸ ንሰርሖ ዘለና ታሪክ እንታይ ይመስል? መን ከይድበታትነናን መን ከይፀላኢናን ኮይኑ ዘሎ? ልክዕ እቲ ቦትኦም ኣይለቐቑን። ኣሜሪካ ንሽግራት ናይ ኣፍሪቃ ባዕሎም ብናቶም ኣጀንዳ ክፈትሕዎ ህርድግ ይብሉ ኣለዉ፣ accountability ብዘይብሉ መንገዲ። ረኣይዎ ወላዚ ናይ ኢትዮጵያ ዝኸይድ ዘሎ ሕጂ ነቶም dictators ከተዓርቑ ኢና ንሪኦም ዘለና እምበሪ accountability ብዘለዎ መንገዲ፣ ተሓታትነት ብዘለዎ መንገዲ፣ እዚ በዲሉ እዚ ከዓ ክቕፃዕ ኣለዎ ብዝብል ኣገባብ ኣይኮነን። ክትዕረቕ ከለኻ ከመይ ጌርካ ትዕረቕ? መን እዩ ዝሽከሞ? እንድሕር ደይ ትኸፍል ኮንካ ሓጢኣትካ ኣብ ሓጢኣትካ ትኣምን፣ እንድሕር ገንዘብ ዘይብልካ ኮንካ ማለት እዩ። ድሕሪ ሃይማኖታዊ ኮንካ እውን ከምኡ እዩ፣ ትንሳሕ ማለት እዩ። ኣብዚ ቀረባ ግዜ ኣብ ፌስቡክ ኣነ ጠቂዐ ነይረ። ኣባ ገረ ማርያም ዝበሃሉ ሲ ኣብ እንዳ ማርያም ክሰብኩ ከለዉ ኣርኪብናሎም ህፃውንቲ ከለና፣ ደቀየ ዘይጋገ ሰብ የለን፣ እንታይ ደኣ ዘይእረም ገደደ። ዘይ ሓጢኣት ዘይገብር ሰብ የለን፣ እንታይ ደኣ ዘይንሳሕ ገደደ። ኣብ ጉዕዞና ንሕና ሕጂ ንገብሮ ዘለና ጉዕዞታት ናይ ቃልሲ እንታይ ይመስል ኣሎ? ኣብ ምንታይ ፋሕብትን ኢልና ኣለና? ገሌና pro ኣሜሪካ ኮይንና ኮፍ ኢልና ኣለና። ነቲ መሰረታዊ ፀላኢና ዝኾነ ስርዓት ኣብኡ ንቕመጥ ስለ ዘለና፣ ኣብኡ ሰሪሕና ስለ ንኣቱ፣ ኣብኡ ንምሃር ስለ በታቲኖም ናብ ዓዶም ከም ንመፅእ ገይሮምና። እቲ system ከዓ ከይፈተዎ ከም ዝሰርሕ ገብረና ክንሰርሕ። እንታይ ዳ ክንገብር? system ኦም ከምኡ እዩ ዝፈቅድ። ንዓና ፈትዮም ዝኸፈትዎ system ኣይኮነን። እንድሕሪ welfare ኣልዩ እውን ባዕሎም ዝገበሮ ንዓና ንኤርትራውያን ኢሎም ዝገበርዎ ኣይኮነን። ከም system ኣብኡ ተቐሚጡ ስለ ዘሎ ንጥቀመሉ ማለት እዩ። ስለዚ favor ኣይኮኑን ንዓና ዝገብሩልና ዘለዉ፣ እሶም በታቲኖምና እዮም። እንድሕር favor ክገብሩልና ኮይኖም ንሕና ከምዘይንበታተን ክገብሩ ይግብኦም ነይሩ። ምስ ኢሳያስ ምስ ስርዓት ናይ ኢሳያስ ጠጠው ክብሉ ኣይግብኦምን ነይሩ ማለት እዩ። ሕጂ እውን እንታይ ንግበር? መን እዩ ፀላኢናን መን እዩ ዝበታትነና ዘሎን መን እዩ ምስዞም ቀንዲ መሰረታውያን ፀላእትና ጠጠው ዝብል ዘሎን ክንፈልጥ እንድሕር ደይክኢልና፣ ብኡ ደረጃ ድማ ስምረትና ክንዕቅኖ እንድሕር ደይክኢልና ጠፋእቲ ኢና ማለት እዩ። እዚ እቲ ዝኸይድ ዘሎ ኣብ ዞናና ዝኸይድ ዘሎ ማለት እዩ። ኬንያ ድያ ሕጂ ኣንጻር ኣሜሪካ? ኬንያ ድያ ኮነት መተዓረቂት ናይ ኢትዮጵያ ኮይና ዘላ? መን እዩ? ኣልጀርያ ናይጀርያ ደይኮነትን? ናይጀርያ ድያ ኣንጻር ኣሜሪካ ጠጠው ዝበለት? ረኣይዎ የብለኩም ዘለኹም። ኣብ ሳውዝ ኣፍሪካ ብርቱዕ ቃልሲ ኣሎ፣ ግን እቶም ዘካይድዎ ዘለዉ ሕጂ pro ኣሜሪካ ዝኾኑ እዮም እምበር ፀረ ኣሜሪካ እውን ብርቱዕ ቃልሲ ይካየድ እዩ ናብኡ ማለት እዩ። ስለዚ ንሕና ክንፈልጥ ከለና ከም system ብምሉኡ ክንርድኦ ይግባኣና ማለት እዩ። ከም system ከም ስርዓት እዩ። ንሕና ንዛረቦ ዘለና ከዓኒ ቀደም ናይ ቀደም ዝነበረ ነገራት ኣይኮነ፣ ድሕሪ ንሕና ነፃነት ክንከውን ዝግባኣና ዝኣተናዮ ታሪካዊ ጉዕዞ እዩ ማለት እዩ። እንደገና ከዓ ነፃ ምስ ኮንና ከዓ ረኺብናያ ዘለና ሓሳረ መከራ ብመን እዩ ማለት እዩ። ንሕና ሃፀያውያን ኩሎም ጥራይ ብምዕራብ ዘይኮነሲ እቲኦም ብምብራቅ ዘለዉ እውን ንሳቶም እውን ጊዲኦም ገይሮም ማለት እዩ። ንሳቶም እውን ንዓና ከም ንበታተን any ሃፀያዊ ንዓና ኣይጠቕመናን። ግደፍዎ ዶ ሃፀያዊ ሲ ዋላ ቅድሚ ሃገራዊ ናፅነትና መሳፍንቲ እውን ንዓና ይወሩና ነይሮም ካብ ኢትዮጵያ። እንታይ ድዮም በዓል ራእሲ ኣሉላ እንታይ ክገብሩ ድዮም መፂኦም? ክወሩና እኮ እዮም፣ ቆራሪፆምና እኮ እዮም። ዋላ ኢደ እግርና ቆሪፆም፣ ዋላ ሃገርና ወሪሶም፣ ክንደይ ነገራት ገይሮም ማለት እዩ። ንሕና ኤርትራውያን ክሳብ ኣውራጃ ኣመሓዲርና ንኽእሎ ኢና። ሃገር ክንበፅሕ ከለና ግን ኩሉ ሻዕ ምስ በታተኑና እዮም። ሃገር ኣመሓዲርና ኣይንፈልጥ እዩ፣ we failed። ንሕና ከም ጀጋኑ ንገልፃ ነብስና፣ ከመይ ጌርና ኢና ከም ጀጋኑ ንገልፃ ነብስና? እንድሕሪ ካብ ነፃነት ዝግባኣና መንጢሎምና፣ እንድሕሪ ኣብ ፌደሬሽን እትዮም ፌደሬሽንና ኣፍሪሶሞ፣ እንድሕሪ ምስ ኢትዮጵያ ሓዊሶምና፣ እንድሕሪ ገድሊ ተጋዲልና ነፃነት መፃና ከምዚ ገይሮም ፋሕብትን ደብሉና ኮይኖም፣ ገና ጅግንነትና ብዙሕ ግዜ fail ስለ ዝገበርና ጅግንነትና ብክዕውት ዝኽእል ደረጃ ኣየንፀባረቐን። ብኡ ከዓ ኢና ንቕፅል ዘለና ቃልስና። ስለዚ ኣብ ርእሲኡ ከዓ ክብሎ ዝደሊ ከም ለበዋ ብርሃነ ሓወይ፣ ተጋዳላይ እንተበሉካ ኣይትፅላኣዮ። ትጋደል እንዲኻ ዘለኻ፣ እንታይ ዲኻ ትገብር ዘለኻ ሕጂ? እንታይ ዲና ንገብር ዘለና ሕጂ? ንፃወት እኮ ኣይኮናን ዘለና፣ ኩዕሶ ኣይኮናን ንፃወት ዘለና፣ ንሕና እኮ ንጋደል ኢና ዘለና። ስለዚ this is ክትኣምነሉ ዝግባኣካ ጉዳይ። ተደኣ ትጋደል ኣለኻ፣ of course ትጋደል ኣለ። ቅድሚ ሕጂ ነፃነት ክንጋደል ከለና፣ ክንቃለስ ከለና ኣብ ውሽጢ ነበርና ጥራይ ተጋደልቲ ጥራሕ ዲና ኣምፂናዮ እቲ ነፃነት? ኣብ ግዳም ዝነበሩ እኮ ዝኣኽሎም ተጨፍጪፎም እኮ እዮም። ብገንዘቦም ይኹን ብጉልበቶም ይኹን ክንደይ ላዕልን ታሕትን እኮ ኢሎም እዮም። እዚ ኩሉ ጉልበታት ናይ ደቂ ኣንስትዮ ኣብ ግዳማዊ ዓለም ዝነበረ መዓስ ኣብ ውሽጢ ሜዳ ኮይኑ ነይሩ? ኩሉ ዝኣኽሎ ዝግብኦ ገይሩ እኮ እዩ። ስለዚ ነዚኣ ካልኣይ መዓልቲ እየ ዝሰምዓካ ዘለኹ ከምኡ ክትብል። ንጋደል ስለ ዘለና እዚ እንተሓሰብካሉ ፅቡቅ እዩ። ተጋዳላይ እንተበሉካ ኣይትፅላኣዮ፣ ትጋደል ኣለኻ ማለት እዩ። ሓደ ሓደ ነገራት ግን ክሳይ ክትገብራ ዝግባእካ እታ ናይ እስራኤል ብዙሕ ክሳይ ገበርካ መስለኒ። ንእስራኤል ነፂልካ ክትሪኦም ካብ ኣሜሪካ ግቡእ ኣይኮነን። እዚኣ እንደገና reconsider ጌርካ እንተበልካላ እውን ፅብቕቲ እዩ ባህላ እየ። የቐኒየለይ። Thank you፣ የቐኒየልና ባሻይ። እቲ ተወሳኺ ትህቦ ዝነበርካ ገዳስነቱ ይቁሩብ ነቲ ዕድል እውን ግዜ ወሲድካ ግን ንክትውድኦ ዝብል እዩ እቲ ዕድል ዝሃብኩካ። Sorry ነቶም ትፅበዩ ዘለኹም። ምስ ሒዝናዮ ዘለና ርእስቲ ኣዝዩ ኣገዳስን ጠቃምን ዝኾነ ተወሳኽታት ስለ ዝኾነ እዩ። Okay ኡስታዝ መሐመድ ናስር اليوم أسرقم هو محمد ناصر. والله يا اخي كلام كثير، اخ المنادل، وحركز عليها دلوقتي، اخ المنادل بعد شاي. زي 3 دقائق حسي. قلت شنو؟ ايوه يا استاذه شريفه. قلت لكم ديل 3 دقائق. وانا اعتذرت، يمكن ما سمعتني بالتقرينيا. ما يمكن ما في اخذت بالي. لا، اعتذرت. نمت انت ولا شنو؟ لا مو نمنا، بس يلا ما عليك. Okay تفضل محمد. لا، اخ المناضل الكبير بيقول الباشاي، انا بصراحه النهارده الواحد لما الاخ هقول له هسه عشان باشاي قال، لا، المناضل برهان قال في اي لما يجي واحد يعمل محاضره او يتكلم عن تاريخ عنده مدخلها، بعدين يعني طيب المعتوين مأتون، المهم مدخله Conclusion. Conclusion عربي عربي. መደምደምታ። هو انا عربي. المهم عشان كده قال ختام. كلام ختام انه الختام، يعني هو قال كلام اللي قلته كله في ما طلعت. كنا مرات نطلع من الكلام المفروض نتكلم عنه، نطلع برا كنا، بس في التحليل النهائي كلام كان جميل. بس انا بتفق فيه، وفي حاجات كثيره انا هقول لها، يعني مثلا زي ما قال في الثوره في حاجات كثيره. انت يعني اولا قال انت في كلامك كله اتفق معه، بس انا بجيب نقاط اخيره بالتحليل يعني. بس اسرائيل دي مفروض ما تخليها. قال اسرائيل منطقة، اسرائيل لعبه امريكية، هي واحد اسرائيل معناها امريكا، امريكا معناها اسرائيل. حتى اللي يخططوا في اسرائيل في امريكا، المخططين تحت الستار الكبار هم الاسرائيليين هم. حتى زي ما قال الصحفي الكبير الاسترالي، طبعا قال هي اسرائيل في المنطقة زي ما يقولوا يعني عصا امريكا في المنطقة، هي عملوها في امريكا في المنطقة في الشرق الاوسط عشان يعني يخاطروا العرب لمصلحة امريكا ولمصلحه الغرب، واسرائيل مصلحتها هي. وده هم الامريكان هم الاسرائيلي اللي مشوا الاعلام والاقتصاد وكل في العالم وفي امريكا بالذات. قال عشان كده اسرائيل لعبه من اللعبات في المنطقة في البحر الاحمر وفي باب المندبيه. عشان كده زي ما قلت وكلامكم كلكم، قال مثلا ضربة الجبهة بحالة وخلف المصلحة الجبهة الشعبية، ما عشان الجبهة الشعبية عشان إسياس كان يعني رفيق كبير أو مناضل، لا، عشان إسرائيل ولدهم وشغال لهم عشان كده. والجبهة عشان زي ما قال في أيام النضال، أيام الثورة في السبعينات أو الستينات، العالم كان مشتق على الاثنين، اليسار واليمين أو الرأسمالية والاشتراكية. طبعا بالطبيعة الثورة اللي كانت مع الاشتراكيين، مع السوفيت معناها، والفلسطينيين والسوريين والعراقيين وهكذا. وعشان كده الجبهة طبعا لازم طبيعة الثورة في العالم، بس مع الجبهة الواحدة في العالم كل الثورات كان ماشي مع اليسار والمتعلمين اللي كانوا يساريين وهكذا كان ماشي العالم. ومن الطبيعي يضربوا اليسار يضربوا الجبهة، وحصل فينا لما حصل. وعشان كده نحن ما حننسى الكلام اللي حصل. قال بس نحن قال لا حاجة نحن ما تعلمناها، نحن كمتعلمين قال المفروض نتوحد ونوحد قضيتنا. وما عرفنا عدونا الأول في قضية إريتريا من هو، لازم نحدد. قال ولو ما عرفنا عدونا ومن هو رفيقنا، لو ما عرفنا ده ما نقدر نواصل النضال. قال وده هو وأكثر. أنا يعني قصرت الكلام وشكرا. نعم، احنا بالذات فشلنا يقول. ايوه ونحن فشلنا صح. قال نحن كإريتريين قال فشلنا، يعني حتى في الوحدة فشلنا، ما عملنا حاجة عشان نقول نحن نزلنا وجبنا وثور وعملنا وجبنا الحرية. عملنا ايه؟ لما نحس ان احنا عملناه تاريخيا ما في حاجة قال الا الفشل. والمفروض نتعلم من فشلنا ونرجع ونكرر ونشوف اشغالنا ونشوف كيف نصلح امورنا. قاعد يقول امورنا ماشية ما صح، كلها خربانة قاعد. وشكرا، بارك الله فيكم. شكرا، يعطيك العافية. شكرا. استاذ يوسف ملس. እስማዕ ዘለኹ? هو ስማዕ ኣለኻ። ኣነ እኳ ሓደ ሓደ ግዜ ሲ ይከብደካ እዩ። ብቀዳማይ ቁርብ ትንክፍ ኣቢለ ገዲፈያ ነይረ እንደ hard talk politics ዲና ክንዛረብ ወላ ሓሶት። ሎሚ ንዓይ ብዙሓት መምሃራነተይ ኣብዚ ምስዮም ግን ፍፁም ፍፁም ኣይ ፍፁም ክሰምዖ ደይክእል እዩ። ሓቂ ሓቂ ብርሃነ ይኹን ዋላ ተክለ መለኪን ገለ ዝገር ይነውሚ። ኣነ ዮሴፍ መለስ ይበሃል። ኣብ ከረኮን ክሳብ 8983 ኣብ ራሳይ ተሳቲፈ። I was 15 16፣ ወዲ 15 ዓመት ከለኹ ኣብ ራሳይ ተሳቲፈ። እቲ ሓቂ ሓቂ ክዛረብ ካብዚ እየ ክብገስ። እቲ ንዓይ ኣብርሀ ዳንኤል ኳ ፅቡቅ ኢና ንፋለጥ፣ ኣብዛ ዓዲ ኢና ዩነስኮ ክንፋለጥ ንኽእል። ግን እቲ እንታይ መስለካ፣ ህዝቢ ኤርትራ ፅንተት ኣብ ክልተ እየ ንመቕሎ። ንዓይ ክልተ ዓበይቲ እየን ዘለዋኒ ተረዶይ። ኢሳያስ ኣብ ሰለስተ ነጥቢ ምፂ ነይሩ ብርሃነ ሓወይ። ቀዳመይቲ ዓረብን እስልምና፣ ካልአይቲ ፍልልይ ናይ ኮማንዶስ፣ ሳልሰይቲ ናይ ንዓይ ናይ CIA bullshit እዩ። ኣብ ስሳታት ህዝቢ ሃዘሞ ህዝቢ ገለመለ በጊዕ ቆርበታ ይኸብር ነይሩ እንዳተባሃለ ይሽየጥ ነይሩ እዩ። ሽዑ እዩ ከዓ ስደት ተጀሚሩ። እንድሕር ተኸታቲልኩማ ኮንኩም ሓንቲ ቆልዓ ካብ ኣሜሪካ ደኣተወት ነይራ። ግዜ ክንደይ ኣለና? I don't know ከመይ ክዛረብ እኽእል። I'm so emotional። ቅድሚ ሕጂ ነጊረኩም ነይረ፣ ኣይተቋርፅኒ ወይ ካልእ መዓልቲ challenge ክገብሮም እየ ነዞም ዓበይቲ መምሃራናተይ ኢለ ነጊረኩም ነይረ። Okay፣ ምክንያቱ ኣብቲ ኣጋጣሚ ዋሕኩ ናብ ዕድል ሃቦ፣ ዕድል ሃቦ። ሕጂ ደሓን ሕጂ ክዛረብ ድየ ክዛረብ? ባሻይ ነዊሕ ተዛሪቡ ፀኒሑ ዓይኖ ባሻይ ኣብ ኮረኮን ኣብ ገለ መለ። ሕጂ ክሓፅረን እየ ግን እተን ክውንነት ክሕፅረን እየ ሕጂ። እንታይ ክብል? Okay፣ ክሕፅረን እየ። መን እዩ? ዮሴፍ ኣብርሃ ሓወይ ትዛረብ ባዕልኻ፣ እቲ ግዜኻ ባዕልኻ ትቆትለላ። ሕጂ ዛረብ ድለይካ። Thank you, thank you, thank you። ሕጂ እንታይ ከምፅእ ዘለ መሲልካ? ኣብ ስሳታት ብርሃነ ካብ ኣብ 50ታት ናብ 67 ሰጊሩ። ዘን ኣብ 67 ክሰግር እንከሎ ኢሳያስ ኣብቲ ኩንነት ኣይነበረን። Commands ብዙሓት ብፍላይ ኣብ ከባቢ ሃፀሞ ዝነበሩ ድዮም፣ ኣብ ገለ ዝነበሩ ድዮም፣ ኣብ መታሕት ዝነበሩ ድዮም፣ already ተሰዲዶም ነይሮም። ኢሳያስ ኣብ CIA ከይኣት ንብረቶም ጥሪቶም ገለመለ እንዳትሰድድ። This is the first ፅንተት ናይ ህዝቢ ኤርትራ። ድሓር ፅንተት ናይ ህዝቢ ኤርትራ ንዓይካ ድሕሪ ናፅነት እዩ። ኣብ ክልተ እየ ድመቕሎ ኣነ completely ካብ ናይ ብርሃነ እየ ድፍለ። ኢሳያስ ኣብ CIA ስለ CIA ድሕሪ ናፅነት CIA እንታይ politics ናይ we are living in 2022 generation. I am engineer. I have been product manager for Panasonic, big company. ሸሞንተ ሰባት ኣብ ዓለም control ይገብሩ ኣለዉ። Business is different። ከመይ ዓለም ትቆፃፅራ እንድሕር ኣብ ሰብዓታት ተምሃርካያ ፖለቲካ ናስ እዩ። ድሓር እንታይ ኣምፂና መሲልካ? ሻዕብያ CIA ገለመለ CIA ገለ። ንሕና ninety ንሕና ኮነ ዓብዱላ ኢድሪስ ጨፍሊቕናዮ ኢና። I can tell you, I was ንዓይ መንግስቱ ክሰደኒ ከሎ ኣብ ራሳይ I was 15 years old። ዕርቡን ትሰደኒ ኣለካ ክዳን ክተስፊ ኢለ። መንግስቱ ማለት ተጋዳላይ ማለት ከ? ኣማኑኤል፣ ኣማኑኤል፣ ኣማኑኤል ንዓይ ክሰደኒ ከሎ I was ከይደ ኣነ ሓደ I was ወዲ 15 16 ዓመት እየ ከይደ። ሰባት ይገርሞም ነይሩ ንዓይ ክቆትሉኒ ከማ ተመሊሶም ዝሓሰቡ long history ነረጋ። እንታይ ዕርቡን ውድብ ከተስፍስ ንዓይ ዕርቡን ትሰድለካ ኢለ ስሒቖም። ድሕሪኡ ከድና ዓብዱላ እድሪስ እንታይ ኢለና? የማናይን ፀገማይን ኣብ ሓደ ኣካላትና እዮም ዝነብሩ። ዓብዱላ ኣይኮነን ኢሉ። ሓደ ሰብ ግን ኣባል ሰውራዊ ባይቶ ክርስዖ ዘይክእል ሽሙ ይርስዖን እንዳጎየኹ። ቅድሚ ሕጂ ነጊረኩም ነይረ፣ ንዓይ ኣቦይ ካብ ኣቦይ ከም ኣቦይ ገይረ ዝሪኦ ኢብራሂም ዓማር ዝበሃል ቃዲ ናይ ጀብሃ እዩ። እሱ ከዓ ይምሂርኒ። ዘማች ትዝክሮ? ዘማች ሕብራ ሕብሬ። No፣ ዘመንፈስ ክትዝክሮ ትኽእል ኢኻ። ኩሎም ዝክሩ ብምሉኦም በዓል ወዲ ባይረ በዓል ገለ ብዙሓት። ባሻይ ክዝክሮ፣ ባሻይ challenge ገይረካ ነይረ ብዛዕባ ሓንቲ እንታይ እያ ነይራ እታ Animal Farm ትብል ወዲ ባይረ እዩ ተርጊማ ኢለ ቅድሚ ሕጂ እውን ነገረካ ነይረ እንተለካ ኮንካ ሕጂ። በዓል ኣለኹ። ክልቴና እኮ ኣባላት ናይ ትግርኛ ኣነን ወዲ ባይረን ኮይና ነርና። ይኸውን ይኸውን ግን ሰባት ምስ ሃቡኻ ባሻይ ታክስታይ ባሻይ ባሻይ ኣነ ኣብቲ ሃዳ እየ ትፈልጠካ፣ ኣብ ኮረኮን እየ ትፈልጠካ ክራር ሒዘ ናትካ ግጥሚ እታ ኣነ ተርጊመያ ኢለ፣ ኣነ ተርጊመያ ኢለ። ኣይበልከያን፣ ኣይበልከያን። እንታ ከምፃልከ ድሓን ኣብኣን ስገዳ። Challenge ገይረካ ትብለኒ። No, no, ንዓይ ኮንክን ኢለካ። እታ ናይ ተወልደ ረዳ ግጥሚ ተፃወታስኻ ቅድሚ ተወልደ ረዳ ኣብ ብሰንኪ ዮሴፍ ሓወይ after after Sorry፣ ኣይተሓዘለይ ዮሴፍ። ኣብኣ ከይደ ሕጂ ኣብኣ ክጥርንፈ እንታይ ኣድለ መሲለካ? Points ኣብዚ ሎሚ main points ከምፅየ ሕጂ እንታይ ከምፅእ ደልየ መሲልካ? ብድሕሪኡ CIA ንሕና ኣብ ሱዳን ምስ ኣተና ኣሜሪካ ወሲዳትና ዶ ጅኒ ዕፍሪት ኣነ ክሳብ 1983 ስምዓኒ ሳሙኤል፣ ኣብዚ ገዛ እዚ እቲ ዘረባ እውን ክብረት ብዘለዎ ኣገባብ ክቐርብ። ጅኒ ዕፍሪት ዶ ገለ ዝበሃል እቲ ርእቶካ ክብሮ ኢና። ናይ ካልኦት ርእቶ እውን ግቡእ ክብሪ ክወሃብ ኣለዎ please። ንዓይ ዲኻ? Yeah እቲ ጅኒ ዕፍሪት ዶ ገለ No ዝብል No ዓይነት Sorry, sorry. ኣገላልፃ Sorry, no no sorry. Yeah ሕጂ ነቲ ኣብ ሓሳብካ ምንታይ ክመፅእ ደልየ ኣብ ምንታይ ክመፅእ ደልየ ኣብ መሲልካ Emotion ድማ ኣይትእተው ዮሴፍ ሓወይ ጥልካ Thank you. معلش. ሕጂ sorry, ሕጂ ካብታ ራሳይ እንታይ ክመፅእ ደልየ GVI ወሲዳትና እትብል ሕቶ መፅያ። ሕጂ ኣብኣያ ክመፅእ ደልየ ንዓይ እዚኣ ስምዒተይ ብሙሉእ ዝተንክፈታ ስለምንታይ መስለካ እንታይ ኢልኩምኒ ሰራዊት ሓርነት ኤርትራ 1900 ኣብ ሱዳን ምስ ኣተወ ብረት ውሪዱ ብእምነት ኣነ ኣይርስዖን እየ። እንታይ ይበሃል ነይሩ መሲልካ ክንኣት ቅድሚ ምእታውና ኣሽማቶም ክጠቕሶም ክማን ኣይደልን እየ ናይ ቻይና revolution ከነካይድና ለውጢ ካይድና ክንምለስ ኢና ዝብል ሕቶ ነይሩ። ሕጂ ኣብ መንጎ ሳግምን ቲያርን እንታይ ነይሩ ፍልይ? ተሓዲስካ ምምላስ ከይተሓደስካ ምምላስ ዝብል ሕቶ ዓበይ ፍልይ ኣምፂኡ። ሕጂ ኣብዚኣ ክርስዖ ዘይደሊ ገረዝግሄር ተወልደ ተዛሪቡ ኢልኩም ነርኩም። ኣነ ገረዝግሄር ተወልደን ኣሕመድ ናስርን ኣብ ጀርመን ክትዕ ገይሮም ኣብኣ ከዓ ነይረ ኣቦ ወንበር ክነላ ኢሎም። እንታይ እያ ክትዕ ነይራ? ኣሕመድ ናስር ኣብ 1982 ድሕሪ ናይ ራሳይ እንታይ 80 ሰራዊት ሓርነት ፋሕፋሕ ይብል ይእቶ ይብል ነይሩ ምሻለካ ብጋንታታት ብሓይልታት ይእቶ። ሽዑ ሕመት ከዳዕኻ ተባሂሉ ኣነ ከዳዕ ኣይኮንኩን ጓንዴ ሒዘ ከዓ እትኽእል እዚኣ እታ ንዓይ ናይ ሕመት ኣብ ሓንጎለ ይደላ ጓንዴ ሒዘ እውን ክቃለስ ክኽእል የለን ናብታ ዳይ ነዚኣ ከዓኒ ንገረዝግሄር ተወልደ ኣብ ጀርመን ነጊረ። ኣነ እንታይ ኣምፃልኩም ድለ ኣሜሪካ ጄኔቫ ስለ ዝኸፈለት ኣለውና እኮ ኣበይ ኣለዉ በዓል ወዲ ባሻ ኣበይ ኣለዉ በዓል ወልዲ ማርያም ንሕና ሲ ብሓይልታት ተፈንጢሕና ክንኣቱ ክንቃለስ ንኽእል ነርና። ካባይ ኣትሒዝካ ንምቅጥዕመና ኣነ ክሳብ 1983 ንሕና ቶም ሰውራዊ ባይቶ ዝተባሃልና ኣብ እንዳ ጃንሰር ክንከይድ ምስ ከኣልና ጀብሃስ ፀጋማዊ ዋይ ፀጋማዊ ስለ ዝኾነት ኣይኮነትን ጀብሃ ተገጢማ። ምክንያቱ ሓደ ሓደ ግዜ ጀብሃ ብትያር ብሰውራዊ ባይቶ በቶም ናይ እንዳ ቲያር ዝነበረ ተሓሳስባ ንሓስብ ዘለናስ ብጀብሃስ እንዳ ዓብደላ include ንገብር ኣለና። እቲ ታሪክ እኳ ኢና ንጀብሃስ ንመን ኢና ንህባ ዘለና? Okay. በዓል ዓብደላ እኮ ዮሴፍ ዮሴፍ ካልእ መዓልቲ ነዊሕ هو history هو no no ፅቡቅ ኣለኻ ብኣይ ዮሴፍ ክዛረብ ደልየ ዕድል መሃቡኒ ሓንሳብ يا جماعة። ዮሴፍ ኣብ ዝሓለፈ ሰሙን እውን ዕድል እንተዳ ሂብኩምኒ ክመፅእ ከም ጋሻ ኮይነ ብዙሕ ነገራት ኣሎ ኢሉ ነይሩ። ሓደ ካብቲ ክዛረበሉ ዝኽእል እውን እዚ ሎሚ ሒዝዎ ዘሎ ብዙሕ detail ዘለዎ እዩ ዝመስል ዘሎ። ስለዚ already ቆፀራ ኣነ ደው ኢለ ክሕብረካ እየ ነናይ መዓልቲ ምኳኑ ክትዳሎ። እቲ ኣብ ዝሓለፈ ሰሙን ዝበልናዮ ይኹን እዚ ናይ ሎሚ ከማን እቲ ብደረጃ challenge ነቲ እተባህለ ናትካ ርእይቶን ገለን ኣስፊሕካ ትገልፀሉ ከም ጋሻ ኮንካ ኣብዚ ገዛ ምሳና ከተምሲ እታ ዝሓሸት ምርጫ እያ ብል ኣነ ብወገነይ። Sorry ክድምድማ እንታይ ኣድልየ መሲልካ እቲ ብረቱ ኣውሪዱ ድኸደ ሰራዊት ሓርነት ንዓድታቱ ዝተመለሰን እቲ ንኤሮጳ ዝተመለሰ ከምዚ ከማይ ገሌና ብ81 ገሌና ብ83 ገሌና ብ84 ሓደ ጌርና ኣይንውሰዶ። እዚኣ ዋላ ንሳ እታ ናተይ ንዓይ ከተምኬድን ደምሰየት ትሕርቐን ደምሰየት እቲ ብራሻይዳን ብጅኒ ዕፍሪትን ብረቱ ውሪዱ ዓዱ ተመሊሱ ዝኸደ ኤርትራዊ ብዘየገድስ ኣበየናይ ቦታ ተመሊሱ ነበር ንዓይ ንዑ ከዓ ከይደቀስኩ ዝሓድር ሙሉእ ለይቲ ተሓስቦም። Thank you ተደሊኹም ኣዛ ዮሴፍ እታ መልእክቲ ሰይድካ ኣለካ I think ብዙሕ ከም ዝበሎ ኣሚኖ ብዙሕ ኣለካ ትዛረቡ I think ጋሻ ጌርና ተቐርብናካ ይሓሽ መስለኒ። ደው ኢለ ኣነ arrange ክገብር እየ ቆፀራ መዓልቲ ክውስነሉ እየ ክንሕብረኩም። Thank you. ኣሚን እንኳዕ ድምፅኻ ስማዕና ዮሴፍ thank you. Yeah ብዝሓለፈ ሰሙን እውን ነይሩ። Thank you. Okay ኡስታዝ ሰዓድ ነዊሕ ጠጠው ኢሉ ኣሎ ንኡስታዝ ሰዓድ። ሓንሳብ ለበዋ ንእሽተይ ክበካ ኣሚኖ ምእንቲ ፅቡቅ ጌርካ ፅቡቅ እንዲኻ ተኣልዮ ዘለካ ግን ምእንቲ ንኩላና ክጥዕመና። ካብታ ኣርእስቲ ከይንወፅእ please። Yes. እታ ኣርእስቲ ትብል ዘላ መን እዩ ምብትታንን ምፅናትን ህዝቢ ኤርትራ ዝደሊ ስለምንታይ ከ? በቃ ናብዚኣ ዘተኮረት እንድሕር ጌርናያ ክትፀበልና እያ እታ ነገር ማለት እዩ። ሕጂ ንሕና መን እዩ ፀላኢና ቅድሚ ሕጂ ነይሩ ብታሪክ፣ ሕጂ ኸ ፀላኢና መን እዩ? ምናልባት how do challenge ንዕኡ ከመይ challenge ንገብሮ ወይ ከመይ ፍታሕ ነምፅኣሉ ኣብዚኣ ዘተኮረት እንድሕር ኮይና ፅሙቕ ክብለልና ይኽእል እዩ። ምስታ ርእስኻ ትኸደልና ተደይ ኮይኑ ኣነ ዝገበርኮ ኣብ ኮረኮን፣ ኣነ ዝገበርኮ ሓደ ቦታ ዘተመደብኮ ዋላ ገለመለ ክዛረብ ተኮይነ ሽግር እዩ። ባሻይ ፅቡቅ ኣለካ፣ ዳርጋ መወዳእና ኢና ግን ሕጂ ድሓን። Yeah, ኣብቲ ድመፅእ ኣኼባ እዩ ዝብል ዘሎ። ንሕና ሓፁር ክንገብረሉ ኢና ኣብቲ ኣርእስቲ፣ ወንስኻትኩም እውን ኣብቲ መዓልቲ እቲ ክትህሉ ዘለኩም መልሲ ንክትህቡ እውን ክንሕብረኩም ኢና ማለት እዩ። Thank you أستاذ سعد، إذا بتسمعني سعد، أستاذ سعد. Okay، أستاذ فيشالي سمعت؟ سمعك الله. Okay، تفضل أستاذ سعد. Thank you. ቀዲመ ምስጋና ንሓባራዊ ንቕሓት room ከምኡውን መሓደርታን፣ ብምቕፃል ናይ ሎሚ ጋሻና ተጋዳላይ ስታዝ ኩሉ ትብዎ ነርኩም ብጣዕሚ ፅቡቅ ብፅቡቅ ኣገባብ ይቕሪቦ ከየመስግንኩ ክሓልፍ ኣይክልን። ኣብ ብዙሕ ትብሎ ከማን ብዙሕ ፍልልያት የብለይን። ሓንቲ ነገር ክብላ ብዙሕ እውን ስለ ዝፀናሕኩ ገለ ተወሲዱ ይኸውን፣ ግን ክብላ ኢለ ስለ ዝሓሰብኩ ክብል ኣለኒ ማለት እዩ። ትሕዝቶ ንቕሓት ናይ ደረጃ ንቕሓት ናይ ህዝብና ትሑት እዩ፣ ትሑት ፀኒሑ ሕጂ እውን ትሑት እዩ ዘሎ። ኣብቲ ዝሓለፈ ኣብ ሓምሳታት ነዚ እውን ተመዝሚዙ ባህላ እየ፣ ንኣብነት ከም ሃይማኖት ከም ገለ ሰሪሑ እዩ። ሕጂ ብዚ ዘለናዮ መዋእል እዚ ከም ዘሎ ትብል ከምኡ እውን ክትጠቅስ ከለካ እሳያስ ኣብ ሓደ ግዜ ብሓደ መድረክ ተጠቂሙሉ እዩ። ሕጂ ከምዚ ዘለናዮ ድሕሪ ናይ 60 ካብ 60 ንላዕሊ ዓመታት ቃልስን ምሕደራ ህግደፍን ካብዚ ጉዳይ ተናጊፍና ኣለና ዶ ትብል ወይ ህዝብና ተናጊፉ ኣሎ ዶ ትብል? ምዚ ሕጂ ተረኣየ ሓድሽ ትርእዮ ኣብ ዝሓለፈ ዋርሕ ደስ ዘይብል ኩነታት ይረአ ነይሩ። ስለዚ ናትካ ርእቶ ብዚ ክሰምዕ ምፈተው። እንተ ብዛዕባ ናይ ኣብቲ ናይ United Nation ዝበልካዮ ከም ታሪክ ኣነ ዝፈልጦ USSR ኣብ ዝነበረትሉ ኣብቲ ብዛዕባ ናይ ኤርትራ ፌደሬሽን ክዝረብ ከሎ ሩስያ ወይ ከዓ ወኪል ናይ ሩስያ ይቃወም ከም ዝነበረን፣ ዝሓብደ ናብ መጨረሻ ሓንቲ ብሂል ወይ ሓንቲ ኣብነት ሂቡ ነይሩ። እዚ ሕጂ ዝግበር ዘሎ ፌደሬሽን ዝበሃል ናይ ኮተሊክ ቃል ኪዳን እዩ ማለት ፍትሕ ዘይብሉ ኢሉ ከም ጠቀሶ ይግለፅ እዩ። ኣብዚ ኣፍልጦ ተሎካ ክትገልፅ ይደልየካ ማለት እዩ። እንተ ብዛዕባ ኢትዮጵያ ካብቲ ዘሎኒ ፍልጦ ኢትዮጵያ ቅድሚ ኤርትራ ፌደሬሽን ምቕራና ዘመናዊ ቅዋም ኣይነበራን፣ ፍትሒ ብሄር ወይ ገለ እዩ ነይሩ። ድሓር ብጉያ ጉያ ናይ ጃፓን ቅዋም ኣምፂኦም ከም ተጠቀሙ ይግለፅ እዩ። እዚ እውን እንተዘይ በፂሕካዮ ክትሪኦ ክትፈልጦ ደልየካ። ስለዚ ሓደ ካብቲ ለማቕነ ዝገርመኒ ዘሎ ኣብይ ዓርኪ ኢሳያስ ናብ ከባቢ ሃገራት ቴሌፎንን electricity ን ይሸይጥ ኣሎ፣ ንበዓል ኬንያ ንበዓል ገለ ኩለን ጅቡቲ ይብል ኣሎ። እዚ ኩሉ ዕርክነት ከለዎም ኤርትራ ኣይትጥቀስን ኣላ። ኢሳያስ ስለዘይሓተተ ድዩ ወይስ ኣየድልየናን ኮይኑ ተረኪቡ? እዚኣ እውን ውስኽ ከተብለላ ደልየካ። የቐንየለይ ክብል ይደሊ። أستاذ سعد، ممكن تقول النقاط بس بالعربي؟ والله بحاول اذا قدرت يا اخي. تفضل. لانه لو نقص شيء بنساعد. خلاص كويس، يعني انا بحاول لغايه سؤالي هو كالاتي، لانه مستوى الوعي الشعبي أو لشعبنا للشعب الاريتري في خمسينات مستواه كان لا يحمد. الدور الديني لعب دور كبير في عملية دمج إريتريا أو كمان إريتريا عن منعها من نيل الاستقلال. ف ومن خلال النضال 30 سنة وأكثر من 30 سنة تحت النظام في أسمرة، شعبنا عانى ما يكفي. ففي هذه المرحلة هل ترسبات حق التعنصر الديني موجود ولا لا في وقت الحاضر؟ وأيضا على أساس ما تنسى الظروف اللي حصلت ولا لا زالت قاعدة تحصل في إثيوبيا، هل من أشياء زي كده شاهدت ولا لا؟ أما بالنسبة للموقف الروسي أو الاتحاد السوفيتي في تلك الفترة، ممثل الاتحاد السوفيتي في أيام مناقشة موضوع إريتريا كدولة أو دمجها كدولة فيدرالية مع إثيوبيا، أعتقد كان يعارض، وبعد ما اكتملت هو كان أدى رأي هذا قران يعتبر قران كاثوليكي، قال لا ما في طلاق، وده فعلا حصلت وعانينا فيها ونادرنا فيها. فهل عندك معلومات عن هذه أو كمان تعمل بحث؟ قلت له. أما بالنسبة في تلك الفترة إثيوبيا بحد ذاتها ما كان عندها دستور، وبالجري جري جابوا دستور اليابان وترجموه على أساس يكون على مستوى في تلك الفترة لكي إريتريا تكون تحت الفيدرالي إثيوبيا. وأخيرا سألت أنه إثيوبيا قاعدة تبيع أو قاعدة تعرض لدول الجوار خدمات هاتفية وخدمات الكهرباء، وذكروا الدول لكن ما شفت إريتريا. هذا الغياب فيه هل هي إثيوبيا نست ولا في حاجة ثانية؟ سؤال للأستاذ أو المنادل برهان رده، وشكرا. رقم رفيقه هو سياس، قلت أيوه. أيوه أبي طبعا رفيقه يكون صديقه، ما قاعدين نشوفهم يعني. شكرا شكرا أستاذ سعد. okay، أكون إن شاء الله وصلت المعلومات. لا لا وصلت وصلت. الناس اللي قدرت نظم ምስ ሰብ ዘይቁፀሩ ሰባት ኣይትቁፀረኒ ኢኻ ሓራይ at least ኣነስ ንዓኻ እየ ዝመስል። ብርሃነ እተን point ብትግርኛ እዩ ተዛሪብዎን ፅቡቅ ሒዝካየን ኣለካ። ምናልባት ሓንቲ ኣብዚ እዋን እዚ ሲ እንታይ ትብሎ ኢሉ እዚ እዋን እዚ ዝተቀየረ بس የለን። ግደፍ ኣይገለፅኩኻን ጌጋ ተረዲእካ ንኸይትኸውን ተጋዳላይ ብርሃነ። No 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 ንዓኻ ይኮንኩን ኣነ ንመሓመድ ናስር እየ። መሓመድ እንታይ ገይረ? ረፊቁ ኢልካኒ በቃ እንታይ ግበርኩ? رفيق comrade ማለት كويس okay بالعربي okay. ሕጂ እተን ሕቶታት ኣረሲዕካኒ ሕጂ ርኢኻ። እታ ሓንቲ ኣብዚ እዋን እዚ ኸ እንታይ ትብል ዝበልካ መስለኒ ነይሩ፣ ተተጋግየ ተጋጊኻ በለኒ። ኣብዚ እዋን እዚ ንህዝቢ ኤርትራ ዋላ ሓንቲ ፍልልይ የብሉን ካብቲ ናይ ቀደሙ ክሳብ ሕጂ፣ ቀፃልነት ናይ 1941 ዳ እምበር ሓድሽ ነገር የለን፣ ፈፂሙ ሓድሽ ነገር የለን። ካልኣይ ብዛዕባ ናይ መንግስቲ ኢትዮጵያ ከዓ ሓቲትካኒ። ሃይለ ስላሴ ይኹን ዋላ እቶም ቅድሚኡ ዝነበሩ ፍትሃ ነገስት ይኸዱ ከም ዝነበሩ ፀቢቐ እፈልጥ እየ። ግን ኣብ 1955 ሓንቲ ነገር ክትዝክራ ዘለካ፣ ኣብ 1931 ዓመተ ምህረት ንሃይለ ስላሴ ናብ League of Nations ንክኣቱ ሓደ ሕጊ ግበር ኢሎሞ ነይሩ። ግን እቲ ሕጊ እቲ መስፍናዊ እዩ ነይሩ still completely፣ ግን ከም ሕጊ ገይሮም ቀሪቦሞ ኣብ League of Nations ከዓ ኣትዩ ነይሩ። ድሓር ኣብ 1955 ዓመተ ምህረት እታ ናይ League of Nations ዝነበረት ኤርትራ ዘይነበራ ማለት እዩ፣ ኤርትራ ዘይነበራ ቀዋሚ እያ ነይራ ኣብቲ እዋንቲ። ኣብ 1955 still እቲ ትብሎ ዘለካ ፍትሃ ነገስት ዝበሃል ሕግታት ይኸይድ እዩ ኩሉ ግዜ ነይሩ። ዋላ እውን ዳሕራይ እውን ከይዱ ነይሩ ሃይለስላሴ ክሳዕ ዘሎ ኩሉ ግዜ ከምኡ እዩ ዝኸይድ ነይሩ። ቅዋም ግበር ኢሎም እዚ ከዓ ቅዋም ክገብር ከሎ ኣብቲ እዋንቲ ብሽሕን ትሽዓተ ሚእትን ሓምሳን ሓሙሽተን እዩ ነይሩ። እዛ ቀዳመይቲ ሕጊ ዋላ ኩላ ከምፅኣልካ ክእል እየ እተን ሕግታት እተን እታ ቅዋም ናይ ሽዑ ዝተገብረት ናይ ሽሕን ትሽዓተ ሚእትን ሓምሳን ሓሙሽተን ከምፅኣልካ ክእል እየ ግን እታ ቀዳመይቲ ቅዋም እያ ንዓይ ኣገዲሳትኒ። እታ ቀዳመይቲ ዓንቀፅ እያ ኣገዲሳትኒ። እታ ቀዳመይቲ ዓንቀፅ ከዓ እንታይ ከም ትብል ዝነበረት ሓንቶይ ገሊፀ እየ ነይረ እንድሕር ትሰምዕ ነይርካ ኮንካ ዘይኮነ ከነንብባ ንኽእል ኢና ሕጂ እውን that means ኤርትራ ኣብ ትሕቲ ቁፅፅር ናይ ኢትዮጵያ ክትኣቱ ከም ዘለዋ ዝገልፅ ዓንቀፅ እዩ። ስለዚ ሃይለስላሴ ዓንቀፅ እዚ ክስታይ ገይሩ እዚ እቲ ቅዋም ተኣቂሙ ኣብ 1957 ዓመተ ምህረት ንመጀመርያ ግዜ ብህዝቢ ዝምረፅ ፓርላማ ገይሩ ካብ ኣስመራ ሸውዓተ ሰባት ተመሪፆም ከይዶም። እዚኣ ክንርስዓ ዘይንኽእል ነጥቢ እያ። ስለዚ እቲ ፓርላማ ምግባር ብህዝቢ ዝተመርፀ ዝበሃል ድሓር እውን እቶም ፓርላማ ዝተመርፁ ከማን ተቃውሞ ዘስምዕዎ ነይሮም ንሃይለ ስላሴ ብዙሕ ነገራት ኣሎ ኣብኡታት ክኣቱ ዘለኹም ግን እታ ነገር ከምኣ እያ ከይዳ ማለት እዩ። ሳልሰይቲ ዝሓተትካዮ ብዛዕባ እዚ ኤሌክትሪክ ኢሳያስ እኮ ሃገርና ክትፀንት እዩ ዝደልያ ሓንቲ ኣብረ ይትንክፍ ነይሩ ብክልተ ክልተ ፅንተት እዩ ካይዱ እታ ቀዳመይቲ ፅንተት ናይ ኢኮኖሚ ፅንተት እዩ ዝበሃል እዩ ገይሩ ኢልዋ ሓቁ እዩ ተጋገየን completely ኣዕንዩና እዩ ብቀዳማይ ናይ ኣስመራ ከተማ ፅርግያ ነርናሲ በዓልቲ ቤተይ ሪኣታ ካልኣይቲ ከዓ ሓው ግርማይ ሰዲዱለይ ሓንቲ no ሓው ግርማይ ድዩ ሰዲድዋ no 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 ብርሃነ ዝበሃል ኣሎ ኣብ በርሊን ብርሃነ ሰዲዱለይ ድሓርታ ናይ ኣስመራ ሪኣታሳ ነዚኣ እናሓለምኩ ክነብር ኣለኒ ትብል ነይራ ነዚኣ እናሓለምኩ ክነብር ኣለኒ ምክንያቱ ኣስመራ ፅብቕቲ እያ ንሳ ናይ ሰብዓታት ወራዝ እታ ሓንቲ ግን መሃነታ ዝጠፍኣ ኤርትራ እዛ ኢሳያስ ዘለዋ ሕጂ ኣስመራ ማለት እዩ። ሕጂ ኢሳያስ ኤሌክትሪክ ኣብ ኤርትራ ምፍጣር ክፈጥር ይኽእል እዩ ባዕሉ። ብዙሕ መንገድታት ኣለና ኤሌክትሪክ ንፈጥረሉ ንኽእል ኣብ ማእኸል ኤርትራ የት ክፈጥር ኣይደለየን። ስለዚ ክፈጥር ስለ ዘይደለየስ ክገዝእ እንተ ንፅበዮ ኣለና ኮይንና ካብ ኢትዮጵያ እዚኣ ካልእ ነገር እያ። ስለዚ እቲ ግን ክሸይጥ ኣሎ ምእንቲ ሃብቱ ክረክብ ኢሉ ኤሌክትሪክ የፍሪ ኣሎ ኤሌክትሪክ ኣፍርዩ ከዓ ይሸይጥ ኣሎ ማለት እዩ ስለዚ እዘን ሰለስቲኤን እንተን ሕቶ ነይረን ከም ከም ዝተረዳእኒ እንተ ኣለዋ ኮይነን ካልኦት ምናልባት ኣለዋ ድን ካልኦት ሰለስቲኤን እየን ነይረን محمد ناصر يحاول كده بس ترجمة ቅድሚኣ ንእሽተይ ንባሻይ ክብሎ ዝደሊ ንእስራኤል ዳ ተንኪፈዮም እንደ ኮማንዶስ ኢለ ክጅምር ከለኹ እስራኤላውያን ንኤርትራውያን ንምብትታን ኢሎም ዝመፁ እዮም። እስራኤል ማለት ኣሜሪካ ምዃኑ ሲ ሚእቲ ካብ ሚእቲ ንረጋግፀሉ እዩ። ብዛዕባ ሃፀይነ ኩሉ እቲ ክብሎ ዝፀናሕኩ ካብ መጀመርያ ክሳብ መጨረሻ ብተርታ ኣሜሪካውያን እንታይ ግደ ከም ዝነበሮም ኣብ ውሽጢ ኤርትራ እየ ዝገልፅ ነይረ። ምስ ኣሜሪካውያን ማለት ከዓ እስራኤላውያን ከም ንስኻ ዝበልካዮ ምሳኻ ዝሰማማዕ እየ። ምስ ኣብርሀ ሓንቲ ነገር ነይራ ክዛረባ ዝደለኹ እንታይ ምዃና ክርስዕ እያ ግን መብዛሕትኡ ፅቡቅ ኢኹም ተዛሪብኩም ማለት it was perfect okay ናባኻ thank you ብርሃነ تفضل معلش امين اخوي قول له براك والله ما مسكتهم انا كنت بسجل شيء في ال... انت ما مسكت يعني الكلام اللي قلته انا ايوه انت اسكت انت መጀመርያ ጥራሕ ሓንቲ እንተ ሃበና ካብኡ ክቅፅሎ ባዕለይ ኣብዚ ሕጂ እዋን ከ ህዝቢ ኤርትራ እንታይ ትብሎ ቀደምሲ ካልእ እዩ okay ከምኡ እዩ ዝብል ነይሩ ስለዚ ዋላ ሓንቲ ፍልልይ የብሉን መሊሱ እዩ እናፀነተ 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 እዩ ዝኸይድ ዘሎ እምበር ዋላ ሓንቲ እቲ ከምዚ ብርሀ ዝበሎ እቲ ምጣኔ ሃብቲ ፀኒቱ እዩ የለን እቲ ህዝቢ ግን እናፀነተ ብርሃነ ኣይሓዝካን እንተ ሕቶ ናተይ ነይራ መስለኒ እንድሕር ዘይሓዝክዋ ኮይኑ እቲ ደረጃ ንቕሓት ናይ ህዝብና ኣብቲ ግዜ እቲ ትሑት ስለ ዝነበረ እቲ ጉዳይ ናይ ሃይማኖት ግደ ተፃዊቱ እዩ ኣሉታዊ ግደ ተፃዊቱ እዩ ድሓር እውን ባዕልኻ ክትብሎ ፀኒሕካ ኢሳያስ እውን ኣብ ሓደ መድረክ ተጠቂሙሉ እዩ ሕጂ ከብዚ መድረክ ዘለናዮ ምስዚ ሕጂ ኣብዚ ከባቢና ዝረአ ዘሎ ክረአ ዝፀንሐን ወይ ዝሓገየን ከመይ ኣሎ ኩነታት ህዝብና ካብዚ ተሓፂቡ ዘሎ ወይስ ኣሎ እዚ ከምዚ ዓይነታት ኣረኣእያ ክብል ማለት እዩ። ኣይሰማዕካዮም ዲኻ? ትግርኛ ኢና ክብሉ ቀንዮም ነይሮም፣ ኣጋዝያን ኢና ዝብሉ ተሲኦም ነይሮም፣ ምስ ትግራይ ክንከይድ ኢና ዝብሉ ተሲኦም ነይሮም። እዚ ትግራይ ምስ ተሳዕረ ንሕና እዞም ተቃወምቲ ተዓዊትና ኮይና እንታይ ማለት እዩ? የለውን እዚኦም ወያኔ ዝበሃሉ የለውን፣ እቲ ትግራይ ዝበሃል ዘረባ ክጠፍእ እዩ፣ ቃልሲ ናብ ኣስመራ ዝኸይድ የለን እንትርፎ ብኣና እንተዘይኮይኑ። ስለዚ እቲ ነገር ኣብዚ ቀረባ ግዜ ብፍላይ ኣብዚ 2 ዓመት ዝነበረ ኩነታት፣ ቅድሚኡ ከማን እዩ ጀሚሩ፣ ኡይ ንብል ነርና፣ ምግቢ ሰምዓና ሰብ ስኢና ነርና። ስለዚ እንታይ ሞ ክብለካ እየ ደኣ፣ ዋላ ሓንቲ ብዙሕ ነገራት እዩ ተገይሩ ነይሩ ማለት ምፍልላይና ንክፍጠር ዝግበር ዝነበረ ቃልሲ እዩ፣ ካልእ ኣይኮነን። I hope መሊሰልካ ክኸውን ሕጂ። Yeah. ሰዓት መሊሰልካ ዶ? Thank you, thank you ብርሃነ፣ thank you. Yeah, welcome. Okay، اخ مناضل برهان بيقول نرد الاخ سعيد، بيقول الصح سعيد هو طبعا سؤاله كان التطرف كان الطائفي. سعد، سعد. آه سعد، sorry سعد. التطرف اللي كان في الأربعينات دخلنا في حد خلانا نتوحد مع إثيوبيا، التطرف الديني والطائفي اللي كان حاسة تقول في موجود في وقتنا الحاضر. قاعد يقول برهان، قاعد يقول ما طبعا في كان يقول تقراي تقرينيا اجازيان دو شو ده، الكلام ده كله موجود قال، بس في أربعينات حاولوا، بس الثورة الإريترية فشلته ولا زال قاعد نفشله. وحس كمان القان يقولوا مع تقراي عايزين ننادل مع تقراي ونخش بالتانك بتاعتهم اريتريا ومش عارف التقراي تقرينيا، وده كله حصل كمان. وحس كمان زي ما شفتوا انت تاريخيا، وان شاء الله حيظهر وقاعد يفشل وفشل وان شاء الله حيفشل، ونحن still في نضال وان شاء الله. فهمتني قاعد يقول لك. شكرا. شكرا استاذ محمد ناصر. Okay ሓው ፍሻሌ ንዓኻ። Okay የቐንየለይ ኣሚኖ። ኣቐዲመ ክብሎ ዝደሊ ሓው ብርሃነ፣ ብፃይ ብርሃነ፣ ናይ ታሪክ ኣፍልጦን ምስናድን ኣብ ርእሱ ናይ መሓዝን ካብቶም ልሉያት ሰብ ምኳኑ። ሬድዮ ኣለካ መስለኒ። Background sound ኣለካ። ሬድዮ ኣለካ ገለ ኣለካ። ሕራይ ሕራይ፣ yeah yeah፣ ሓቅኹም ሓቅኹም፣ ክዓፅወለኒ። Okay ፅቡቅ። ሕጂ እንታይ እየ ዝብል ዘለኹ፣ እዚ historical ጉዳይ ስለ ዝኾነ ብርሃነ ካብቶም እንተኾነ ብፅሑፍ ካብ ኣብ ርእሱ ክስንድ ዝኽእል ሰብ ምኳኑ ኣነ ብኣካል ስለ ዝፈልጦ ብጣዕሚ እዩ ኣገዳሲ። ከምዚኦም ዝኣመሰሉ ሰባት ብዙሓት እንተዝህልውና ከዓኒ ሰነዳት እውን ጨቢጥና እውን ገለ ታሪክ ክንሰርሕ ምኽኣልና ማለት እዩ። ስለዚ ኣነ በዚ ምስጋናይ ከቅርበሉ ይደሊ። ሓደ ነገር ግን ንሕና ንብል ዘለና እቲ ስርዓት ኢትዮጵያ ሃይለ ስላሴ ካብ ዓዲ እንግሊዝ ክምለስ ከሎ ሓደ ስርዓት ክተክል ከሎ፣ እዚ ንዝንግዖ ዘለና ኤርትራውያን እዮም እቶም ቀንዲ ንዕኡ ክማርሕዎ ኢሎም። ክሳብ 16 ይበሃል፣ 13 ይበሃል፣ ግን ሓደ ፕሮፌሰር ቅድሚ 4 ዓመት ኣብ ዓዲ እንግሊዝ ሞይቱ፣ እቲ ዝለዓለ ናይቲ ሽማግለ ዝመርሕ ዝነበረ ካብቶም ቀንዲ ንሃይለ ስላሴ ነቲ ስርዓት ክተክሉ ዝገበርዎ እዮም። እዚ ክግበር እንተ ደኣ ተኻኢሉ ሽሙ ተነገርካና ፍሻላዊ ሽሙ እንተ ትዝክሮ ማለት እዩ እንተኾነ። ብልክዕ ሕጂ እኳ ኣይዝክሮን እየ፣ ግን ብዙሓት ማለት ኣብቲ ታሪክ ኣሎ እንድዩ። ድሓል ናብኡ እውን ክመፁ እየ፣ መን እዮም እቶም ኤርትራውያን ከማን እቶም ምሁራት ዝበሃሉ ከም በዓል ሎረንሶ ታእዛዝ፣ ብፍላይ ካቶሊክን ከኒሻን እዮም እቶም ምሁራት ኣብ ኤርትራ ዝነበሩ ንሃይለ ስላሴ ስርዓት ከታኽልዎ ተባሂሎም ነቲ ስርዓት ደው ዘበሉ። እዚ ኣብ ታሪክ ናይ ኢትዮጵያ እቲ ዝለዓለ ባይታ ዘለዎ እዩ። ሎሚ እዚ ዘሎ ኣብ ኢትዮጵያ ድሕሪ ሃይለ ስላሴ ግን ነዚኦም ከልዕሎም ክማና ይደልን ሓደ። ስለዚ እዚኦም ምሁራት እዚኣቶም ከም በዓል ሎረንሶ ታእዛዝ እንድሕር ናብ ኢትዮጵያ ንሃይለ ስላሴ ድሕሪ ምምላሱ ይተኽልሉልዮም። ኤርትራ ናብ ኤርትራ ኤርትራ ናብ ኢትዮጵያ ክትኣቱ እቲ ቀንዲ መስርሕ ኣብዚ ባይታ እዚ ተሰሪሑ ዝብል ዕግበት ኣለኒ ኣነ። ስለዚ ቀሊል ኣይኮነን 16 ኣብ ዓለም ምሁራት ዝተለለዩ ሰባት ንኢትዮጵያ ደው ከብሉ ከለዉ ክንድኡ ዝኣኽሉ ነይሮም ድዮም ኣብ ኤርትራ እንተደኣ ተባሂሉ ከኣኒ ኣይነበሩን ብዓይኒ ሓቂ ክንሪኦ እንተደኣ ኮይንና ብቁሩብ ሓያል በዳሂ ቃልሲ ዘካየዱ በዓል ኢብራሂም ስልጣን እዮም ነይሮም። እዚኦም ከኣኒ እቲ ኣብ ኢትዮጵያ ዝነበረ ተደኲኑ ንኤርትራ ንኢትዮጵያ መንግስቲ ዝሰርሐን እቶም ኣብ ኤርትራ ዝነበሩ እውን ከምኡ ኣረኣእያ ዝነበሮምን እዮም ቀንዲ ናብዚ ንኢትዮጵያ ክትሕወስ ዝገበርዋ ዝብል ዕግበት ኣለና ኣነ። እዚ ደሓን ኣብኡ ከሕጽሮ። ካልኣይ ብዛዕባ ንሕና ብፍላይ ጀብሃ ናብ ሱዳን ምእታዋ ድሕሪኡ ዝመጸ ድሕሪ ናይ ራሳይ ኩነታት ቅድሚ ራሳይ እውን ነዊሕ እዩ ኮይኑ ልዕሊ ዓመትን ፈረቓን እዩ ከይዱ። ዓመትን ፈረቓን ክኸይድ ከሎ ሓይልታትና ናብ ንውሽጢ ከነእቱ እናኸኣልና ኮለና ብሰንኪ ዘይምውህሃድ ናይቲ ኣመራርሓን ናይቶም ካድራትን ክኣቱ ኣይከኣለን። ሓደ ቁሩብ ክፍሊ ጥራይ'ዩ ኣብ ጋሽ ዝነበረ ማለት እዩ። ኣብ 83 ኣነ ባዕለይ ካብዚ ንማሕበር መንእሰይ ወኪለ ከይደ ካብ ኮረኮን እቲ ብሳግም ዝነበረ ሸነኽ ወይ በቲ እዋን'ቲ በቲ እናተባህለ ዝግለጽ ዝነበረ ንሱ ቅድሚ ሰለስተ መዓልቲ ኣነ ኣብቲ ቦታ ምብጻሐይ ከይዱ ጸኒሑኒ ማለት እዩ። ክቡር ሓው እዚ ሻለ ነነ ጽንሓኒ ታሪኽ ኣይኮንኩን ክገብር ደልየ ስለዚ እቲ ጉድለትና ተፍቂድካለይ ምናልባት እንታይ መስለካ ነዚ ጉዳይ እዚ ሲ ብዕምቀት ንክንዛረበሉ ንዮሴፍ ከም ጋሻ ክነምፅኦ ኢና ባሻ ይኹን ጽቡቅ ብርሃኑ no no ጸገም የብለይን ኣነ እውን ኣብቲ ናይ ዮሴፍ እየ ኣብ እኮ እውን ክድርዕ ደልየ okay እሱ ከሕጽር እሱ ከሕጽረልካ ከሕጽሮ እየ ኣሚነ ሓወይ ከሕጽሮ እየ ኣሚነ ምክንያቱ ጉድለትና ንሕና ጉድለትና መዚንና ዲና ካብቲ ቀንዲ ሽግር ካድራት ናይ ጀብሃ ኣብ ናይቲ እዋንቲ ካድራት ነቲ መሪሕነት ጥራይ እዮም ዘሰክምዎ ክሳብ ሕጂ ከኣ ከምኡ ከምኡ እዮም ዘለዉ እዚ ግን ሓቂ ኣይኮነን ኣነ ምስ ናይ ዮሴፍ ዝሰማማዕ እየ ካድራት ናይ ጀብሃ ኣነ ባዕለይ ክልተ ወርሕን ክልተ ሰሙን ናብ ሱዳን ክገብር ከለኹ ብዛዕባ እቲ ቃልሲ ዘይኮኑ ዝዛረቡ ነይሮም ካርታ ክጻወቱ ይውዕሉ ነይሮም ስለዚ እዚ ጉድለት እዚ እውን ተዓቢጡ ኣሎ ነዚ ጉድለት እዚ ከይዐረና ከኣ ክሳብ ሕጂ ንኸይድ ኣለና ሕጂ እውን ቃልስና እኳ ኣሐዲስናዮ ነይርና ኢና ቀሊል ቃልሲ ኣይኮናን ኣሐዲስና ምክንያቱ ብጽንዓት ናይቲ ሓፋሽ ዝተተኽለ ሓያል ውድብ እውን ፈጢርና ነይርና ሰውራዊ ባይቶ። ኬድና ኬድና ግን ከመይ ዶክተር ሃብተ ዝብሎ ኣብ ዓሰርተ ዓመት ዘዋር ናይ ደም ጸገም ኣለዎ እዚ ውድብ ኣብ ዓሰርተ ዓመት ዓሰርተ ዓመት ሽግር ኣብዚ ውድብ ይመጽእ እዩ እዚ ቃል ናይ ዶክተር ሃብተ እየ ዝዛረብ ዘለኹ ልክዕ ኣብ ዓሰርተ ዓመቱ ከኣኒ እቲ ሰውራዊ ባይቶ ናይ ምፍልላይ መጺኡ እሱ ዝበደሃና ድሕሪኡ እውን ክንቅጽል ክኢልና ኔርና ዋላ ክልተ ንኹን እንተኾነ ግን ኣብዚ እዋንዚ ኣለና ዲና እንተ ኢልና የለናን ሕጂ ኣብቲ ቀንዲ ሕጂ እንታይ ኢና ክንገብር ዋላ እዚ ሕጂ ክጥቀስ ዝጸነሐ ክንገብሮ ንኸእል ንሕና ጉድለትና ኣሚንና ብጉድለትና እንተ ክንተኣማመን ክኢልና ክንከይድ ኢና ብዓብዩ ዓብዩ ኣብ መንጎ ኢፒዲፕን ኣብ መንጎ እቲ ካልእ ተጋድሎ ሓርነት ኤርትራ ዘሎ ጸገም እሱ ክፍታሕ ኣለዎ። ፍሻለ sorry ኣይትሓዘለይ okay totally okay ካብ ኣሚነ። ትምህርትና ወጻኢ ስለ ዝኾነ ነነ ኣብ ድሓን ዝመጽእ okay ግዜ ግን ኣብኡ ብዝኾነ ኮይኑ ሽግርና ክንፈትሕ ከምቲ ኩሉ ግዜ ኣሚኖ ውን ትብሎ ውሽጥና ኣጻፊፍና ኣጻሪና ክንከይድ ኣለና ኢለ በዚ ክዓጽዎ ይፈቱ። የቐንየለይ። Thank you ፍሻለ sorry ኣብ ዝመጽእ ግዜ ሰፊሕ ዝኾነ ክትዕ ኣብኣ ክካየድ እዩ። okay ዮሴፍ እስኪ እንታይ ኢኻ ክትብል ደሊኻ ኣብዚኣ? ኣነ ቁርብተይ ክዓርፍ ደልየ ነይረ ግን ናይ መጨረሻ ዘረባ ክዛረብ ደሊ። ዮሴፍ ተስፋ ኣለም መጨረሻ ኣልዒሉ ኣሎ። no no ንፊሻለ ደሓን ክምልሰሉ እየ ንኣያይ ብርሃነ ገዲፈ ኣለኹ ግደፎ ክዛረብ ክሰምዖ ዘለኹ። okay alright ፊሻለ ኣንቶይ ስእሊ ቅሪበ ነይረ 16 ሰባት ዝኾኑ ስእሊ ናይ ኢትዮጵያ መብዛሕትኦም ከዓ ኤርትራዊ ተወላድነት ዘለዎም። ማለት confound ኣይትገብሮ ኢኻ እቲ ምውላዱ ብኤርትራ ኢትዮጵያዊ ክኸውን ይኽእል እዩ። እቲ ኣብ ኤርትራ ዝተወልደ ካልእ ኣበ መንገሻ ክወስድ እየ ጎጃሜ እዮም ከመይ ዝኣመሰሉ ግን ጩድ በሉ ኤርትራዊ እዮም ወይ መን ሽሙ ክወስድ እየ እዚ ኣስረስ ተሰማ ክወስድ እየ ጎጃሜ እዩ ግን ንኤርትራ ዝቃለስ ዝነበረ ሰብ እዩ ምእንቲ ኤርትራ ከዓ ብዙሕ ሰራሕ ዝሰርሐ እዩ ስለዚ እቲ ኤርትራውነት ዝበሃል ኣነ ኤርትራ ናተይ እያ ንዓኻ እየ ዝሞተላ ኣብ ትብለሉ እዋናት ኣብቲ እዋንቲ ኤርትራውነትካ ኣለካ ማለት እዩ። ኣነ ኢትዮጵያዊ እየ ንኢትዮጵያ ክሞተላ እየ እንድሕር ትብል ኮንካ ከዓ ከምኡ ትኸውን ማለት እዩ። ስለዚ ሎሬንሶ ታእዛዝ፣ ተድላ ባይሩ፣ ገብረ መስቀል ብዙሓት እዮም ካልኦት እውን ኣለዉ። ኣነ ኣስማቶም ኣብ ሓደ ኣብ ካልእ ቦታ ሒዘዮ ኣለኹ። እዚኣቶም ኩሎም ንኢትዮጵያ ዘገልግሉ ዝነበሩ እዮም። ሓደ ግዜ ሲ እቲ ኣብ United Nations ክትዕ ኣብ ዝካየደሉ ዝነበረ ምስ ኢብራሂም ስልጣን ይዛረቡ ነይሮም። ድሓር እንታይ ኢሎም ሓቲቶሞ ንኢብራሂም ስልጣን በዓል ኣክሊሉ በዓል እሳት በዓል ሎሬንሶ ታእዛዝ ማለት እዮም ንሳትኩምሲ ምሁራት የብልኩምን ከመይ ጌርኩም ከተመሓድሩ ኢኹም ሃገርኩም ኢሎም ምሁራት ኣለዉና እኮ እዮም ኣብዚ ምሳኹም ከማን ኣለዉ ኩሎም እቶም ኤርትራውያን እዮም ኣብዚ ምሳኹም ዘለዉ ኢሉ ትሽዓተ ካብኦም ኤርትራውያን እዮም ኢሉ ስለዚ ንሳቶም ስልጣን ድዩ እብራሂም ስልጣን ከምኡ ኢልዎ እብራሂም ስልጣን ፅባሕ ምናልባት ከም በልኩም እየ ንሳ ኩላታ ዝበላ ንሱ እንተ ዕድል ረኺብና ኣብ ዓርቢ ወይ ኣብ ቅድም ኣቢልና ወይ ዳሕራይ ፀኒሕና ማለት እዩ ትሕቲ ጋሻ ከመበልኩም እየ ኩላ እንድሕር ደሊኹማ ከስማዕኩም ይኽእል እየ ስለዚ እንታይ ኢሎሞ እንታይ ኢልዎም ንሕና እዞም ምሳኹም ዘለዉ ኤርትራውያን ሲ ናባና ክመፁ ክእሉ እኳ እዮም ብዙሓት ንወፃኢ ዘገልግሉ ኣለዉ ኢሎሞም እብራሂም ስልጣን ግን ንሳቶም ንኢትዮጵያ እዮም ዘገልግሉ ነይሩ ኢትዮጵያውያን ኮይኑ ኣይስምዖም ነይሩ that's the point ስለዚ ሲ ግን ኣነ እኮ እሱ እየ ዝብል ዘለኹ ብርሃነ ኢትዮጵያውያን ኮይኖም ንኢትዮጵያ ዘገልግሉ ወለድኦም ግን ናይ ኤርትራ እዚ ክጅም እዚ ክኸይድ ከሎ ኤርትራስ ናብ ፊሽ ኢትዮጵያ ፊሽ ክትወሲ ሕጂ ዶ ኣገዳሲ ከቋርፀካ ነይሩ እየ ዝብል ፊሽ ዘለኹ ፊሽ ሕጂ ቀጥለ ከቋርፀካ እየ okay ኣነ ወዲኤ ናይ ናይ ወዲኤ ኣብ ኣብ ናተይ መድረክ ስለ ዝኣተወ ኣብታ ክስታይ ሕጂ እታ record ዕፀዋ ኣይትዕፀዋ ኣይገልሽን እንታይ መስለካ ፊሽ ሕጂ personal ክስታይ ንገብር ኣለና ይፍቀደኒ ድዩ admin ናይዚ ገዛ no ቅድም ኣነ የመጨረሻ ዕድል ንተስፋ ኣለም ክህቦ እየ ብድሕሪኡ እቲ ድሕሪኡ live ኣነ record ንዓፅዎ ኢና record ጠጠው ከብልዎ yeah okay ተስፋ ኣለም ብርሃነ ንክስታይ ተስፋ ኣለም ትዛረብ ኣብ ካልእ discussion ስለ ዝኣተወ ገዲፈዮም ንክልቲኦም no sorry problem ተስፋ ኣለም ክንቦሞኒ ክንዓፁ እቲ live ናትና تفضل ተስፋ ኣለም okay شكرا ከመይ ኣለኹም? ደንጊየ እኳ ኣትየ ከም ምእታው ግን ሕቶ እያ ናተይ እቲ ኣርእስቲ ዳርጋ ኣብ ምድግጋም ክሰምዖ ፀኒሐ ዳርጋ ዋላ ሓሊፍኒ እንተኾነ ግን ኣብቲ ዛዕባ ክኣቱ ኣብዚኣ ናይ ሓውና ወይ ናይ ኣቦይ እውን ክኸውን ይኽእል እዩ ብርሃነ ረዳ ኤርትራ ኣብ 41 ኣሎ ኢሉ ከመይ ኣይተረዳእንን ትሕቶ ከነፅራ እዚ ፖለቲካዊ ወድዕ ናይ ኤርትራ ሃገራውን ምምስራት ሃገርሲ ሓደ ውፅኢት ኣይኮነን ድዩ? ኣብ 41 ብናይ ምክልባት ህዝቢ ድዩ ኣብቲ ናይ 41 ኣሎ ዝበሃል ዘሎ ወይስ እዚ ፖለቲካዊ ናፅነት ናይ ኤርትራ ወይ እዚ ልኡላውነት ኣይተኣመነሉን? ብቃልሲ ከመይ ማለት እዩ? እዚኣ ክፈልጥ ደሊ የቀኒየለይ። thank you ተስፋ ኣለም تفضل ብርሃነ ብሕፅር ዝበለ መልሳ። ኣብ ዘረባይ እንተ ርኢኻ ኮንካ እንታይ ኢለ ነይረ መስለካ ኣበይ ከይዱ ከመይ ክብሎ እየ ታዚ ኣብኡ ከለካ ትዝክሮ እንተ ኣብኡ ከለካ ግዜ ኣብኡ ከለካ በሎ። ህዝቢ ኤርትራ ሲ እዚ ኩሉ ክግበር ከሎ ሱቕ ኢሉ ኣይተዓዘበን፣ ዝተኻእሎ ይቃለስ ነይሩ። ኮይኑ ግን ኩሉ እቲ ብሰላማዊ መንገዲ ምስ ተዓጽዎ ብረታዊ ቃልሲ ኣለዓዓለ። እዚ ቃልሲ እዚ ስለ ዘርዓዶም ንቃልሲ ህዝቢ ንምዕናው ብሰለስተ መንገዲ ንቃልሲ ህዝቢ ኤርትራ ንምጽባእ ተበገሱ። ንምጽባእ ቀዳማይ ገረብ ብሓኽላ ከም ዝበሃል ኮማንዶ ዝበሃል ብእስራኤላውያን ዝተመልመሉን መሊሻ ኣብ ኩሉ ዓድታት ምግባር። ካልኣይ ብኣመሓዳሪ ወይ እንደራሴ ዝንቀሳቐስ ናይ ምሕረት ሽማግለ ብምግባር ተጋደልቲ ክሰድዑ ምውፋር። ሳልሳይ CIA ዘመሓድሮ ኣብ ውሽጢ ሰውራ ኤርትራ ምምስራት እዩ ይብል ነይሩ። እዚ መደብ ዕዮ እዚ ንህዝቢ ኤርትራ ፈጺሙ ከም ዝዓኑ ምግባር እዩ ነይሩ እቲ መደብ። ነቲ ኩሉ መደብ ዕዮታት ሰውራ ኤርትራ ከፍሽሎ ከሎ ተረዲኻኒ እንታይ ማለት እዩ እዚ ኣፍሺልዎ ነቲ ናይ ኮማንዶስ ዋላ ነቲ ናይ ምሕረት ዋላ ነቲ ናይ ክስታይ ናጽነት ኣምጺኡ ማለት እዩ ስለዚ ኣፍሺልዎ ነዚ እታ ናይ CIA ግን ክሳብ ሎሚ ተሳቕየና ኣላ እየ ዝበልኩ ስለዚ ነቲ ልኡላውነት ናይ ኤርትራ ማለት ናይ መሬት ኤርትራ ልኡላውነት ናይ መሬት ኤርትራ ኣብዚ ይኸድዖ የለኹን ወይ ድማ ከዓ የለን ይብል የለኹን። ልኡላውነት ናይ ኤርትራ ስለ ዘሎ እየ ዝዛረብ ዘለኹ። መሬት ኤርትራ ነፃ ወፂኡ ኣሎ፣ ሓራ ሓርነት ግን ኣይተረኸበን። ህዝቢ ኤርትራ ኩሉ ግዜ ኣብ ምስዳድ፣ ኣብ ስቅያት፣ ኣብ ውግእ፣ ወረ ውግእ፣ ኣብ ግፋ፣ ኣብ ጥምየት፣ ኣብ ኤሌክትሪክ ምስኣን፣ ኣብ ማይ ምስኣን እዩ ዘሎ ኣብዚ እዋን እዚ። ከምኡ ኮይኑ ከዓ ፋሕ ይብል ኣሎ፣ ይጠፍእ ኣሎ። እሳ እታ ሳልሰይቲ ዝብለካ ዘለኹ እምበር እቲ መሬት ኤርትራ ነጻነት ኣይወጸን ማለተይ ኣይኮንኩን። እስከ ተረዲኻኒ ዶ ሓቀይ? Thank you ብርሃነ የቐንየልና ናይ ብሓቂ ኣዝዩ ኣገዳሲ ዝኾነን ንነዊሕ 5 ሰዓት ዝኸውን ዝወሰደልና ናይ ሎሚ ምሸት ሰሚናር ብጣዕሚ ኣገዳሲ እዩ ነይሩ። ኣብ ቀፃሊ እውን ሓው ዮሴፍ መለስ ፀዊዕና እውን ኣብዚ ዕሙቕ ዝበለ ምስቲ ንሱ ክዛረቦ ዝደሊ ዘቋረፅናዮ ንዕኡ ዝምልከት እውን መዓልቲ ወሲንና ክንሕብረኩም ኢና። ብልቢ ንኩልኩም የመስግነኩም። ብዝለዓለ ደረጃ ድማኒ ተጋዳላይ ብርሃነ ረዳ ናይ ብሓቂ thank you። ባሻይ ደሓን ኣይትእቶ እንታይ ዝመሰለ መዓት። Thank you፣ የቐንየልና። ጌርናካ እኳ ዝገበርና ጌርና። ኣራይ።